ܬܦܪܓܢ̈ܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܒܬܚܪܙܬܐ ܚܝܬܐ، live. ܐܕܝܘܡܐ، ܝܥܢܝ ܦܪܫܢܐ ܡܐ ܝܘܡܐ ܐܚܪܢܐ، ܡܐ ܬܚܪܙܝܬܐ ܐܚܪܢܐ، ܡܐ ܦܪܘܒܠܡܐ ܪܒܐ ܕܒܪܝܬܐ ܘܡܐ ܩܪܒܐ ܕܟܝܬܐ ܒܐܘܟܪܝܢܐ ܒܪܘܣܝܐ، ܓܘ ܕܘ ܥܕܢܐ ܠܩܪܝܘܬܐ ܕܢܛܘܪ ܥܒܕܝܢ. ܟܕ ܡܪܠܢ ܓܝܪܢܐ ܩܘܬܐ، ܝܥܢܝ ܐܚܝܐ ܒܥܝܢܐ ܠܐ ܒܥܝܢܐ، ܡܢ ܬܘܒܐ ܒܒܪܝܬܐ ܐܢܕܝ ܣܐ ܟܬܐ ܚܕܡܝܐ ܟܐ ܚܘܙܢ ܕܪܒܐ ܘܟܡܗܠܟܝ، ܡܓܒܘܪ ܣܬܐ ܡܗܠܟܝ، ܘܕܘ ܥܕܢܐ ܠܐ ܦܪܘܒܠܡܐ ܝܕܢ، ܝܐ ܠܐ ܫܝܘܠܐ ܝܕܢ، ܕܝܕܢ ܟܬܢܐ ܕܝܠܢܝܐ. ܘܐܕܝܘܡܐ ܒܬܚܪܙܬܐ ܝܕܢ ܓܘ ܕܘ ܥܕܢܐ ܠܘܛܘܪܐ ܠܩܪܝܘܬܐ، ܗܬܐ، ܟܕ ܚܙܠܟܘ ܡܘ ܩܝܬܐ ܘܗܠ ܥܕܐ ܟܐ ܣܝܡܢܐ بشكل، ܝܥܢܝ ܡܛܟܣܐ، systématique ܬܚܪܙܝܬܐ ܥܠ ܠܘܛܘܪܐ، ܡܐ ܦܪܣܦܟܬܝܒܐ ܕܫܚܠܦܐ. ܡܝܕܝܢܐ ܩܪܝܬܐ ܒܩܪܝܬܐ، ܕܩܘܕܪܝܢܐ ܡܚܝܨܠܝܢܐ ܢܫ̈ܐ ܕܘܒܢ ܐܝ ܚܝܪܬܬܐ، ܘܡܨܘܪܝܠܢ ܣܪܛܐ، ܕܘܒܠܢ ܣܪܛܐ ܥܠ ܐܝ ܩܪܝܬܐ، ܥܠ ܐܘ ܫܘܫܛܐ ܕܟܘܐ ܒܐܝ ܩܪܝܬܐ، ܟܕ ܫܝܫܠܬܐ ܓܕ ܣܝܡܝܢܐ ܐ ܬܚܪܙܝܬܐ ܐܢܝ. ܘܐܕܝܘܡܐ ܓܘ ܒܘܕܝܢܐ ܡܢܚܠ، ܐܢܚܠ، ܟܬܠܢ ܬܪܝ ضيف̈ܐ، ܕܟܬܐ ܒܫܟܠܘܬ ܘܠܝܘܬܐ، ܒܫܘܬܘܣܐ ܕܟܬܢܐ ܡܨܪܐ ܒܐܝ ܩܪܝܬܐ، ܗܘܐ ܣܢܕܘܩܐ، ܗܘܐ ܚܘܝܕܐ. ܐ ܬܪܝ ضيف̈ܐ ܝܕܢ ܚܕ ܡܢܗ ܣܬܘܟܗܘܠܡ، ܓܒܪܐ ܩܘܪܕ ܘܐܚܪܢܐ ܝܥܩܘܒ ܐܫܝܩ ܡܐ ܣܘܕܪܬܠܝܐ. ܓܒܪܐ ܝܥܩܘܒ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܕܒܘܕܝܢܐ ܗܘܟܐ ܒܩܡܝܬܐ، ܟܐ ܚܘܙܝܬܘ ܗܘܟܐ interesse ܡܩܐ ܟܐ ܙܝܕܐ ܒܝܢ ܕܘ ܥܡܐ ܝܕܢ، ܠܘ ܡܙܠܐ ܘܡܬܝܐ ܕܘ ܛܘܪܐ، ܐܢ ܫܢܢܝܐ ܚܪܘܝܐ حتى ܥܡ ܐܝ ܟܘܪܘܢܐ ܣܬܐ ܐܝ ܕܘܣܐ ܐܫܡܐ ܝܥܢܝ ܚܕ ܡܦܬܟܪ ܗܘܐ ܟܠܝܐ، ܒܣ ܟܐ ܚܘܙܐ intensive ܐܢܕܝ ܣܐ ܐܘ ܡܙܠܐ ܡܬܝܐ ܠܘ ܛܘܪܐ، ܓܠܒܐ ܕܟܘܬܐ ܟܐ ܡܥܡܪܝ ܒܬ̈ܐ ܘܦܠܢ. ܒܘܕܝܢܐ ܗܘܟܐ، ܝܥܩܘܒ، ܒܘܕܝܢܐ ܡܓܒܘܟ ܗܘܟܐ، ܡܢ ܟܡܬ ܥܠ ܡܘ ܙܘܓܢܐ ܐܘ ܚܬܐ ܗܘܟܐ ܐܝ interesse ܥܠ ܐܘ ܕܥܘܪܐ ܕܩܪܝܘܬܐ. ܒܣ ܡܐ ܩܡ ܕܡܦܢܬ ܝܥܩܘܒ ܫܒܩܘܢܐ، ܕܘܡܢܐ ܠܢ ܦܪܓܢ̈ܐ، ܒܩܡܝܬܐ ܦܠܓܘ ܐܝ ܬܚܪܙܬܬܐ، ܗܘܠܢ like، ܠܒܐ ܡܕܐ، ܓܛܘܪܐ ܐܝ ܬܚܪܙܬܬܐ ܡܝܦܪܓܘ، ܟܠ ܡܕܐ ܕܝܫܝܬܘ ܥܠ ܐܝ ܬܚܪܙܬܐ، ܟܐ ܡܦܬܚ ܬܪܥܐ ܚܬܐ ܠܐܝ ܬܚܪܙܬܐ ܟܐ ܡܝܒܪܒܙܐ. ܡܘܟܐ ܓܬܘܐ ܛܘܐ ܕܡܒܪܒܙܝܬ ܠܗ ܗܬܘܣܬܐ ܘܕܣܝܡܝܬܘ like، ܕܡܦܠܘܓܘ ܗܪܟܐ ܬܡܐ. ܝܥܩܘܒ، ܒܘܕܝܢܐ ܗܘܟܐ ܡܢ ܟܡܬ ܥܠ ܐܘ ܗܢܢܐ، ܐܘ ܩܡܘܝܐ، ܟܕ ܫܝܠܐ ܩܡܘܝܐ ܗܘܟܐ ܕܥܒܪܝܢܐ. ܬܘܕܝ ܕܝܟܪܢ. ܒܫܘܠܐ ܚܙܝܬܐ ܕܝ ܚܙܢܐ ܡܕܐ ܓܠܒܐ positive. ܐܢܝ ܐܟܡܘ ܫܢ̈ܐ ܚܪܘܝܢܝ، ܘܟܝܒܝ ܡܡܛܝܢܐ ܒܚܙ ܕܡܩܡ ܣܐ ܡܩܣ ܟܬܘܢܐ ܗܡܘ ܙܘܐ ܬܘܠܢ ܚܠ. ܒܠ ܗܘܐ ܐܠܐ ܗܐ ܒܬܠܐ ܬܪܬܝ ܫܢ̈ܐ ܚܪܘܝܢܝ ܕܘܐ ܕܟܘܪܘܢܐ ܣܬܢܐ. ܗܐ ܚܙܝܠܗ ܘܫܡܐ ܓܠܒܐ ܟܘܪܐ، ܡܣܘ ܕܢ ܡܩܐ ܐܙܢܝ ܠܢ ܚܠ. ܓܠܒܐ ܢܩܘܬ ܟܬܘ ܗܢܐ ܡܘܗܠ ܡܫܠܢ ܐܢܝ ܠܟܙܥܝܬܘ ܟܙܘܟܘ ܠܢ ܚܠ، ܝܥܢܝ، ܘܝܣܩܝܘ ܚܕ ܙܝܘ، ܠܐ ܒܝܢ ܢܘܦܩ، ܠܟ ܡܓܪܐ، ܒܬܪ ܡܥܡܪܢܐ، ܐܪܕܙܢܐ ܣܬܪܙܢܐ. ܝܥܢܝ ܡܘܢܐ ܗܪܟܐ ܐܨܘܝܕܢ ܟܡܚܘܢ ܡܩܐ ܟܬܐ ܚܘܒܘ ܠܘܬܪܬܐ. ܐܝ ܕܟܬܘ ܕܗܘܢ، ܐܝ ܕܟܬܘ ܕܩܝܡܝ ܐܚܠ ܡܬܐ ܬܡܘܢܐ. ܘܕܙܢܝܘ ܟܠ ܕܡܝܢܐ ܟܬܐ إمكانات ܟܢܐ ܡܬܠܐ ܐܡܟܠܝ، ܕܙܢ ܕܡܝܢܐ ܦܢܚܘܢܝܪܬܢܐ. ܗܢܘ، ܟܕ ܚܕ ܐܡܪ، ܗܬܐ فرصة ܝܘ. ܐܪ ܗܫܝܢܐ ܫܬܘ، ܫܬܘ ܚܪܝܬܘ، ܚܡܫ ܝܘ ܚܣܪ ܠܟ ܦܪܩܘ. ܒܠ ܡܕܐ ܓܠܒܐ ܒܣܝܡܐ ܕܩܘܕܪܝܢܐ ܙܢ ܬܡܘ، ܗܫܝܢܐ ܒܩܪܝܬܐ ܝܕܢ. ܐܘܚܠܝܢܐ ܡܟܠܫܬܐ ܝܕܢ ܡܬܟܝܬܘ، ܐܚܢܐ ܒشانس ܕܝܕܢ. ܗܢܘ ܟܒܠ ܚܝܐ، ܟܒܠ ܡܘܪܪ. طبيعي ܟܐ ܐܚܢܐ ܕܐ صندوق ܕܡܝܢܐ. ܟܚ ܫܡܥܝܢܐ ܡܘ ܥܡܐ ܝܕܢ ܡܣܘ ܝܕܢ ܕܟܙܢܝܘ ܠܬܡܘ، ܙܬܪ ܟܘܝܢܢ ܠܒܘ ܕܩܘܕܪܝܢܐ، ܕܦܠܚܝܢܐ، ܕܡܥܘܢܝܢܐ، ܕܒܝܢܢܐ ܡܘܪܠ، ܘܟܡܬܝܩܢܘ ܐܢ ܥܝܡܐ ܕܣܘܢܝ ܟܠ ܣܬܢܐ، ܘܡܕܐܬܝ ܡܢܝܗ، ܗܘܐ ܡܘܪܠ ܠܢ ܡܘܬܠܐ ܒܒܘܢܬܐ، ܕܙܢܝܘ ܠܬܡܘ. ܡܝܕܡܢ، ܚܕܘܕ ܟܚܘܙܝܢܐ، ܝܥܢܝ ܘܐܠܐ ܒܥܘܡܪܐ ܟܘܢ ܪܒܐ. ܘܟܡܝ ܚܣܢ ܣܬܢܐ، ܐܝ ܛܠܒܝܬܐ، ܐܝ ܚܪܝܬܘ ܟܡܝ، ܐܪܕ ܡܝ ܚܣܝܢܐ ܪܡ ܚܠ ܕܙܢܘ، ܐܝܢܐ ܩܝܐ ܟܒܥܝܢܐ، ܘܩܘܪܕܢ ܕܘܝܐ ܒܘ ܥܦܪܕܢ ܕܗܘܝܢܐ ܒܘܐ. ܐܢܐ ܩܐ ܡܘܟܐ، ܟܚ ܫܡܥܝܢܐ ܡܠܢܢܝ، ܟܘܒܢ ܪܚܫܐ ܩܘܝܐ ܠܐܚܢܐ ܣܬܢܐ، ܘܐܚܢܐ ܣܟ ܡܨܦܘܚܝܢܐ ܠܘ ܥܡܐ ܝܕܢ ܕܟܙܠ ܬܡܘ. ܟܕ ܡܠܝ، ܝܥܢܝ، ܟܝܬܘ ܓܠܒܐ ܟܝܒܢ ܕܡܝܢܐ 20 ܫܢܢܝ، ܕܦܬܝܚܐ ܕܪܒܢܝ ܘܥܡܐ ܝܕܢ ܕܟܙܘܬܝ، ܒܠ ܐܢܘ ܕܟܚܙܢܐ ܬܪ ܬܠܬ ܫܢܢܝ ܘܐܠܐ ܕܟܝܒܢܝ ܣܬܢܐ، ܐܝ ܨܥܒܘܬܬܐ ܕܟܙܢ ܙܕܪ ܟܡܨܦܚܢܘ ܐܠܗ. ܓܒܪܘ، ܗܬܐ ܐܝܕܪܒܘ ܟܡܨܒܪܐ ܕܥܝܢܝ ܐܝ ܣܪ̈ܛܬܐ، ܐܝ interest ܚܝܕܘܪܐ ܕܘ ܛܘܪܘ ܒܢ ܐܢܫܢܢܝܐ ܚܪ̈ܘܝܐ؟ ܗܝ ܩܡܝܬܘ ܟܘܒܝܢܘ ܫܠܡܐ ܠܐܢ ܦܪ̈ܓܢܢܐ ܕAssyria TV ܟܠܗ، ܬܘܕܝ ܥܠ ܐܝ ܙܡܝܢܘܬܬܐ. ܗܝ ܐܟ ܕܡܪܠܗ ܠܘ ܝܥܩܘܒ، ܐܘ ܐܢܣܢ ܐܝ ܕܘܟܬܐ ܕܟܡܝܬܘܠܬ، ܗܬܐ ܟܬܠܗ ܕܘܟܬܘ ܒܪܚܫܐ ܒܝ ܪܘܚܝܕܐ ܕܝܠܘܢܝܬܘ ܓܠܒܐ. ܐܘܢܘ ܚܡܢܝܢܘ، ܟܙܝܢܘ ܐܬܝܢܘ ܓܠܒܐ ܠܐܝ ܩܪܝܬܘ، ܐܝ ܩܪܝܬܘ ܠܝܬܘ ܐܘ ܠܘܟܣ ܕܟܝܬܘ ܥܕܘ ܗܪܟܕ، ܝܐ ܒܐܘܪܘܦܐ ܝܐ ܦܠܢ، ܒܣ ܟܠ ܫܘܪܘ ܡܢܟ، ܟܠ ܕܘܡܘ ܡܢܟ، ܟܠ ܚܩܠܘ ܡܢܟ، ܫܘܩܘ ܡܢܟ، ܟܬܠܗ ܐ ܕܘܟܪܘܢܝܕܐ، ܘܐܘ ܐܢܣܢ، ܝܥܢܝ، ܡܚܝܐ ܪܘܬܝܢ ܕܥܒܕܘ ܕܐܘܪܘܦܐ، ܐܝܢܐ ܩܕ ܟܙܢܘ ܠܬܡܘ، ܟܘܣܝܡܝܢܐ ܚܙܘܩܝܘ، ܪܝܣܐ ܝܥܢܝ، yolculuk ܩܕ ܟܡܝ ܒܘ ܬܘܪܟܝ، 50، 60 ܫܢ̈ܐ ܕܣܪܘܝܬ، للخلف. ܡܘܚܐ، ܝܥܢܝ، ܐܘ ܐܬܪܘ ܚܠܝ ܟܘܕܙܐ ܠܗ، ܐܘ ܡܕܐ ܕܟܘܡܘܝ ܒܪܚܫܐ ܡܘ ܐܬܪܘ ܠܩܬܠܗ ܒܬܚܪܝ. ܘܫܪܘܠܘ ܝܘ ܐܟ ܕܡܪܠܗ ܠܘ ܝܥܩܘܒ، ܐܚܢܐ ܟܬܘܝ ܠܢ ܟܡܘ ܣܘܒܢ ܕܝܕܢ، ܓܠܒܐ ܡܢܗ ܡܚܣܢ، ܐܠܗܐ ܡܚܣܠܗ، ܚܘܠܝ ܣܠܝܡܢ ܒܝ ܝܘܩܘܢ، ܘܚܘܠܝ ܓܒܪܘ ܒܝ ܡܟܘ، ܘܚܘܠܘ ܐܒܪܗܝܡ ܒܝ ܥܡܢܘ، ܟܝܬܘ ܐܘ ܓܝܠܢܘ، ܕܐܘܚܕ ܟܬܢܐ ܐܕܝܘܡܐ ܒܘ ܕܪܓܘ ܕܬܫܥܝܬ، ܕ90 ܫܢܝܘ، ܗܢܝ ܬܘܕܝ ܝܠܗ، ܒܫܪܘܪܘ ܥܣܩܘܬܘ ܕܓܪܫܐ، ܠܐ ܬܘܝܢܐ ܝܥܢܝ ܢܥܝܡܐ، دائماً ܟܬܘܐ ܩܢܛܘ ܒܚܝܬܐ ܘܟܠ ܡܕܐ، ܒܣ ܡܝ ܚܘܒܬܐ ܠܝ ܕܘܟܬܘ ܠܘ ܐܬܪܘ، ܠܝ ܐܪܥܘ، ܦܐܫܝ ܬܡܘ ܗܘܠ ܕܡܚܣܢ ܝܥܢܝ. ܦܐ ܫܪܘܠܘ ܝܘ ܗܘܝ ܕܘܣܐ ܘܗܘܝ interest، ܐܘ ܬܒܘ ܕܝ ܙܘܚܬܘ ܕܡܩܡ ܕܟܬܒܘ، ܗܢܘ ܬܘܝܪ. ܝܥܢܝ، ܐܘ ܦܐܫ ܟܙܢܘ ܠܬܡܘ، ܚܘܙܝܢܐ ܬܡܘ ܡܐܡܢܬܪ ܡܪܟܐ ܐܘ ܦܐܫ. ܠܐ ܐܘ ܦܐܫ ܩܬܪܐ ܒܘ ܫܟܠ ܕܝܢܐ ܩܕ ܡܬܓܠܘܐ ܠܢ. ܘܡܘܚܐ ܟܝܬܘ interest ܪܒܬܘ ܠܘ ܒܣ ܠܢ ܗܠ ܒܘ ܛܘܪܘ ܟܠܗ، ܒܩܪܝܘܬܐ ܟܠܗ. ܘܟܡܬܡܢܝܢܐ ܥܝܢܝ ܡܕܐ ܕܡܘܚܠܩ ܒܘ ܓܪܒܝܘ ܕܘ ܥܝܪܩܣܐ ܒܬܪ ܡܕ ܐܬܝ ܐܘ داعش ܡܚܠܐ ܠܗ ܕܟܘܬܢܟ ܒܡܘ ܐܠܦ̈ܐ ܡܘ ܥܡܝܕܢ، ܐܕܝܘܡܐ ܟܠܝ ܘܩܛܘܠ ܥܡܢܘ، ܟܡܬܡܢܝܢܐ ܟܬܠܢ ܣܒܪܘ ܬܡܘ ܣܢܐ ܕܡܕܥܪܠܗ ܘܐ ܦܪܩܐ ܕܒܝܬ ܢܗܪܝܢ ܟܠܗ، ܝܥܢܝ، ܗܘܠ ܕܘܬܐ ܡܝܢܢ ܢܦܩܝܢܢ ܡܘܪܘ. ܢܩܡ ܟܡܢܘ ܒܘܫ ܝܠܢ ܐܘܚܪܢ ܣܬܐ direct ܥܒܝܪܐ ܬܫܡܘܝ ܒܐ ܓܒܪܘ، ܝܥܢܝ ܐܝ أمنية، حتى ܬܡܘ ܗܬܐ ܥܕܘ ܟܝܬ ܫܘܫܘܛܘ ܬܡܘ ܡܝ ܚܣܪܐ، ܗܘܐ ܡܝ دولة، ܗܘܐ ܡܘ ܡܘܙܘܓܘ، ܡܝ ܗܘܝܪ، ܡܝ ܟܠ ܡܕܐ، ܝܥܢܝ ܟܘ ܚܘܙܝܬܘ ܐܬܘ ܣܬܐ، ܐܝ ܗܢܘ ܕܠܐ ܬܝܘ ܚܕܡܐ ܩܡ ܡܝ ܚܣܪܐ ܕܝ دولة ܣܬܐ ܗܘܐ ܡܝ ܚܣܘܪ غير ܣܬܐ، ܐܝ أمنية. ܕܟܪܢ ܒܝ ܚܪܝܬܘ ܕܬܫܥܝܬ ܐܙܝܢܘ ܠܬܡܘ، ܡܘ ܒܗܘܐ ܠܝ ܗܘܐ ܒܪܝܕܝ ܦܪܫܘ ܒܝ ܕܝܪܘܬ ܡܘ ܒܗܘܐ ܫܬ. ܒܬܪ ܡܫܝܬ ܥܣܪܝܐ، ܢܘܫܐ ܠܐ ܡܓܪܐ ܢܘܦܩ ܠܪܘܐ ܠܕܘ ܬܪܥܝܕܐ ܕܝ ܕܪܬܘ. ܝܥܢܝ ܐܠܐ ܫܬ ܢܘܩܠܢ ܗܘܐ ܒܘ ܦܠܟ ܕܬܪܟܬܘܪܐ، ܘܡܩܛܠ ܗܘܐ ܐܢܣܢ ܩܕ ܡܩܛܠ ܙܝܓܘܢܐ. ܐܕܝܘܡܐ ܢܩܕ ܟܙܢܘ ܠܬܡܘ، ܟܡܝܕܝܢܐ ܝܪܕܝܬܐ ܐܝ ساعة 1، 2، 3، ܒܕܪ ܒܢܟܢܐ، ܠܐ ܦܐܫ، ܠܝܬ ܩܢܛܘ، ܝܥܢܝ، ܕܝ ܥܕܐ، ܐܢ ܐܢܣܢܬ ܗܘܝ ܫܘܚܠܘܦܘ ܒܝ ذهنيܬܐ، mental، ܥܫܒܘ ܒܝܕܢ ܕܡܝܢܐ، ܐܘ ܦܐܫ ܡܛܘܪܝ ܗܢܟ ܣܬܢܐ ܠܐ ܦܐܫܝ ܗܢܟ ܕܡܩܡ، ܘܟܝܬܘ ܚܟܚܘܙܐ ܐܝܩܘܪܘ، ܝܥܢܝ ܐܝ ܕܪܒܘ ܡܘ control ܕܘ passport ܒܐܣܛܢܒܘܠ، ܗܘܠ ܕܟܡܛܐ ܠܡܕܝܐ، ܟܘ ܡܚܝܣܬ، ܒܘ ܣܘܝܕܝ ܟܘ ܡܪܠܗ positief särbehandling. ܝܥܢܝ ܟܡܚܝܣܬ، ܟܘ ܡܬܥܡܠ ܐܘ ܣܘܪܝܘܝܘ بشكل ܐܝܩܘܪܘ. ܐܝܢܐ ܩܕ ܟܡܐ ܕܣܘܪܝܘܝܘ ܢܘ، ܡܚܝܣܬ، ܐܘܚ ܒܐܝܩܘܪܘ ܟܘ ܒܝܠܢ معاملة ܚܕ ܚܕ ܕܘܡܪ، ܝܥܢܝ، ܒܫܝܢܘ ܐܒܚܘ ܟܒܥܝܢܐ ܕܘܬܝܬܘ، ܟܘ ܡܣܗܠܝ ܐܘ ܡܘܙܘ، ܟܝܬܘ ܝܗܘܬܐ، ܐܕܝܘܡܐ ܗܘ ܚܝܘ ܒܘ ܐܬܪܘ. Okay، ܗܬܐ ܟܫܡܥܢܐ ܡܝ ܓܠܒܐ ܢܘܫܐ، ܒܣ ܝܥܩܘܒ ܐܬ ܡܟܡܐ ܬܥܠ ܐܘ ܡܕܢܘ، ܟܡܩܢܥܝܢܐ ܐܚܢܐ ܪܘܚܝܢܐ، ܟܒܥܝܢܐ ܚܘܙܝܢܐ ܠܗ ܗܘܚܐ ܝܣܬܐ، ܗܘܚܐ ܟܘ ܚܘܙܬ ܠܗ ܐܬ ܣܬܐ؟ ܗܘܐ، طبعاً، ܠܐ ܬܝܘ ܡܕܐ ܚܕ ܕܐܡܪ ܡܩܢܪܐ ܪܘܚܝ ܒܝܫ ܓܠܝܐ ܒܠܚܘܕܐ، ܡܗܝܡ ܝܘ ܣܢܐ ܚܕ ܕܚܘܙܐ، ܝܥܢܝ ܟܝܬܘ ܒܒܝܣ، ܟܝܬܘ ܐܘ ܥܡܘ ܕܟܙܐ ܠܬܡܐ ܕܟܕܪܝ ܕܟܡܚܟܐ. ܝܥܢܝ ܐܘܢܐ ܒܠܟܐ ܠܐ ܟܙܝܢܐ ܟܠ ܫܬܐ ܠܬܡܐ، ܒܠ ܐܝܢܐ ܩܗܪܝܬܐ ܒܬܪ 2018 ܕܙܝܢܐ ܠܬܡܐ، ܐܘܢܐ ܣܢܐ ܥܝܢܝ ܡܕܐ ܥܝܫܢܐ ܬܡܐ. ܝܥܢܝ ܐܘ ܥܡܘ ܬܡܐ، ܒܢܚܠ ܣܢܐ، ܬܘܪܥܐ ܒܕܘܢܝܐ، ܒܕܝܪܐ، ܒܩܪܝܘܬܐ ܕܗܘܝܠܢ ܕܟܪܚܝܢܢ، ܟܠܗ ܡܚܘܠܗ ܣܪܛܐ ܓܠܒܐ ܫܦܝܪܬܐ، ܝܥܢܝ ܚܕ ܟܚܫܘ ܟܒܥ ܢܩܪܬܐ ܕܕܪ ܬܡܐ. ܘطبعاً ܟܝ ܡܘ ܡܙܠܘ ܡܬܝܘ ܒܢ ܠܣܬܠ، ܠܡܕܝܬ، ܡܢ ܕܠܙܡ ܠܢ، ܝܥܢܝ ܚܕ ܚܫܒܐ ܪܘܚܐ ܚܕܡܐ ܬܘܪܝܣܬ. ܘطبعاً ܟܝ ܠܐ ܬܝ ܡܥܢܐ ܕܐ ܬܘܪܝܣܬ ܢܐ ܬܡܐ، ܒܕܘܟܬܘܪ ܙܟܝ ܒܕ ܐܡܪ ܚܕ ܬܘܪܝܣܬ ܢܐ، ܟܙܢܐ ܕܒܢܐ ܫܒܬܐ، ܬܪܬܝ ܬܪܘܝ ܬܠܘܬ، ܕܟܢܐ ܐܚܢܐ ܒܥܘܡܪܐ ܥܡ ܬܪܡܢܝ ܕܗܘܢ ܐܡܐ ܟܠܝ، ܝܥܢܝ ܦܢܩܘܢܝܪܬ، ܘܕܟܥܝܫܝ ܬܡܐ ܒܝܪܚܐ. ܒܠ ܟܚ ܟܫܡܥܝܢܐ، ܗܢܐ ܕܙܢܝܘ ܕܟܦܝܫܝ، ܡܘ ܝܪܚܐ ܕ3 ܗܘܠ ܕ10، ܕ11. ܐܫܬܐ ܫܒܥܐ ܝܪ̈ܚܐ ܬܡܐ ܕܟܕܪܝ، ܟܡܝܠܐ ܐܝ ܫܡܫܝܘ، ܐܝ ܗܘܝܘ، ܘܡܘܟܠܫܬܝܘ ܬܡܐ، ܠܐܚܢܐ ܒܣܡܬܪ ܡܓܠܒܐ ܡܕܘܢܝܐ. ܝܥܢܝ ܒܕܘܟܬܘܪ ܚܕ ܟܦܗܡ ܥܠܝ. ܝܥܢܝ ܐܝ ܗܘܐ ܬܡܐ، ܐܝ ܫܡܫܐ ܬܡܐ، ܐܝ ܚܪܝܐ ܬܡܐ ܕܩܘܕܪܝ ܡܠܚܝ ܒܫܘܩܘܢ ܬܪܘܝܐ ܕܢܚܠܝܘ، ܡܕܝܕܝܘ، ܝܥܢܝ ܟܪܚܫܝ ܐܝ ܢܥܡܘܬܬܐ ܕܟܢܐ نعيمة. ܐܝ ܕܪܒܥܫܐ. ܟܠ ܩܘܪܢܝܬܐ ܕܦܝܬܝ ܡܕܝܬ، ܝܐ ܕܦܝܬܝ ܒܢܚܠ ܒܩܪܢܘܬܐ ܒܫܘܩܘܢܐ، ܟܘܬܐ ܠܒܠܝ ܡܕܐ. ܐܢܐ ܩܐ ܚܕ ܒܝܫ ܟܣ ܡܠܝ، ܗܢܐ ܟܘܒܐ ܡܘܪܠ ܠܐܚܢܐ، ܟܢܐ ܒܥܘܡܪܐ ܥܡ ܬܪܫ ܟܢܐ ܫܓܘܠܐ ܟܬܠܢ نعيمة ܒܒܘܬܐ، ܠܬܠܢ ܐܝ ܐܡܟܢܢܐ ܟܐܘܙܢ ܝܪܝܟܘ. ܘܗܢܐ ܟܚܙܝܢܐ ܡܕܐ ܓܠܒܐ ܬܘ. طبعاً ܐܘ atmosphère، ܐܝ ܚܙܝܬܐ ܕܟܬܝܘ ܬܡܐ، ܟܡܕܪܝܠܗ ܥܡ ܪܘܚܝܬܐ ܟܬܝܘ ܫܦܝܪܬܐ ܘܟܝܣܬܐ. ܗܢܐ ܡܕܐ ܓܠܒܐ ܟܝܣܐ. ܡܬܝܩܢܝܬܘ ܐܘ ܬܪܢܕܢܐ، ܝܥܢܝ ܐܝ ܗܢܬܐ، ܐܘ ܕܘܠܒܢܐ ܒܪܘܡ ܗܫܐ ܘܚܕ ܡܕܘܡܐ ܒܘܫ ܟܠܢܐ، ܐܘ ܕܥܘܪܐ. ܡܝ ܚܣܪܐ ܕܡܝܢܐ ܡܝ ܚܙܝܬܘ ܕܘ ܥܡܝܕܢ ܒܚܝܪܬܘ ܕܚܝܐ ܗܪܟܐ ܒܬܪ ܡܕܡܛܝ ܠܕܘܟܬܘ، ܘܡܝ ܚܣܪܐ ܣܬܐ ܐܝ ܐܡܟܢܐ ܕܟܝܬܘ ܒܘ ܐܬܪܐ، ܝܥܢܝ ܒܘ ܛܘܪܐ. ܗܘ ܗܢܐ ܟܐ ܨܥܒܐ ܚܕ ܕܘܕܐ ܡܓܕܘܝ ܪܡܚܠ، ܝܥܢܝ ܚܕ ܚܙܝܢܐ ܡܩܡܘܕ ܒܝܪܚܐ ܠܬܘܐ حرب ܕܡܝܢܐ ܬܪܘܝ ܒܝܢ ܪܘܣܝܐ ܠܐܘܟܪܝܢܐ ܠܬܟܘܬܢܢܝ. ܐܘܕܘ ܟܚܙܝܢܐ ܐܘ ܚܪܒܢܐ، ܐܘ ܩܪܒܢܐ ܡܥܓܙ ܠܗ ܒܪܝܬܐ ܟܠܗ، بشكل، ܝܥܢܝ ܚܕ ܟܘܝܘܠܐ ܒܘܐ. ܒܝ ܐܢܣܢܐ ܕܟܡܝܕܘܫܝ، ܕܟܡܩܛܘܠܝ ܟܠ ܡܕܐ. ܐܢܐ ܩܘܕܘ ܒܘ ܕܘܪܡ ܕܘ، ܟܫܡܥܝܢܐ ܕܢܚܠ، ܘܬܘܪܥܐ ܒܕܝܢ ܟܠܗ ܕܡܝܢܐ، ܟܘܡܚܘܐ ܐܘ ܡܕܐ ܒܣܝܡܐ، positive. ܒܠ ܗܘܠ ܟܬܠܢ ܒܥܘܡܪܐ ܪܒܐ، ܟܙܢ ܟܘܬܢ، ܗܢܐ ܟܚܙܝܢܐ ܠܗ ܡܕܐ ܫܦܝܪܐ. ܒܠ ܪܡܚܠ ܐܘ ܓܢܪܣܝܢܢܐ ܕܙܝܘ، ܕܘܬܐ ܕܢܥܡܬܪ ܘܕܘܬܐ ܕܢܥܡܬܪ، ܗܠܝܒܐ ܕܘܕܐ ܓܙܘܝܐ ܕܘ ܡܙܠܘ ܡܬܝܘ، ܝܘܚ ܣܓ ܢܘܩܨ. ܘܠܝܒܐ ܚܕ ܐܡܪ، ܒܠ ܡܩܕܡܬ ܦܪܩܘ ܕܘ ܥܘܡܪܐ ܪܒܐ ܡܕܥܝܫܝ ܕܗܘܢ ܬܡܐ ܘܡܙܠܘ ܡܬܝܘ ܙܬܪܝܘ. ܡܟܡܬ ܥܠܬܐ ܓܒܪܐ، ܟܝܬܘ ܐܢܐ ܚܙܝܠܝ ܥܠܝܡܘܬܐ ܣܬܕ ܡܘܠܕܝ ܒܐܘܪܘܦܐ، ܒܣ ܗܘܚܐ ܟܬܐ ܚܘܒܐ ܠܘ ܛܘܪܐ، ܒܣ ܚܕ ܟܘܡ ܪܘܝܚ ܩܘܒ ܠܐܢܕܝܣܐ ܠܐ ܟܘܕܥܝܢܐ، ܝܥܢܝ ܡܩܐ ܓܡܕܘܡܐ ܗܬܐ ܐܝ ܕܘܣܬܐ. ܐܝܐ ܬܪܝܨܘܝܘ، مثلاً ܡܩܡ ܟܬܘ ܐܘܚܐ ܣܢܬܣ ܚܕ ܟܡܝ ܗܢܘ ܡܬܠܐ، ܡܝ ܘܝܐ ܛܘܪ̈ܢܐ ܢܫܝܦ̈ܐ ܓܡܒܢܐ ܢܥܝܡܝܕܝ ܐܝ ܡܟܝ ܬܡܐ ܦܠܢ. ܒܣ ܗܬܐ ܡܚܘܝܠܐ ܐܢ ܬܐܘܪܝܢܐ ܠܐ ܬܘܐ ܗܘܚܐ. ܬܡܐ ܥܟܣܝܘ. ܡܢ ܥܠܝܡܘܬܐ ܕܐܙܠܐ، ܚܙܝܠܗ ܐܝ ܕܘܟܬܐ ܗܘܚܐ exotic، ܫܚܠܦܬܐ، ܒܬܪ ܟܝܢܐ، ܓܠܒܐ ܟܝܢܝܐ، ܝܥܢܝ، ܐܝ ܕܪܒܐ ܕܡܝܢܐ ܗܘܐ، ܫܡܫܐ ܨܦܝܬܐ، ܥܓܩ industry ܠܝܬ ܒܝ ܗܘܐ، ܗܘܐ ܢܕܝܦܬܐ، رطوبة ܠܝܬ ܒܐ. ܘܒܬܪ ܐܘ ܟܝܢܝܕܐ ܗܝ ܕܘ ܛܘܪܐ، ܡܝܢܐ ܐܕܘܡܐ ܘܢܛܘܪ̈ܢܐ ܐܫܝܢܘܬܐ، شكل ܗܘܚܐ ܟܝܒܘܟ ܡܫܒܗܬܐ، ܟܝܒܘܟ ܡܫܒܗܬܐ ܒܘ ܕܘܡܝܐ ܕܛܘܪ̈ܢܢܐ ܕܐܪܝܙܘܢܐ ܕܟܣܝܡܝ ܐܦܠܝܡܐ ܟܘܒܘ. ܝܥܢܝ ܡܕܐ ܡܫܚܠܦܐ ܝܘ، ܘܐܝ ܥܠܝܡܘܬܐ ܕܝܠܢܐ ܝܬܝܢܐ ܩܕ ܟܚܙܝܘ ܐܛܝܡܘܝܘܬܐ ܕܟܬܠܢ ܐܝ ܕܝܪܐ، ܕܟܬܢܐ ܕܡܝܢܐ ܗܢܐ ܡܢܗ ܐܝ ܕܝܪܐ ܕܙܥܦܪܢ، ܗܫ ܡܩܡ ܡܝ ܡܫܝܚܝܘܬܐ، ܡܥܒܕ ܚܢܐ، ܕܢܛܘܪܐ ܝܗܘܐ. ܟܝܬܘ ܗܘܠ ܥܕܘ ܐܝ ܕܘܟܬܐ ܣܘܓܕܝ ܗܘܐ ܠܝ ܫܡܫܐ، ܐܝܕܐ ܓܙܘܟ ܠcomplexe industriel ܕܚܕܪܐ ܕܡܝܢܐ. ܟܬܘܐ ܠܗ ܬܡܐ ܕܘܟܬܐ ܕܟܡܨܦܝܘ ܐܡܝ. ܟܬܘܐ ܐܘ ܚܒܫܝܘ، ܟܬܘܐ ܐܝ محكمة، ܟܬܘܐ ܕܘܟܬܐ ܕܘ ܣܘܓܝ، ܕܘܟܬܐ ܕܘ ܚܒܝܫܐ، ܐܡ ܕܘܢܢܝ ܗܫ ܡܘܚ ܕܘ antique، ܕܡܩܡ ܡܝ ܡܫܝܚܝܘܬܐ، ܐܝܢܐ ܩܕ ܐܝ ܥܠܝܡܘܬܐ ܟܚܙܝܘ ܡܩܝܣ ܐܘ مكتب ܙܒܢܝܕܢ ܙܢܓܝܢ ܝܘ، ܒܠܟܐ ܗܪܟܐ ܫܡܥܝ ܗܘܐ ܠܗ ܒܬܫܥܝܘܬܐ، ܐܘ ܒܚܦܝܛܘܬܐ، ܒܡܡܠܕܘܝܐ ܘܒܚܘܕܪܐ ܘܪܟܘ ܬܡܐ. ܐܡܐ ܐܝܢܐ ܩܕ ܟܙܗܢ ܟܚܘܙܠ ܠܗ live، ܐܘܟܐ physique، ܟܡܝܕܝ ܪܚܫܐ ܓܠܒܐ ܩܘܝܐ. ܐܡܐ ܟܝܬܘ ܩܬ ܪܘܚܐ، ܐܘܢܘ ܕܟܚܘܙܢܘ ܠܗ، ܟܕ ܡܪ ܠܗ ܠܘ ܝܥܩܘܒ ܥܠ ܓܝܠܐ، ܥܠ ܫܪܒܝܘܬܐ ܕܓܕܘܬܐ، ܗܝ ܐܘ ܠܫܢܐ. ܡܢ ܬܡܐ ܟܡܝܬܫܓܠ ܬܘܪܟܝ، ܟܘܪܕܝ، ܥܪܒܝ ܘܣܘܪܝܝܐ. ܟܡܥܬ ܟܠ ܟܘܪܕܝ ܡܐ ܣܘܪܝܝܐ ܣܬܢܐ. ܐܝܢܐ ܩܐ ܚܕ ܠܐ ܝܕܥ ܚܕ ܡܢ ܠܫܢܢܝ ܘܕܙܐ ܠܗ، ܟܡܚܣ ܪܘܚܗ ܐܢܢܩܝܐ ܢܘܟܪܝܐ. ܠܐ ܩܘܕܪ ܡܘܣܟ ܐܘ ܪܚܫܒܘ إنه ܗܪ ܟܐ ܘܬܪܝ ܕܝ فلان. لأن ܒܝܢܐ ܠܫܢܐ ܕܟܡܫܓܘܠܝ ܗܝ ܟܦܘܫ ܢܘܟܪܝܐ. ܗܬܐ ܟܝܟܐ، ܝܥܢܝ، ܟܡܙܝܥܘ إنه ܐ ܓܝܠܐ ܕܡܢܐ، ܒܠܟܐ ܐܢܐ ܒܢܝ̈ܕܢ ܕܘܥܕܘ ܟܪܘܚܡܝ ܘܐܙܢ ܘܪܚܡܝ ܘܓܘܙܢ ܘܬܢ، ܐܡܐ ܐܢܐ ܒܢܬ̈ܐ ܡܓܕܘܝ ܡܢܗ، ܐܢܘ ܫܘܘܠܐ ܝܘ، ܕܟܠܘܙܡ، ܝܥܢܝ، ܟܘܠܝܢܐ ܐܥܠܗ، إنه ܡܢ ܫܪܝܘܢܘ ܟܬܠܐ. ܗܠ ܚܐ، ܐܝܢܐ ܩܕ ܟܚܘܙܝܢܐ ܗܩܝܣ interest ܟܘܝܪܘ ܥܠ ܘܬܪܘ، ܐ ܩܪܝܘܬܐ ܟܘ ܡܝܣܘܡܝ restaurer، ܠܘܥܕܘ ܡܡܘܪܬܐ ܣܝܡܝ، ܠܘܥܕܘ حتى ܐܘ يونسكو ܟܘܒܥ ܓܠܒܐ ܡܐ ܩܪܝܘܬܢܝ ܕܡܕܥܪܗ ܠܘ ܫܒܚܬܐ ܕܡܩܡ. ܚܕܐ ܡܢܗ ܩܝܠܬ، ܠܘܥܕܘ ܟܝܬ ܦܪܘܓܐ، يونسكو ܟܘܒܥ ܕܣܘܡ restauration ܕܒܘܬܢ ܟܠܗ. ܐܝ ܕܘܟܬܐ، ܝܥܢܝ، ܕܡܕܐܘ ܡܘܫܟܠܢܘ ܘܬܪܢܕܢܘ، ܓܕܘ interest ܓܠܒܐ ܐܥܠܐ، ܘܟܝܬܘ ܣܬܐ interest، حتى ܟܝܬ ܢܫ̈ܐ ܕܪܘܚܡܝ ܕܒܥܝ ܕܙܢ ܕܦܬܚܝ ܫܘܓܠܢ̈ܐ ܣܬܢܐ ܒܣܝܡܝ ܘܥܝܫܝ ܬܡܐ ܕܐܘܐ. ܐܡܐ ܐܘ ܓܝܠ ܕܬܠܬܐ، ܓܒܪܐ ܟܡܚܘܐ internet ܐܝܕܗ ܡܚܐ ܠܗ. ܟܠܝܐ ܣܪܛܐ ܕܘ ܓܒܪܐ. ܓܒܪܐ internet ܐܝܕܘܟ ܗܘܝ ܡܕܐ، ܐܝ ܣܪܛܐ ܐܝܕܘܟ ܟܠܝܘ. Okay، ܟܡܢܘ ܡܕܘܡܝܢܐ، ܝܥܩܘܒ. ܩܛܪܢܘ، ܡܢ ܓܕܘܝ ܡܝܢܐ ܟܐ ܥܣܩܘ ܚܩܘܕܪ. ܟܠܝ، ܓܒܪܐ ܓܡܝܕܬ ܗܘܐ، ܐܝ ܣܪܛܐ ܐܝܕܘܟ ܓܡܝܕܐ ܗܘܐ، ܟܡܚܘܐ internet ܐܝܕܘܟ ܗܘܝ ܗܘܐ ܦܪܘܒܠܡܐ ܒܗ. ܐܘܟܐ ܒܠܟܐ 30 ثانية ܡܕܐ ܟܝܒܘܟ ܕܘܥܪܬ، ܡܟܡܠܬ ܢܩܚܪܬܘ ܓܒܪܐ. ܐܟܐ ܒܪܝܕܘܟ ܚܕ ܚܪܘܝܐ ܕܡܪ ܗܘܐ ܠܘܟ. ܡܪ ܠܝ ܐܘ ܩܛܪܐ ܐܘ ܓܝܠ ܕܬܠܬܐ، ܐܝ ܫܪܒܬܐ ܕܬܠܬܐ. ܐܢ ܒܢܝ̈ܕܢ ܒܠܟܐ ܟܝܬ interest ܡܘܒܠܝܠܢ ܬܡܐ ܪܚܡܐ، ܪܘܚܡܝ ܟܘܢܐ ܩܕ ܙܢ. ܐܢ ܒܢܬ̈ܐ، ܐܢ ܒܓܝ ܕܕܘ ܓܝܠܢܘ ܕܝܕܝ، ܒܬܪ ܡܬܟܬܢܐ ܐ ܠܫܢܐ ܕܝܦܢܝܬܐ ܢܘܟܪܝܐ ܐܥܠܝܗ، ܡܫܟܠ ܐܘ ܩܛܪܢܘ ܓܡܫܪܐ ܐܘ ܓܡܚܠܩܐ interest، ܐܢܘ ܫܘܘܠܐ، ܝܥܢܝ ܚܠܩܘܕܪ ܕܘ ܒܦܘܢܘܝܐ ܐܝ ܒܗ ܐܕܝܘܡ. ܝܐ. ܗܢܘ ܣܪܛܐ ܓܘܢܝܬܐ ܓܥܒܪܝܢܐ ܗܕܝ ܗܕܝ ܒܙܒܘܬܐ، ܝܥܢܝ ܕܝ ܩܪܝܬܐ، ܐܕܝܘܡ ܐܢ ܚܠܒܘ focus ܒܣ ܓܡܕܘܡܝܢܐ ܒܩܪܝܘܬܐ ܐܚܪܢܐ ܣܬܐ، ܐܠܐ ܟܘܚܙܝܢܐ ܗܘܟܐ ܐܘ ܕܥܪܐ، ܐܢܘ ܡܠܪ ܘܠܝܢܐ ܩܕ ܟܘܚܙܢܘ، ܝܥܢܝ ܠܝܬܘ ܗܘܟܐ ܛܟܣܐ ܒܬܪܗ. ܝܥܢܝ ܠܝܬܘ ܚܕܡܬ، ܕܡܝܢܐ ܚܘܝܕܐ، ܕܐ ܚܘܝܕܐ، ܕܐ ܚܘܕܪܐ، ܕܐ ܩܪܝܘܬܐ، ܡܢܕܠܗ قرار، ܓܕܣܘܝܡ ܗܢܘ، ܓܡܥܡܪ فلان ܩܪܝܬܐ، ܓܓܘܪܫ ܐܡܝܐ ܬܡܐ، ܓܡܥܕܠܝ ܐ ܕܪܒܐ، ܐ ܫܘܩܢܐ، ܐܘ جريان، ܝܥܢܝ ܗܘܟܐ بشكل ܡܛܟܣܢܘܬܐ ܠܝܬܘ ܒܝܢ ܕܘ ܥܡܐ. ܐܕ ܕܥܝܪܝ ܟܠ ܚܕ ܡܢܗ ܐܙܐ ܠܗ ܒinterest ܕܪܘܚܗ، ܒܘ ܚܝܠܐ ܕܪܘܚܗ ܡܓܪܒ ܠܗ ܕܣܘܝܡ ܡܕܐ. ܐܘ ܕܥܪܢܘ ܟܬܝܘ ܗܘܟܐ ܪܟܝܒܐ ܥܠ شخصي ܘܠܐ ܡܛܟܣܐ، ܟܘܚܙܝܬܘ ܐܝܒܗ ܡܕܢ̈ܐ ܛܒ̈ܐ ܘܡܕܢ̈ܐ ܚܪ̈ܒܐ. ܡܢ ܟܝܬ ܐܝܒܗ ܡܕܢ̈ܐ ܛܒ̈ܐ ܒܪܘܢܝܬܟܘ، ܡܢ ܟܝܬܘ ܡܕܢ̈ܐ ܚܪ̈ܒܐ ܝܥܢܝ؟ ܟܝܒܝ ܕܡܢܘ ܗܘܟܐ ܕܟܪܢ، ܦܝܨܘܝܘ، ܐܚܢܐ ܐܘ ܥܡܝܕܢ ܛܟܣܢܘܬܐ ܘܟܘܠܬܘܪܢܘ ܡܚܝܠܘܝܘ ܓܒܢ. ܝܥܢܝ ܠܐ ܒܣ ܕܘ ܕܥܪܐ، ܕܘ ܛܘܪܐ، ܡܕܐ. حتى ܕܡܝܢܐ ܐܝܕܐ ܕܗܘܐ ܠܢ فكر collective ܘcoopérative، ܟܦܝܠܢ ܡܥܡܪܝܢܐ ܫܪܟ ܓܠܒܐ ܪܒܐ ܒܘ ܡܡܘܢܐ ܣܬܐ، ܒܘ economy ܣܬܢܐ، ܒܐܘܪܘܦܐ ܕܡܛܝ ܗܘܝܢܐ ܠܕܪܓܐ ܓܠܒܐ ܥܠܘܝܐ. ܒܣ ܗܬܐ ܠܚܒܘܠ، ܝܥܢܝ، ܐܘ ܟܘܠܬܘܪܢܘ ܣܝܕܝܢܐ ܡܚܝܠܘܝܘ ܫܡܘ. ܡܬܠܐ ܟܘܕܥܬ، ܐܬܘܪܟ ܕܐܬܢ ܠܘ ܣܘܝܕ ܒܘ ܘܩܬ ܕܢܫܬܝܬ ܐܝܢܐ ܩܕ ܠܘܙܡ ܗܘܐ ܠܗ ܦܠܘܚܐ ܗܪܟܐ. ܕܥܝܪܝ ܠܩܘܠܘ، ܣܡܐ coopérative ܓܠܒܐ ܪܒܐ، ܐܕܝܘܡ ܩܘܠܘ، ܝܥܢܝ، ܚܕ ܡܢ economy ܩܘܝܐ ܕܟܝܬܘ ܒܬܘܪܟܝܐ. ܗܢܘ ܟܠܗ ܐܘܡܐ ܕܝܠܝܦܝ ܗܪܟܐ، ܕܡܦܬܟܪܝ collectif، ܕܥܒܕܝ collectif، ܬܒܩܐ ܬܡܐ. ܐܚܢܐ ܗܬܐ ܠܚܒܘܠ ܠܡܛܘܪܝܢܐ ܐܝܒܐ ܚܕ ܥܡܐ، ܠܢܓܚܝܢܐ ܐܝܒܐ، ܐܗ ܣܒܒ ܐܝܕܐ ܐܗ ܥܠܬܐ ܡܢܗ ܓܝܒܐ ܚܕ مناقشة، ܒܣ ܐܢܐ ܟܡ ܗܝܡܢܐ ܐܝܢܐ ܩܐ ܩܢܛܪܘܢܘܬܐ ܕܛܘܟܣܐ ܕܡܛܟܣܐ ܫܘܐܠܐ ܡܢܝ، ܠܙܡ ܠܗ ܩܢܛܪܘܢܘܬܐ ܓܠܒܐ ܩܘܝܬܐ ܘܕܗܘܐ ܠܗ ܠܘ ܥܡܐ ثقة ܐܝܟܘ. حتى ܕܡܗܝܡܢܝ ܒܝ ܩܢܛܪܘܢܘܬܬܐ ܒܡܛܟܣܢܢܝ، ܗܘܝ ܕܘܣܬ ܡܫܟܠܢܐ ܘܢܫ̈ܐ ܡܪܐ ܐܚܢܐ ܟܠܗ ܟܕܥܪܝܢܐ ܠܘ ܐܬܪܐ ܘܟܕܣܝܡܝܢܐ ܘܠܘ ܟܕܐ ܥܡܢ ܡܕܘܢܐ ܡܢܝ ܛܘܟܣܐ ܕܗܘܝ ܠܢ، ܒܣ ܐܘ ܥܡܐ ܡܕܠܗ مسافة ܡܢܗ ܥܡ ܐܘ ܙܒܢܐ ܠܘ ܐܘܦܘܢܝܐ ܕܫܘܐܠܐ ܕܐܘ ܥܡܐ ܕܟܬܘܐ ܠܗ ܕܠܙܡ. ܠܐ ܩܕܝܪܝ ܡܩܒܠܝ ܘܢܦܩܝ ܡܘܪܕ ܛܥܘܢܝ ܐܘܚܐ ܫܘܐܠܐ ܕܡܝܕܝ ثقة ܕܘ ܥܡܐ. ܗܬܐ ܟܒܘ pratique ܩܝ ܠܘܝܘ. ܡܝ ܚܨܪܚܬܐ ܡܠܚ positive ܝܘ negative ܝܘ. طبعا ܕܗܘܐ ܛܘܒܐ ܝܘ. ܐܡܐ ܚܠܟܐ ܕܣܬܢܐ، ܐܗ ܫܘܠܛܢܘܬܐ ܕܘ شرق، ܕܡܕܢܚܐ، ܟܦܠ ܕܦܗܡܝ ܠܗ ܣܬܢܐ إنه ܐܗܐ ܟܠܗ 10 ܡܛܟܣܐ ܪܘܥܝܐ. ܗܘܝܬܘ ܐܘܪܓܘܬ ܝܥܢܝ. ܝܐ، ܟܝܬܘ ܗܬܐ ܣܬܢܐ، لأنه ܐܢܐ ܟܘܕܥܢܐ، ܡܬܠܐ ܕܡܝܢܐ ܒܚܛܝ ܘܒܝ ܚܨܪܐ ܕܡܪܕܐ، ܐܘ ܚܕ ܠܘ ܗܘܐ ܠܗ جنسية تركية ܛܦܐ ܕܠܐ ܩܕܪ ܣܘܝܡ ܗܘܠ ܥܕܘ، ܩܝܘ ܢܦܩ ܚܕ أفندم، ܚܕ ܡܗܢܐ ܕܬܘܪܟܘܝܐ، ܝܥܢܝ ܡܐ analytiker ܕܬܐ، ܡܣܬܨܪܝܬܪ ܕܬܐ، إنه أفندم، ܐܣܘܪ̈ܝܐ ܟܢܐ ܟܒܥܝ ܕܣܝܡܝ دولة ܣܘܪܝܝܬܐ ܪܒܬܐ، ܐܢ ܐܪ̈ܡܢܝܐ ܟܢܐ ܟܒܥܝ ܣܝܡܝ أرمينيا ܪܒܬܐ ܗܪܟܐ، ܐܠܘ ܟܕܐ ܥܡܢ، ܟܝܬܘ ܐܝ ܚܝܪܬܐ ܦܘܠܝܛܝܩܝܬܐ ܒܘ ܡܕܢܚܐ، ܢܩܒܐ ܕܥܩܬܐ ܝܘ. ܐܝܕܐ ܕܘܝܘܝܢܐ ܡܛܟܣܢܘܬܐ ܕܡܚܝܘܐ ܒܝ ܥܝܢܘܣܬܐ. ܠܘ ܟܕܐ، ܒܠܟܐ ܚܘܠܩܐ ܗܘܐ ܠܢ ܬܪܒܠܝܘܬܐ ܣܬܢܐ. ܝܥܢܝ، ܐܢܐ ܫܘܐܠܐ abstract ܝܘ ܟܝ. ܟܒܝܢ ܟܡܢ ܐܪܙܓܐ ܠܗ ܕܘ ܓܒܪܐ. ܟܒܝܢ ܟܡܢ ܐܪܙܓܐ ܠܗ ܕܘ ܓܒܪܐ. ܝܥܢܝ، ܒܫܘܠܐ ܟܠ ܢܫ̈ܐ ܟܘܕܐ ܟܐ ܗܘܝ ܐܢܣܢ ܕܘܝܐ ܡܛܟܣܐ ܡܕܐ ܓܠܒܐ ܫܦܝܪܐ. ܟܐ ܗܘܝ ܐܢܣܢ، ܐܘ ܥܡܐ، ܐܝ دولة، ܕܘܝܐ ܡܛܟܣܐ، ܕܘܝܐ ܡܚܝܕܐ ܥܡ ܚܕܕܐ، ܐܢܝ ܟܐ ܢܓܚܝ، ܟܐ ܡܛܢ ܠܢܝܫܐ ܓܠܒܐ ܟܝܣܐ. ܒܠܐ، ܚܡܐ ܣܒܒܐ، ܥܘܕܐ ܒܫܟܐ ܕܗܘܠܘܟ ܡܬܠܐ ܬܘܪܟܝܐ، ܕܐܬܢ ܠܐ ܬܘܪܟܝܐ ܠܪܟܐ، ܐܝ ܛܠܝܢ ܐܬܢ ܠܪܟܐ، ܡܩܙܢ ܙܘܙܐ ܘܕܥܝܪܝ. ܗܢܝ ܟܐ ܕܥܪܝ ܟܬܐ دولة، ܟܬܐ ܦܠܓܐ ܕܘ ܥܡܬܐ، ܦܠܓܐ ܕܘ ܐܗܠܬܐ ܬܡܐ ܟܦܘܫ. ܘܕܐ ܕܝܘܡܐ ܕܡܝܢܐ ܬܪܘܝܐ ܐܢܐ ܘܓܒܪܐ ܕܥܪܝܢܐ ܠܬܡܐ. ܟܐ ܕܒܥܝܢܐ ܡܥܡܪܝܢܐ ܡܕܘܢܐ ܪܒܐ. ܘܠܐ ܒܢ ܦܝܫܝܢܐ ܬܡܐ. ܝܪܚܐ ܬܪܝ ܕܬܠܬܐ، ܡܪܟܘܢ ܠܢ ܫܘܓܠܢܐ ܬܡܡ. ܒܠܐ ܠܝܬܘ ܐܗܠ، ܠܝܬܘ ܢܫ̈ܐ ܡܕܝܕܢ، ܟܝܒܢ ܛܘܪܝܢܐ ܥܠ ܡܘܪܐ ܕܫܘܓܠܢܢܝ. ܡܬܝܩܢܐ ܡܝܕܝܐ ܕܝܘܐ، ܦܠܓܐ ܕܡܝܕܝܐ ܕܘܝܐ ܕܡܝܢܐ ܡܠܝܬܐ، ܡܘ ܥܡܝܕܢ، ܐܩܪܝܘܬܝܕܢ، ܦܠܓܐ ܕܘ ܥܡܐ ܕܢܦܩ، ܦܠܓܐ ܕܦܝܫ ܗܘܐ، ܓܠܒܐ ܫܘܓܠܢܐ ܟܕܘܝܐ ܗܘܐ، ܓܠܒܐ ܥܡܐ ܟܕܥܪ ܗܘܐ، ܓܣܡܐ ܐܘܡܐ ܕܟܡ ܕܟܠܗ. ܒܠܐ ܐܘܕܘ ܟܠ ܩܪܝܬܐ ܦܝܫ ܠܗ ܬܠܬܐ ܐܪܒܥܐ ܒܘܬܐ. ܡܝܕܝܐ ܗܝܣܬ ܡܝܢܐ ناقصة ܓܠܒܐ، ܠܐ ܦܝܫ ܒܝܐ ܓܠܒܐ. ܝܥܢܝ ܚܕܘܡܐ ܕܟܠܙܡ ܣܘܝܡ ܚܡ ܕܘܢܐ ܪܒܐ. ܘܒܠܚܣ ܩܪܝܘܬܐ ܢܥܝܡܐ ܒܚܕܘܢܐ ܩܐ ܚܠ. ܐܢܐ ܩܡ ܡܘܚܐ، ܚܕ ܡܛܟܣ ܠܕܥܘܪܐ ܠܣܝܘܡܐ، ܝܥܢܝ ܟܘܐ ܟܝܟܝ ܩܬܪܐ. ܒܠܐ ܢܩܪܬܘ ܡܫܟܪܝܢܐ ܕܡܝܢܐ ܟܦܪܐ ܕܥܝܪܝ، ܡܥܡܪܐ ܣܡܐ. ܕܡܝܢܐ ܐܪܟܚ ܕܥܝܪܝ ܗܢ ܡܢܝܗܝ ܘܗܢ ܡܢܝܗܝ ܟܕܥܡܐ ܓܠܒܐ. ܟܝܬܘ ܗܢ ܩܪܝܘܬܐ ܬܡܐ، ܟܘܐ ܫܘܫܘܬܐ ܒܩܪܝܘܬܢܝ. ܟܬܐ إمكانة، ܟܕܥܡܐ، ܟܬܐ ܐܗܠ ܣܢܕ، ܟܬܝܘ ܒܐܘܪܘܦܐ ܟܒܠ moral، ܕܠܙܡ ܡܫܕܪܢܐ ܙܘܙܐ ܣܬܢܐ. ܐܝܢܐ ܩܝܘ ܘܫܘܓܠܐ ܟܡܠܚ ܘܐܘܡܐ ܕܟܒܥܝ ܟܘܐ. ܒܠܐ ܐܩܪܝܘܬܐ ܐܚܪܢܐ ܡܬܟܢܐ ܚܠܝ مع الأسف، ܝܥܢܝ، ܟܝܟܝ ܨܥܒܘܬܐ ܚܕ ܡܛܟܣ. ܟܦܝܫܝ شخصية، ܟܝܬܘ ܓܠܒܐ شخصية، ܒܚܪܐ ܕܪܘܚܝܐ، ܒܘܪܝ ܣܝܟܘܢ ܕܪܘܚܝܐ، ܟܐ ܕܥܪܝ ܟܡܥܡܪܢܐ ܒܘܬܐ، ܦܝܫܢܐ ܚܡ ܫܬܐ ܝܪ̈ܚܐ، ܫܒܥܐ ܝܪ̈ܚܐ، ܘܒܬܪ ܟܕܥܪܝ ܠܒܘܬܐ ܬܠܝ ܕܟܬܘܪ ܩܬܐ ܘܡܥܫܬܐ ܕܚܘܕܪܝ ܥܝܫܝ ܕܘܟܠܝ ܘܕܩܝܡܝ. ܟܡܢܐ ܟܐܬܝ ܒܫ ܫܝܘܠܐ ܘܟܘܡܢܬܐ ܕܓܠܒܐ ܠܝܬ ܚܪܣܬܘ ܥܕܘ ܡܥܒܪܝܢܐ ܗܢܐ ܡܢܗ ܢܩܘܬܐ ܘFacebook ܐܘܚܐ، ܚܟ ܒܬܪ ܟܐ ܟܘܪܚ ܥܠ ܟܘܡܢܬܐ ܕܟܡܝܣܟܪܝ. ܓܡܚܘܝܢܐ ܚܒܚܐ ܘܓܡܫܓܘܠܝܢܐ ܥܠܗ، ܒܣ ܐܘ comment ܩܡܘܝܐ ܕܐܬܝ ܟܐ ܓܘܪܫ ܙܘܗܪܐ ܥܠ ܐܘ paradox، ܡܚܘܝܢܐ ܠܗ ܗܪܟܐ، ܘܫܝܘ ܠܢܐ ܐܢܬܪܣܢܬܝܘ ܘܫܪܠܘ ܝܘܣܬܐ، ܐܪܟܣܝ ܬܕܪܣ ܟܘ ܟܬܘ ܐܣܪܝܘܝܐ ܟܬܐ ܒܘܬܐ ܒܐܣܦܢܝܐ ܙܬܪ ܡܕ ܟܬܐ ܒܛܘܪ ܥܒܕܝܢ. ܗܘܟܐ ܟܘ ܦܘܗܡ ܝܥܢܝ، ولو ܗܢ ܟܡܝ ܟܘ ܪܘܚܡܝ ܓܠܒܐ ܐܘ ܛܘܪܘ ܒܣ ܟܙܢ ܫܘܩܠܝ ܒܘܬܐ ܒܐܣܦܢܝܐ. ܐܢܘ ܦܪܕܘܟܣܝܘ ܟܡܘ. ܘܗܢܘ ܠܝ ܒܝܕܘ ܡܢܘ ܠܬܝܘ ܫܪܘܠܘ، ܝܥܢܝ، ܐܘ ܢܘܣܬܐ ܟܘ ܡܬܝܩܢܘ ܟܝܬܘ ܓܠܒܐ ܣܗܡܘ ܪܒܘ ܕܟܝܬܐ ܒܫܪܘܠܘܬܘ. ܥܠ ܐܘ ܦܪܕܘܟܣ ܐܢܘ، ܡܢ ܟܡܝܬܘ، ܝܥܢܝ، ܟܡܫܓܘܢܐ ܥܠ ܐܘ ܛܘܪܘ ܒܣ ܢܩܘܬܐ ܟܘ ܒܢ ܦܘܬܝܐ ܗܢܐ ܠܐܣܦܢܝܐ، ܗܢܐ ܟܙܢ ܬܘܪܟܝܐ ܒܣ ܠܟܘ ܕܥܢܘ ܡܢ ܐܘܠܪܝ ܦܠܢ ܒܗܘܢ، ܝܥܢܝ، ܗܝܣܬܐ ܡܕܪܒܐ ܕܘ ܒܢ ܦܘܬܝܐ ܠܘ ܛܘܪܘ ܟܙܢ ܕܘ ܒܢܐ ܠܕܘܟܬܘ ܚܪܬܘ. ܥܠ ܐܘ ܦܪܕܘܟܣ ܐܢܘ، ܥܠ ܐܘ ܟܪܝܬܝܟ ܐܢܘ ܡܢ ܟܡܝܬܘ؟ ܗܪܟܐ ܟܘܒܢ ܕܥܘܒܢܘ، ܐܘܢܘ ܚܐ ܡܢܝ ܕܘ ܦܪܕܘܟܣ ܟܡܘ. ܟܬܠܝ ܒܝܬܘ ܒܐܣܦܢܝܐ، ܟܬܠܝ ܒܝܬܘ ܒܢܚܬ، ܟܘܒܥܢܘ ܥܘܕܘ ܕܡܥܡܪܢܘ ܒܝܬܘ ܚܪܢܘ. ܚܐ ܡܡܕܘܢܢܝ ܠܟܘ ܡܢܐ ܐܘ ܚܪܢܘ. ܝܥܢܝ، ܐܝܘܐ ܓܙܝܢܘ ܝܪܚܘ ܬܪܝ ܠܐܣܦܢܝܐ، ܙܝܢܘ ܐܫܬܘ ܫܒܥܘ ܝܪ̈ܚܐ ܠܢܚܠ، ܗܢܘ ܠܬܝܘ ܩܬܪܘ، ܝܥܢܝ. ܐܡܐ ܐܝܘܐ ܓܙܝܢܘ ܠܐܣܦܢܝܐ ܐܘ ܘܩܬ ܟܘܠܗ، ܘܡܗܡܠܢܘ ܐܘ ܛܘܪܘ، ܡܗܡܠܢܘ ܐܢܚܠ ܘܐܝܩܪܝ ܬܝܕܝ، ܐܝܢܐ ܩܝܘ ܚܒܪ ܕܝ ܐܪܟܣܝܘ، ܗܢܘ ܡܕܐ، ܝܥܢܝ، ܡܬܘܪܢܘܬܘ ܡܪܝܡܘܢܝܬܘ negative ܒܝܢ ܕܘ ܥܡܝܕܐ. ܐܡܐ ܟܘ ܕܥܢܘ ܓܠܒܐ ܢܘܫ̈ܐ ܟܬܐ ܒܘܬܐ ܒܐܣܦܢܝܐ ܣܬܐ، ܗܢܐ ܒܘ ܝܘܢܢ، ܟܙܢ ܝܪܚܘ ܬܪܝ ܠܬܡܘ ܣܬܢܐ، ܬܡܘ ܠܝܢ ܟܝܬ ܡܝܐ ܡܠܘܚܐ ܘܩܘܡ، ܟܘ ܠܘܙܡܠܗ ܠܘ ܓܘܫܡܬܐ ܐ ܒܝܬܡܝܢܢܝ ܕܝ ܫܡܫܘ ܘܕܝ ܡܠܚܘ ܕܘ ܩܘܡ، ܟܘܬܢ ܠܘ ܛܘܪܘ ܬܠܬ ܟܘܪ̈ܐ ܥܠ ܕܟܙܗܢ ܠܬܡܘ. ܟܝܬܘ ܗܢܐ، ܐܝܢܐ ܩܕ ܒܚܕܘܢܐ ܩܐ، ܝܥܢܝ، ܠܘ ܡܗܬܡܡܝ ܒܘ ܛܘܪܘ ܒܐܝܩܪܝ ܬܬܐ، ܬܡܘ ܟܘܬܢܘ، ܝܥܢܝ، ܠܘ ܟܪܝܬܝܟ ܕܝ ܐܪܟܣܝ ܟܚܘܙܢܘ ܠܗ ܒܕ. ܝܥܢܝ، ܐܫܘ ܠܘ، ܟܝ ܒܘܚܕܡܬ ܚܠܝܛܘ. ܟܝܬܘ ܗܢܐ ܫܪܘܠܘ ܝܘ ܚܒܪ ܕܝ ܐܪܟܣܝ. ܟܝܬܘ ܗܢܐ ولو ܟܬܐ ܒܘܬܐ ܒܐܣܦܢܝܐ، ولو ܒܘ ܝܘܢܢ، ولو ܕܘܟܬܐ ܥܢܝܟܘ، ܒܣ ܟܘܬܢ ܟܡܘ ܝܪܚܐ ܠܡܕܝܬ، ܟܘܬܢ ܠܢܚܠ، ܟܘܬܢ ܠܘ ܛܘܪܘ، ܕܝ ܣܦܠ ܓܕܝ ܚܣܪܐ ܝܐ. ܟܝ ܡܢܐ ܡܕܣܬܢܐ، ܝܥܢܝ حتى ܐ ܟܘܪܕܘܝܐ ܟܬܢܐ ܒܐܝܩܪܝ ܬܝܕܢ ܕܢܚܠ. ܢܣܝܘܢܘ ܡܩܪܐ ܘܬܚܪܢܐ ܠܬܠܝ، ܒܣ ܡܫܓܘܠܝܢܐ ܥܠ ܢܚܠ، حتى ܐ ܟܘܪܕܘܝܐ ܐܫܒܘ ܒܝܕܢ، ܟܡܘ ܝܪܚܐ ܟܙܗܢ، ܠܬܢܐ ܒܦܢܝܬܐ. ܟܙܢ ܠܘܠܝܬ ܪܒܐ، ܟܙܗܢ، ܟܘ ܥܒܕܝ ܒܓܝܪ ܕܟܘܬܐ، ܟܢܘܩܠܝ ܒܚܕܘܢܐ ܩܐ ܗܘ ܕܘܥܪܝ. ܐܢܝ ܡܕܘܢܐ. ܝܥܢܝ ܐܝܢܐ ܩܕ ܚܠܛܘ ܥܐ ܐܝܩܪܝܬܘ، ܐܝܢܐ ܩܕ ܫܘܩܐ ܠܗ ܗܪܟܐ ܬܡܘ ܣܬܐ ܒܘܬܐ ܢܘܪܡܠ ܝܘ. ܝܥܩܘܒ، ܟܡܠ ܡܢ ܩܕܡܬ ܘܐ. ܘܟܝ ܒܕ ܡܢܘܟܐ، ܒܠܟܐ ܦܪܕܘܟܣ ܝܘ، ܒܠ ܒܕܘܟܬܘ، ܟܕ ܒܢ ܚܙܝܬܐ ܕܝܢܘ ܠܟ ܚܙܢܘ ܠܗ ܡܕܐ، ܐܘ ܕܘܪܘ ܡܕܢ ܗܘܟܐ ܝܘ. ܡܦܬܟܪܝܢ ܗܘܟܐ. ܐܕ ܟܙܝܢܘ ܠܛܘܪ ܥܒܕܝܢ، ܡܢ ܕܟܡܥܡܪܝ ܐܒܘ ܬܐ ܘܙܘܝܕܘ، ܘܡܢ ܝܘ ܕܟܦܘܫ ܒܢܐ ܘܙܘܝܕܘ. ܒܘ ܙܘܝܕܘ ܕܟܙܝܢܘ ܠܬܡܘ ܕܘ ܥܘܡܪܘ ܪܒܘܢܐ ܕܡܝܢܐ. ܘܐܠܐ ܐܢܐ ܥܝܡܬܐ ܟܡܥܘܢܢܐ ܒܙܘܙܐ، ܠܓܢ ܕܩܘܕܪܝ ܡܥܡܪܢܐ ܒܘܬܐ، ܠܓܢ ܐܝܡܘ ܒܒܬܐ، ܓܕܬܐ، ܕܩܘܕܪܝ ܕܥܝܫܝ ܬܡܘ ܐܝܘ ܡܬܐ ܢܫܢܬܐ ܚܪܘܐ. ܟܙܢ ܠܐܘܪܘܦܐ ܘܓܢܪܣܝܘܢ ܚܕܬܘ ܩܘܡ ܝܘ. ܩܘܡ ܓܢܪܣܝܘܢ ܚܕܬܘ ܕܟܘܠܐ ܙܘܙܐ، ܟܒܥܝ ܡܘܣܟܝ ܬܡܘ ܣܬܢܐ، ܕܩܘܕܪܢ ܙܢܝܘ ܟܬܐ ܒܫܬܘ 11 ܝܪܚܐ ܥܒܕܢܐ. ܦܪܫܢܐ ܝܪܚܘ ܟܬܐ ܐܙܢ. ܘܝܪܚܢܘ ܟܒܥܝ ܙܢ ܕܘܟܬܘ ܕܝ ܫܡܫܘ، ܕܘ ܒܚܪ، ܕܟܘܬܢܢܝ. ܟܠܘܙܡ ܡܬܢܘܚܝ ܗܢܟ ܣܬܢܐ. ܐܢܐ ܩܐ ܚܠ ܦܘܫ ܒܘ ܦܠܓܘ، ܟܕܘ ܓܒܪܘܣ ܕܡܠܐ. ܚܐ ܟܒܥ ܡܘܣܟܝ ܚܣܪܝ ܣܬܐ ܗܝ ܣܬܢܐ. ܘܕܐܕܝ ܝܘܡܐ ܕܡܝܕܬ ܙܘܚ ܕܡܝܢܐ ܠܥܝܬܘ ܡܕܝܢܐ ܕܡܫܝܠܬ، ܡܢܐ ܡܢܝܟܘ ܟܒܥ ܡܦܬܘ ܙܢܝܕܐ. ܒܘ ܡܬܝܩܢܘ ܛܒܝ، ܡܬܝܩܢܘ ܒܘ ܙܘܝܕܘ ܕܡܝ ܐܠܘ ܕܘܝܐ ܒܩܪܝܐ ܘܬܝܕܢ ܒܝܕܘܟ ܕܐܬܝܢܐ، ܬܪܘܝܐ ܡܝ ܣܘܪܝܐ ܝܘ، ܡܝ ܥܝܪܩ ܝܘ، ܡܝ ܬܘܪܟܝܐ ܝܘ، ܬܡܘ ܟܒܥܝܢܐ ܡܦܬܝܢܘ ܙܢܝܕܐ. ܛܒܝ ܟܐ ܐܝܡܟܢܐ ܕܡܣܥܕܝ. ܒܠ ܕܡܫܝܠܬ ܐܘ ܓܢܪܣܝܘܢ ܕܘ ܕܟܐ ܕܡܝܢܐ ܟܢܐ ܓܒܝܪܐ ܚܕܬܐ، ܘܕܥܒܕܐ ܟܡܘ ܫܢ̈ܐ ܕܟܬܐ ܙܘܙܐ، ܐܝܓܐ ܟܒܥܬ ܡܦܬܝܬܘ ܙܢܝܕܘܟ، ܬܘܡ ܝܐ ܡܝܫܬܘ ܟܬܠܝ ܝܪܚܘ. ܘܝܪܚܘܣ ܟܒܥܐ ܡܦܬܢ ܠܗ ܡܢܐ ܥܝܡܕܝ، ܕܘܝܐ ܒܕܘܟܬܘ ܫܚܢܬܘ ܒܣܡܬܘ ܒܚܪ. ܐܢܐ ܩܐ ܐܘ ܕܘܪܡ ܕܟܢܐ ܦܠܓܝܢܐ ܠܬܪܬܝ ܚܣܝܒܪ. ܟܡܓܪܒܝܢܐ ܗܡ ܚܕ ܙܐ ܠܬܡܘ ܣܬܐ ܠܬܡܘ ܣܬܢܐ. ܐܢܐ ܩܐ ܒܘ ܙܒܢܐ ܕܘܬܐ ܟܕ ܒܝܟܟܣ ܕܡܪܠܢ ܚܠܟܘ ܕܐ ܐܝܟܘ ܚܓ ܨܘܦܝ ܣܬܢܐ. ܝܐ، ܟܝܬܘ ܐܠܝܘ ܚܢܘܣܬܐ ܟܡܫܝܠ ܟܘܡܪ ܗܠ ܠܟܘ ܚܘܙܝܬܘ ܐܝ ܥܠܬܘ ܓܒܫܒܘ ܒܝܬ ܟܬܠܢ، ܕܟܬܢܐ ܩܠܝܠܬܘ، ܝܥܢܝ ܐ ܟܘܪܕ ܕܟܬܢܐ ܚܝܕܘܪܝܢܐ. ܠܟܘ ܚܘܙܝܬܘ ܐܝ ܗܢܘ ܐܝ ܥܠܬܘ ܬܡܘ؟ ܕܘ ܥܡܝܕܢ ܒܠܟܝ ܕܟܙܐ ܠܗ ܟܘ ܫܘܩ ܠܒܘܬܗ ܒܐܣܦܢܝܐ، ܝܐ ܒܓܠܒܐ ܗܢܘ، ܝܐ ܒܣܪܥܐ، ܝܐ ܒܝܪܘܚ ܕܟܒܥܝܢܐ ܐܘ ܕܥܘܪܐ ܠܘ ܛܘܪܐ ܠܐ ܟܘܝܚ، ܝܥܢܝ. ܝܥܢܝ، ܒܥܝܢܐ ܘܠܐ ܒܥܝܢܐ، ذاتاً ܐܝ ܥܠܬܐ ܕܝ ܓܠܘܬܝܕܢ ܐܫܒܒܝܕܢ ܡܝܢܐ، ܘܐܝ سياسة ܕܝ دولة ܟܘܬܝܢܐ ܡܝܢܣܬܢܐ، ܕܣܟܪ ܠܗ ܥܝܢܐ ܥܠ ܓܠܒܐ ܡܕܘܢܐ، ܗܢܝ ܓܕܝܠܐ ܥܡ ܚܕܘܕܐ ܘܝܢ، ܝܥܢܝ ܐܫܒܒܝܕܢ thesis ܣܝܡܝ ܗܘܐ ܬܥܕܝܬ ܥܠܝܢܐ ܘܐܝ دولة ܣܘܟܪܐ ܗܘܐ ܥܝܢܘܬܐ، ܐܘܟܐ ܫܘܪܝܟܐ ܘܝܢܐ ܒܘ ܡܬܓܠܘܢܘܬܝܕܢ، ܒܣ ܝܥܢܝ ܟܦܝܫܘ حسب، ܝܥܢܝ إذا ܚܕ ܓܙܐ ܠܗ ܠܫܢ ܕܡܫܡܣ ܕܗܘܐ ܒstrand، ܕܗܘܐ ܒساحل ܕܘ ܩܘܡ ܘܒܘ بكيني ܕܡܫܡܣ ܕܦܠܢ، ܠܐ، ܐܝ ܕܘܟܬܝܕܢ ܠܐ ܬܝ مساعدة. ܫܪܘܠܘ. ܒܣ إذا ܚܕ ܓܙܐ ܠܗ، ܝܥܢܝ ܟܘܪܚ ܚܘܙܐ ܐܝ ܕܘܟܬܐ ܕܫܪܫܝܕܐ، ܚܘܙܐ ܐܒܬ ܐܛܝܡܘܝܘܬܝܕܢ، ܚܘܙܐ ܐܡ ܡܕܘܢܐ ܕܬܪܠܗ ܠܓܕܬܐ، ܠܓܕܝܕܢ ܡܩܡ ܡܫܝܚܘܬܐ، ܒܬܪ ܡܫܝܚܘܬܐ، ܡܕܘܢܐ ܐܕܝܡܐ ܓܠܒܐ ܟܘ ܡܝܕܝ ܕܘܪܐ ܪܒܐ ܒܘ sector ܕܘ tourism ܬܘܪܟܝܐ. ܝܥܢܝ ܗܢܐ ܐܬܘܪܟ. ܟܘܬܢ ܟܣܝܡܝ ܟܡܝܠܐ تاريخي tourism، تاريخي tourism. ܝܥܢܝ ܐܕ ܟܘܬܝܕܢ ܗܘܢ ܓܠܒܐ unique ܘܛܘܢ ܕܚܕ ܕܙܐ ܠܗ ܕܙܘܝܪܗ، ܒܣ ܠܫܢ ܕܙܐ ܠܗ ܕܡܬܢܚ ܒܘ ܓܘܫܡܐ، ܬܪܝܨܘܝܐ، ܩܛܪܘܝܐ، ܐܫܒܒܝܕܢ ܚܕܕܝܢܐ ܡܝ ܡܕܝܢܝܘܬܐ، ولو ܐܕܝܘܡܐ ܥܢܘܦܝܐ ܘܩܛܠܐ ܘܡܕܘܢܐ ܡܢܝ ܗܘ ܟܘܐ، ܝܥܢܝ ܐܝ ܕܪܒܘܠ ܟܘܐ، ܐܝ دولة ܡܚܬ ܠܗ حدود ܠܘ ܡܕܢ. ܘܝܘܡܐ ܕܗܘܐ ܘܡܘܚܐ ܡܕܘܢܐ، ܘܢܘ ܒܚܝܠܐ ܥܬܘܡܐ ܕܟܝܬܘ، ܒܣ ܚܕ ܕܝ دولة. ܡܝ ܢܚܝܝܐ ܟܘܦܗܡܢܘ ܘܐܚܘܢܢܘ ܕܟܝܬܘ ܡܕܘܢܐ ܐܘ ܛܘܪܐ ܠܝܒܗ ܡܘܠܗ احتياج ܗܘ. إذا ܓܙܐ ܠܗ ܕܡܬܢܚ ܕܡܫܡܣ ܦܠܢ. ܒܣ ܐܚܢܐ ܐܘ ܡܕ ܕܟܡܫܓܘܠܝܢܐ ܐܥܠܗ، ܟܡܫܓܘܠܝܢܐ ܕܡܝܬܘܪܚ عمر ܕܝ ܕܘܟܬܐ ܕܠܐ ܙܡܝܕܘܬܝܢܐ. ܟܠ ܕܚܘܙܝܢܐ ܝܘܡܐ ܒܥܬܝܕܘܬܐ ܚܠܟܐ ܕܥܡܢ ܟܘܐ، ܟܝܬ ܪܡܚܠ ܕܗܘܐ ܩܛܪܐ ܘܬܟܬܘܫܐ ܘܩܪܘܒܐ ܪܒܐ ܗܪܟܐ، ܕܡܦܕܠܝܢܐ ܕܙܢܐ ܕܥܝܫܝܢܐ ܬܡܐ، ܡܕܪܒܐ ܕܡܩܛܘܠܝܢܐ ܗܪܟܐ. ܝܥܢܝ ܚܠܟܐ ܕܥ. ܒفترܬܐ ܟܘ ܚܘܙܝܢܐ ܠܗ ܡܕܐ ܓܠܒܐ ܬܪܝܨܐ، ܕܐܝ ܕܘܟܬܝܕܢ ܕܦܝܫܝܢܐ ܠܗ ܡܪܐ، ܕܡܪܚܝܢܐ ܥܡܪܐ، ولو ܐܘ ܣܒܪܐ ܗܘܐ ܫܡܐ ܦܣܝܩܘܣܬܐ، ܕܡܪܚܝܢܐ ܥܡܪܐ، ܕܢܦܩܝܢܐ ܡܪܐ ܠܐ ܡܕܘܢܐ ܘܠܐ ܡܠܟܐ ܕܟܕܠܐ. ܣܒܪܝ ܝܠܕܙ ܟܡܫܐܝܠ ܝܣܬܐ ܟܘܡܪ، ܟܘܣܘܝܡ commentaire ܥܠ ܐܝ ܡܬܟܣܢܘܬܐ ܕܡܫܓܘܐ ܠܢ. ܟܘܡܪ، ܟܠ ܡܬܟܣܢܘܬܐ ܒܘ ܫܟܠܐ ܘܟܘ ܠܙܡ ܠܗ economy، ܘܟܝܬܘ ܢܘܫܐ ܕܟܘ ܡܚܪܒܝ ܕܝܠܢܐܝܬ ܗܢܝ ܕܟܘ ܦܠܚܝ ܩܪܝܒܐ ܠܝ دولة، ܗܘܟܐ ܟܘܣܘܝܡ commentaire، ܝܥܢܝ ܟܬܠܗ ܪܢܝܘ ܟܘܡܪ ܠܐ ܟܘܕܥܢܘ، إذا ܟܒܥܝܬܘ ܣܝܡܝܬܘ comment ܥܠ ܐܘ ܡܕܐ ܕܡܪ ܠܗ ܝܣܬܐ، ܐܝ ܚܙܝܬܐ ܕܣܬܐ ܦܠܝܓܘ ܠܢ ܒܘ ܢܘܩܘܨܐ، ܗܪܟܐ ܗܡ ܩܪܝܘ ܠܝ ܘܗܡ ܡܚܘܝܘ ܠܢ. ܟܒܥܬ ܡܕܐ ܕܡܬ ܐܥܠܗ ܝܥܩܘܒ ܝܣܬܐ ܕܠܘ ܓܙܝܢܘ ܗܫ ܓܡܕܘܡܝܢܐ ܒܫܝܠܐ. ܠܘ، ܗܘ ܟܡܬܝܩܢ ܚܙܝܬܐ ܕܟܬܘ ܠܗ، ܡܫܡܥܘ ܠܗ. ܟܬܘܐ ܚܕ ܟܘܡܢܘ ܗܪܟܐ ܓܕܘܬܝܢܐ ܠܐ مسائل ܐܢܝ، ܒܣ ܦܛܪܘܣ ܟܘܡܢܘ، ܦܛܪܘܣ ܒܣܘ، ܟܘ ܟܘܬܘ ܟܠܘܙܡ ܡܝ ܚܠܩ ܕܘܣܬ ܕܝ ܚܘܒܐ، ܕܝ ܚܕܘܝܘܬܐ ܕܥܬܝܕ، ܕܡܝܣܡ ܠܥܠܝܡܐ ܬܡܐ. ܟܘܕܥܝܬܘ ܗܝܘܐ ܒܠܒܘܠܐ ܬܡܐ ܒܘ ܛܘܪܐ ܒܝܢ ܗܢܐ ܩܪܝܘܬܐ ܘܥܠ ܡܪܥܝܘ، ܕܝܬܝܘ ܘܘܩܦܝܘ ܐ مسائل ܐܢܝ، ܓܠܒܐ ܢܘܫܐ ܟܘܡܪ، ܝܥܢܝ، ܡܬܡܣܬܐ ܒܬܚܪܣܝܘܬܐ ܕܡܩܡ ܕܣܡܐ ܠܢ ܡܝܘܐ، ܝܥܢܝ، ܚܘܒܐ ܠܐ ܦܐܫ ܚܕܝ ܥܕܐ. ܝܐ، ܐܘܟܐ ܟܝܬܘ ܚܙܝܬܘ، ܒܣ ܗܬܘ، ܝܥܢܝ، ܐܘ ܫܝܠܢܘ ܓܠܒܐ ܟܘ ܡܝܬܘܪܘ ܝܣܬܐ ܟܬܠܗ ܗܢܘ ܫܪܘܠܘܬܐ، ܗܘܟܐ ܐ ܒܠܒܘܠܐ ܐܢܝ ܕܟܝܬܘ ܒܝܢ ܕܐ ܩܪܝܘܬܐ ܥܠ ܫܝܠܐ ܡܫܚܠܦܐ. ܕܘ ܫܪܘܪܐ، ܐܘ ܥܠܝܡܢܐ ܡܚܐ ܠܗ ܐܝܕܗ ܒܡܕܐ ܓܘܗܪ ܓܠܒܐ، ܟܬܝ ܗܘܐ ܡܨܘܝܐ، ܗܝܐ ܬܪܝܨܘܝܐ، ܟܠ ܡܕܐ ܕܠܐ ܗܘܐ ܚܘܒܐ ܘܦܪܬܪܘܢܕܐ ܗܝܡܢܘܬܐ ܒܚܕܕܐ، ܒܬܪܗ ܠܐ ܝܒܐ ܢܓܚ. ܝܥܢܝ، ܟܝܒܢ ܕܒܝܢܐ ܡܬܠܐ، ܐܟ ܟܦܪ̈ܝܐ ܕܥܝܪܝ ܒܚܘܒܐ ܘܒܐܝܩܪܐ ܥܡ ܚܕܕܐ، ܚܠܩܐ ܡܠܬ ܡܕܐ ܓܠܒܐ unique، ܐܕܝܘܡ ܒܘ tourisme، ܒܘܙܝܪܘܬܐ ܕܘ tourisme ܬܘܪܟܝܐ ܟܐ ܡܚܪܐ ܒܒܪܘܫܝܪ̈ܐ ܥܠ ܟܦܪܐ مثلا. ܒܣ ܡܝܕܐ ܕܐܝ ܚܘܒܬܐ ܘܐܝ ثقة ܕܚܕܕܐ ܠܐ ܡܕܘܡ ܠܗ، ܐܕܝܘܡ ܟܐ ܚܙܝܢܐ ܠܚܒܠ، حتى ܐܘ ܥܡܐ ܕܟܝܬܘ ܒܩܪܝܬܐ ܕܟܦܪܐ، ܟܝܬܘ ܦܝܫܐ ܕܠܒܐ، ܟܝܬܘ ܦܘܠܓܐ، ܟܝܬܘ ܓܡܬ، ܐܡ ܡܕܢܢܝ ܩܛܘܠܐ ܝܢܐ، ܫܪܠܘܝܐ، ܟܐܬܢܐ ܠܘ ܚܒܪ ܕܘ ܐܚܘܢܢܐ، ܟܠ ܡܕܐ ܢܓܝܚܐ ܝܢܐ ܩܕ ܗܘܐ ܚܘܒܐ ܘܐܝܩܪܐ، ܗܬܐ ܕܠܘܝܐ ܠܐ ܟܐ ܗܘܐ، ܝܥܢܝ ܠܐ ܛܘܟܣܐ ܕܕܥܪܐ، ܠܐ ܛܘܟܣܐ، حتى ܐܝܩܪܬܐ ܗܝܐ ܒܝܢ ܚܕܕܐ، ܠܐ ܟܐ ܦܝܫܐ intact، ܐܝܢܐ ܩܕ ܠܐ ܗܘܐ ܚܘܒܐ ܘܐܝܩܪܐ ܠܚܕܕܐ. ܝܥܩܘܒ، ܡܢ ܟܬܠܘܟ ܥܠ ܐܘ ܗܢܢܐ ܕܝ ܚܘܒܐ ܕܟܐܡܪ ܟܠܙܡ ܐܘ ܚܕ ܐܘܣܬ ܡܝܚܠܩ؟ ܗܘ ܟܡܐ ܕܝܩܢܐ، ܟܠ ܐܢܫܐ ܟܝܕܥ، ܝܥܢܝ، ܟܓܝܕ ܟܬܘ ܕܗܘܐ ܚܘܒܐ، ܝܥܢܝ، ܐܘ ܦܠܚܢܐ ܟܐ ܗܘܐ ܫܛܘܬܪ، ܟܐ ܒܠܚ ܙܬܪ. ܒܠ ܐܝܢܐ ܩܘܬ ܚܕ مفتكر ܐܘ ܚܣܢܐ، ܟܕܥܢ 4، 5 ܒܘ ܒܝܬܐ ܫܟܠܝܐ، ܟܕܥܢ 10، 15 ܫܟܠܝܐ. ܐܕܝܘܡ ܡܬܟܬܢ ܕܡܢܐ، ܐܩܪܝܘܬܐ ܕܢ ܐܫܡܐ ܥܡܐ، ܦܐܫ ܒܝܢܬܝܗܝ، ܗܘܠ ܬܪܝ، ܕܠܐ ܗܘܐ ܠܗ ܒܝ ܒܣܝܡܐ ܥܡ ܚܕܕܐ ܟܡܫܡܥ ܐܝ ܩܪܝܬܐ ܟܡܠܬܐ ܨܢ ܟܠܗ ܒܝ ܓܠܒܐ ܝܩܘܪܐ ܥܡ ܚܕܕܐ، ܝܐ ܚܙܐ ܩܝܬܝ ܒܚܕܕܐ. ܒܠ ܟܓܝ ܐܝ ܩܪܝܬܐ ܕܗܘܐ ܒܢܐ ܠܦܐ ܒܓܘܐ، ܠܐ ܟܡܫܡܥ ܘܗܩܙ ܒܝܟܪܢ ܟܥܝܫܝ ܚܕܐ ܩܪܝܬܐ ܐܚܪܢܐ ܟܠܗ، ܕܐܘܪܘܦܐ ܢܐ، ܕܐܦܪܝܩܐ ܢܐ، ܕܐܣܝܐ ܢܐ، ܟܠ ܕܘܟܬܐ ܟܐ ܗܘܐ ܩܬܪܣܬܢܐ، ܟܐ ܗܘܐ ܦܠܚܢܐ ܡܕܐ ܒܣܝܡܘܬܣܬܢܐ. ܐܢܐ ܩܡܘܟܐ ܝܥܢܝ، ܐܝ ܟܢܬܐ ܕܟܢܐ ܬܡܐ ܘܕܘܪܡܐ ܕܢ ܗܘܟܐ ܝܘ. ܝܥܢܝ ܐܘܢܐ ܕܩܪܬܟ ܡܨܦܚܢܐ ܠܢܝ، ܘܐܠܐ ܗܘܐ ܩܬܪܣܐ ܒܝܢܬܝܗܝ ܟܐ ܥܝܫܝ ܬܡܐ، ܟܘܢ ܡܡܢܘܢ ܡܐ ܬܡܐ، ܡܘܟܐ ܟܡܕܘܒܝ ܕܦܝܫܝ ܬܡܐ ܣܬܢܐ. ܘܗܢܐ ܟܐ ܒܐ ܢܩܪܬܐ، ܝܥܢܝ ܟܐ ܒܐ ܐܝܩܪܐ ܠܢܝ ܟܠܗ، ܚܕ ܕܐܡܪ، ܟܐ ܥܝܫܝܢܐ ܗܪܟܐ ܘܐܠܐ ܒܠܟܐ ܐܘܢܐ ܓܝܪܢܐ ܕܢ ܐܕܝܘܡ ܠܐ ܟܡܫܓܘܠܢܐ ܥܡ ܚܕܕܐ، ܒܠܐ ܒܬܪ ܒܝܪܚܐ ܒ6 ܝܪ̈ܚܐ ܟܡܫܓܘܠܢܐ ܥܡ ܚܕܕܐ. ܒܠܬܝ ܡܢ ܒܠܟܐ ܟܡܚܘܪܣ ܥܡ ܚܕܕܐ. ܝܥܢܝ ܟܫܡܥܝܢܐ ܐܢܐ ܩܘܬ ܩܬܪܢܝ. ܒܩܪܝܬܐ ܗܢܝ ܡܥܠܐ ܠܗ ܚܙܬ ܠܚܕܕܐ ܒܩܪܝܬܐ. ܗܢܝ ܡܕܘܢܐ ܗܘܢܫ ܒܘ ܙܒܢܐ ܡܝܩܘ ܕ50، 60 ܫܢ̈ܐ ܕܟܬܒܢܐ ܬܡܐ ܣܬܢܐ. ܟܬܠܢ ܫܡܥܢ ܩܦܠܐ ܐܘ ܙܡܪܐ ܕܢ ܪܚܝܡܐ ܟܐ ܡܫܝܠ ܟܐܡܪ ܐܝ ܢܦܩܬܐ ܕܢ ܡܐ ܬܡܐ ܡܘ ܐܬܪܐ، ܢܦܩ ܐܘ ܥܡܐ ܕܢ ܕܠܐ فكر، ܕܠܐ plan ܢܦܩ، ܘܗܘܟܐ ܣܬܐ ܟܐ ܕܥܪ، ܘܕܥܪܐ ܕܠܐ plan ܟܕܡܐ ܚܕ ܚܐ ܣܡܝܐ، ܡܘܝܕ ܒܝܕ ܣܡܝܐ ܘܕܥܪ، ܐܕܝܦܐ ܕܘܟ ܡܢ ܟܡܝ ܥܠ ܐܘ ܡܕܐ ܗܘ، ܝܥܩܘܒ ܟܡܠ، ܡܢ ܟܡܬ ܥܠ ܐܘ ܡܡܪܐ ܕܘ ܫܡܥܢ؟ ܗܘ ܐܘ ܢܦܩܐ ܕܢܦܩܝܢܐ، ܟܝܒܐ ܕܘܝܐ ܗܘܟܐ. ܡܬܝܩܢܐ، ܒܠ ܐܢ ܩܚܪܬܐ ܕܥܪܢܐ ܥܠ ܐܘ ܚܒܪܐ ܕܝ، ܐܝ ܐܡܟܢܐ ܕܢ، ܐܘ ܕܘܪܡܐ ܕܢ، ܐܝ ܨܥܒܘܬܐ ܕܓܪܫܠܢ ܕܡܝܢܐ ܕܘ ܥܡܐ ܘܕܐ ܩܛܠܐ ܕܗܘܝ ܒܘ ܐܬܪܐ، ܕܡܙܠ ܠܗ ܥܡܐ ܟܠܗ ܕܢܦܩ ܡܐ ܬܡܐ. ܝܥܢܝ ܠܐ ܐܚܢܐ، ܝܐ الله، ܬܩܪܝܢܐ ܒܣܝܡܐ ܟܠܝܢܐ، ܟܬܠܢ ܫܘܓܠܢܐ، ܘܟܬܠܢ ܕܐܘܪܘܦܐ ܟܥܝܫܝܢܐ، ܟܬܠܢ حق ܕܝܕܢ، ܡܢ ܙܕܩܐ ܕܟܒܥܝܢܐ ܟܬܠܢ ܩܬܠܢ، ܐܝܢܐ ܩܐ ܠܐ ܡܬܝܩܢܐ ܗܩܣ ܥܡܐ ܕܡܗܙܡ ܬܡܐ. ܗܢܟ ܡܕ ܐܬܝ تعديات ܐܠܝܢܐ ܠܘ ܥܡܐ ܕܟܥܝܫ ܗܘܐ ܬܡܐ، ܓܒܪ ܠܗ ܐܘ ܥܡܐ ܙܐ ܕܢܦܩ ܡܗܙܡ. ܐܢܐ ܩܐ ܟܒܥܝܢܐ ܕܡܝܢܐ plan ܝܘ ܠܐ ܬܝܘ plan ܟܡܚܘܐ. Normal ܝܘ، ܟܠ ܐܢܫܐ ܟܐ ܡܗܙܡ ܡܝܙܚܬܘ، ܘܕܘܬܐ تعديات ܐܠܗ، ܕܠܐ plan ܡܗܙܡ. ܒܬܪ ܟܢܐ، ܗܢܝ ܕܥܝܪܝ ܕܡܝܢܐ، ܡܬܝܩܢܐ ܘܡܬܫܡܢܐ ܛܒܝܢܐ، ܕܟܦܪܐ plan ܥܡ ܚܕܕܐ ܕܥܝܪܝ ܠܬܡܐ. ܘܥܡ ܚܕܕܐ ܡܥܡܪܐ ܒܘܬܢܝ ܟܠܗ. ܒܠ ܥܘܕܘ ܕܡܝܢܐ ܬܪܬܝ ܬܠܬ ܩܪܝܬܐ ܐܚܪܢܐ ܠܣܡܐ ܒܫܟܠܢ ܕܥܪܝ ܓܠܒܐ ܕܡܥܡܪܝ ܓܠܒܐ ܒܘܬܗ ܘܕܥܝܫܝ ܦܝܫܝ ܬܡܐ. ܠܐ ܐܕܝܘܡ ܡܢܚܠ. ܕܥܝܪܝ ܕܡܝܢܐ ܡܥܡܪܐ ܒܠܟܐ 30، 40، 50 ܒܘܬܐ ܒܝܠܐ ܟܠܗ ܕܘ ܥܘܡܪܐ ܪܒܐ ܕܟܥܝܫܝ ܒܢܗ، ܐܢܐ ܡܘܝܐ ܒܬܟܘܬܠ ܒܘܠܝ ܡܬܪܐ ܠܦܘ ܘܠܐ ܚܠܦ، ܒܠܟܐ ܐܢ ܚܠܒܐ ܕܡܥܡܪ ܠܗ ܗܩܣ ܓܠܒܐ ܒܬܪ ܚܕܕܐ ܕܘ ܥܡܐ ܕܢ ܕܥܪ ܠܬܡܐ. ܒܠ ܐܢܐ ܩܐ ܐܘ ܙܒܢܐ ܟܐ ܣܗܕ ܐܥܠܝܢܐ ܘܟܓܒܪ ܠܢ ܢܩܘܬ ܕܒܝܢܐ ܩܪܪܐ ܘܐܠܗ ܚܠܟܘ ܒܥ. ܝܥܩܘܒ، ܠܡܩܚܘܪܬ ܡܘ ܚܬܝܕܘܟ ܥܠ ܐܝ ܛܒܠܝܬܐ ܟܘܬܐ ܐܘ ܩܘܠܐ ܠܐ ܡܦܪܓܘܢܐ. ܟܐܣܐ ܕܠܐ ܒܓܝܪ ܕܟܬܘ. ܐܘܟܝ. ܚܘܙܢܘ ܟܬܘܐ comment ܚܪܢܘ ܟܡܐܢ ܐܘ ܡܘܩܣܝܘܐ، ܟܠܘܙܡ، ܡܢ ܟܘܡܪ، ܟܠܘܙܡ ܐܘ ܥܡܘܡ ܒܛܘܟܘܣܘ ܣܝܡܝ ܡܙܠܘ ܠܐ ܩܪܝܘܬܐ، ܒܛܘܟܘܣܘ ܣܝܡܝ ܡܙܠܘ ܠܐ ܩܪܝܘܬܐ ܠܓܢ ܕܠܐ ܗܘܠܗ ܒܠܒܘܠܐ ܐܝ ܥܠܝܡܘܬܘ ܕܪܚܡܘ ܬܡܘ. ܗܢܣܬܐ ܗܡܐ ܒܘ ܢܩܘܨܘ ܠܓܢ ܐܝܢܐ ܩܕ ܟܙܠܗ ܚܠ ܬܡܘ، ܕܘܒܐ ܣܪܛܘ ܕܩܘܕܪ ܙܘܪܥ ܐܝ ܚܘܒܘ ܕܐܝ ܥܠܝܡܘܬܘ ܬܡܘ، ܒܘ ܢܩܘܨܘ ܒܙܝܪܬ ܒܡܣܐܝܠ ܐܢܝ ܐܘܟܐ ܕܚܕ ܡܛܟܣ ܡܙܠܗ، ܘܥܕܘ ܟܘܕܥܢܘ ܐܘ ܚܘܕܪܘ ܕܘܝܣܒܕܢ ܐܘ ܚܘܕܪܘ ܐܬܪܘܝܘ ܟܡܛܟܣ ܡܕܐ ܠܬܡܘ ܪܒܘ، ܡܢ ܟܡܝܬܘ ܥܠ ܐܘ ܡܕܐ ܕܟܘܡܪ ܐܘ ܡܘܩܣܝ، ܘܒܬܪ ܓܙܢܘ ܐܢܐ ܩܐ ܥܒܪܝܢܐ ܒܫܘܝܠܐ ܕܝ ܩܪܝܬܘ. ܗܝ ܬܪܝ ܨܘܝܘ، ܝܥܢܝ، ܐܘ ܡܕܐ ܕܟܘܡܪ ܐܘ ܡܘܩܣܝ ܐܘ ܡܠܦܢܘ ܫܡܥܘܢ ܩܦܠܘ ܬܪܝ ܨܘܝܘ، ܐܝܢܐ ܩܐ ܕܘܝ ܡܛܟܣܢܘܬܘ، ܗܠܒܬ، ܐܘ ܫܘܘܠܘ ܓܠܒܐ ܓܕ ܡܟܫܪ ܙܕ. ܒܣ ܐܚܢܐ ܠܫܢ ܕܘܝ ܡܛܟܣܢܘܬܘ ܚܕ ܥܡܘ، ܒܕܥܘܪܘ ܕܦܠܩܘ ܡܐ ܦܠܩܐ ܕܒܝܬ ܢܗܪܝܢ ܢܦܝܩܝܢܐ ܡܝܢܐ ܒܠܘ ܡܛܟܣܢܘܬܘ، ܚܕ ܡܪܠܗ ܠܘ ܫܡܥܘܢ، ܐܢܓܚ ܕܗܘܐ ܛܘܟܘܣܘ ܚܝܠܘܢܘ ܒܐܘܪܘܦܐ، ܕܩܘܕܪ ܡܘܛܐ ܠܐ ܥܘܡܩܐ ܕܘ ܥܡܢܘ ܟܠܗ، ܘܩܘܕܪ ܡܛܟܣ ܒܝܢܘܬܗ ܝܐ ܡܩܢܥ ܝܐ ܕܣܘܝܡ، ܠܝܬܠܢ، ܝܥܢܝ، ܠܝܬܠܢ ܛܘܟܘܣܐ ܚܝܠܘܢܘܝܐ ܕܘܥܪܝ ܡܛܟܣܝ ܐܘ ܥܡܘ ܕܩܪܝܘܬܢܟ. ܐܢܘ ܡܬܡܢܝ ܘܝܢܐ، ܒܣ ܥܣܩܘ، ܠܟ ܚܘܙܝܢܐ ܕܟܝܒܐ ܕܘܝܘ، ܒܣ ܡܪܚܐ ܟܘܐ، ܟܠ ܩܪܝܬܘ ܐܟܡܘ ܕܕܥܝܪܝ ܠܗ، ܗܢܟ ܬܪܘ ܒܫܟܠ، ܝܥܢܝ، ܐܝܕܐ ܕܡܝܢܐ ܠܗ ܡܛܟܣܢܘܬܘ، ܐܘ ܕܡܝܢܐ ܠܗ ܒܫܟܠ ܕܚܘܒܘ ܕܐܝܩܘܪܘ ܕܩܘܕܪܝ ܦܠܚܝ ܥܡ ܚܕܘܕܐ، ܕܠܡܐ ܟܝܒܝ ܚܕܘܕܐ، ܘܐܝܕܐ ܚܕ ܚܙܐ ܠܗ ܡܕܐ ܦܘܕܘܣܬܐ، ܠܡܘܚܐ ܟܠ ܡܕܐ ܡܘܩܕܘ، ܠܚܦ ܟܠܗ ܠܫܢ ܦܪܛܥܢܘ، ܠܫܢ ܕܡܕܘܢܐ ܒܓܬܠ ܢܥܝܡܐ. ܟܬܠܢ ܐܫܡܘ ܩܛܪܢܘ ܒܗܢ ܡܩܪܝܘܬܐ ܕܚܒܘܠ، ܝܥܢܝ، ܥܠ ܦܠܓܐ ܕܡܬܪܘ ܕܫܘܪܘ، ܝܐ ܥܠ ܠܟܕܥ ܢܡܘܢܐ، ܟܦܐ ܡܗܕܕܝ ܚܕܘܕܐ ܡܢ ܕܗܘܝ. ܐܠܘ ܓܒܪܐ، ܠܘ ܒܣ ܒܩܪܝܘܬܐ، ܘܝܘܡܐ ܐܬܝ ܠܝ ܝܘܢ ܬܠܦܘܢ ܡܐ ܐܬܪܘ، ܝܥܢܝ، ܒܘ ܡܥܪܒܘ، ܠܓܢ 6 ܣܢܛܝܡܐ ܩܐܝܬܝ ܒܚܕܘܕܐ، ܝܥܢܝ، ܐܘ ܬܚܘܡܘ ܥܒܝܪܝ ܥܠ ܚܕܘܕܐ. ܦܘܪ ܦܪܘܒܠܡܢܘ ܟܝܬ ܗܪ ܟܣܬܐ، ܐܘܟܐ ܐܘ ܐܝܢܬܘܠܪܢܣܢܘ، ܝܥܢܝ. ܝܥܢܝ، ܐܘ ܡܕܐ ܕܓܠܘܙܡܠܢ ܗܢܘ ܝܘ، ܐܕܟܬܢܐ ܒܩܪܝܘܬܘ ܕܟܕܘܥܪܝ، ܐܕܟܘܢ ܣܝܥܘܬܘ ܬܡܘ، ܕܡܝܩܪܝ ܚܕܘܕܐ، ܕܥܒܕܝ، ܝܥܢܝ، ܠܫܢ ܐܝ ܡܨܠܚܐ ܕܝ ܩܪܝܬܘ، ܘܕܘ ܐܬܪܘ ܕܡܠܚܘ، ܫܘܘܠܐ ܢܥܝܡܐ ܠܡܪܘܝܢܐ ܢܥܬ. ܘܗܬܐ ܓܠܘܙܡܠܢ ܟܝܟܐ ܕܡܦܬܟܪܝܢܐ، ܟܘܠܝܢܐ، ܕܡܫܝܠܝܢܐ ܢܦܫܝܢܐ ܘܕܡܦܬܟܪܝܢܐ. ܐܘܟܝ، ܟܘܡܢܘ ܐܫܡܘ ܥܒܪܝܢܐ ܐܢܐ ܩܐ ܒܫ ܫܘܘܠܐ ܕܟܝܬܘ، ܥܠ ܟܒܥܝܢܐ ܐܘܟܐ ܕܕܥܝܢܐ ܩܪܝܬܘ ܒܩܪܝܬܘ ܐܝ ܕܪܒܘ ܝܘ ܐܝ ܐܝܟܢܘܝܘܬܐ ܕܐ. ܥܕܘ ܗܬܘ ܟܬܟܘ ܕܘܪܘ ܒܫܘܬܘܣܐ ܕܟܬܢܐ ܡܨܪܐ ܒܩܪܝܬܘ ܕܢܚܠ. ܐܘܟܐ ܡܪܠܢ ܒܩܡܝܬܘ ܡܢ ܕܘܪܘ ܟܬܟܘ ܟܠ ܚܕ ܡܢܟܘ ܬܡܘ. ܟܒܝ ܡܫܪܢܘ ܡܢ ܪܘܚܝ، ܐܘܢܘ ܒܫܬ 83 ܥܠܝܡ̈ܐ ܕܡܪܟܘܠܢ ܐܘ ܨܢܕܘܩܘ ܕܢܚܠ. ܘܒܡܠܬܘ ܕܘܦܘܬܘܚܘ ܐܘܟܐ ܡܪܘܝܕܝ، ܘܡܢܘ ܟܬܠܢ ܣܒܪܘ، ܝܘܡܘ ܟܠ ܩܪܝܬܘ ܡܢ ܕܘ ܛܘܪܘ ܕܡܪܟܒܝ ܫܟܠ ܡܛܟܣܢܘܬܘ، ܨܢܕܘܩܘ ܡܝܣܡܠܗ ܣܝܚܬܘ، ܕܟܝܒܘ ܥܠ ܫܘܘܠܐ ܕܝ ܩܪܝܬܘ ܢܦܩܘܠܗ ܚܨܘ، ܝܘܡܘ ܡܩܪܝܘܬܢܝ ܟܠܗ ܕܡܝܣܡ ܚܘܝܘܕܘ ܡܐ ܟܠܗ ܡܥܘܕ ܠܦܢܝܬܘ ܟܠܗ. ܦܐܫ ܘܝܢܘ ܟܡܘ ܫܢ̈ܐ ܐܘܢܘ، ܝܥܢܝ، ܪܝܫܘܢܘ ܒܨܢܕܘܩܢܘ، ܒܬܪ ܡܝܕܘܠܗ ܠܘ ܐܚܘܢܘ ܝܥܩܘܒ، ܗܘܝ ܠܗ ܐܫܢ̈ܐ ܓܠܒܐ، ܗܫ ܐܘ ܪܝܫܘܢܘ ܗܝܐ ܝܘ، ܐܘܢܘ ܐܕܝܘܢܓܝܪܬܢܘ، ܝܥܢܝ ܐܝ ܕܪܒܘ ܚܕܡܬ ܗܕܘ ܡܘܬܫܪܦܢܘ ܒܣܝܚܬܘ، ܠܬܢܘ ܡܢܩܝܘ، ܕܘܡ ܠܝ ܐܝܢܐ ܣܝܚܬܘ ܕܟܘܬܝܘ، ܐܘܢܘ ܟܘܡܥܘܢܘ ܡܕ ܩܘܕܪܢܘ ܘܥܡܝܢܘ، ܝܥܢܝ ܡܢ ܕܘܬܐ ܐܘܢܘ ܟܘܡܘܕܢܘ ܕܘܪܘ ܘܠܘ ܠܘ ܒܣܝܚܬܘ ܚܕ، ܝܥܢܝ ܥܙܝܡܘ ܡܩܒܠܘ ܡܣܝܚܬܘ ܕܠܘ ܓܘܒܘܝܘ ܘܐܝܕܘ ܒܐܝܕܘ ܟܘܦܠܚܝܢܐ ܥܡ ܚܕܘܕܐ. ܘܕܘܪܝ ܠܝ ܗܢܘ ܝܘ، ܘܒܫܘܘܠܐ ܕܝ ܩܪܝܬܘ ܬܡܘܣܬܐ ܘܗܪ ܟܣܬܐ ܡܢ ܕܠܘܙܡ، ܝܥܢܝ ܟܘܡܥܘܢܘ ܘܝܥܩܘܒ ܐܘ ܪܝܫܘܢܘ ܪܘܫܡܘܝܘ ܕܘ ܨܢܕܘܩܘ ܕܢܚܠ ܕܘ ܣܘܝܕ ܝܘ، ܘܗܘܝ ܠܗ ܐܫܢ̈ܐ ܓܠܒܐ ܩܘܛܘܥܢܘ ܘܬܥܒܢܘ، ܝܥܢܝ، ܘܝܘܩܪܢܘ ܬܥܒ ܓܠܒܐ ܝܥܩܘܒ، ܬܘܕܝܐ ܠܗ ܥܠ ܦܠܚܘܢܐ. ܝܥܩܘܒ. ܬܘܕܝ ܓܒܪܐ. ܘܐܢܐ ܡܠܘܟ ܓܠܒܐ ܡܫ ܓܠܝܢܣ ܟܕ ܡܪܘܢܐ. ܟܕ ܡܠܘܟ ܒܫܘܠܐ ܝܢܐ ܩܕ ܕܦܬܝܚܘ ܨܢܕܘܩܐ ܐܚܘܢܝ ܩܡܝܐ ܘܗܬܘ ܘܟܘ ܥܡ ܚܕܘܕܐ. ܫܬܐ ܩܡܝܬܐ، ܘܒܬܪ ܕܪ ܫܬܐ ܗܕܝܐ ܥܒܢܐ ܡܝܢܐ ܩܝܐ ܟܠܢ ܐܢܐ ܗܕܟ ܡܕܘܡܝܢܐ. ܐܢܐ ܡܝܢܐ ܡܣܟܠܝ ܪܫܢܘܬܐ ܕܘ ܟܡܕܒܪܢܐ ܕܘ ܨܢܕܘܩܐ، ܒܠܐ ܠܐ ܬܝܐ ܡܥܢܐ ܕܐ ܐܢܐ ܟܣܡܢܐ ܟܦܠܚܢܐ ܟܠ ܡܕܝ. ܟܬܠܝ ܚܒܪ̈ܢܐ ܦܚܨܝ، ܟܬܠܝ ܚܒܪ̈ܢܐ ܥܡܝ، ܒܨܚܬܐ ܟܐܬܐ ܗܢܐ ܟܙܐ ܗܢܐ. ܝܥܢܝ ܕܠܐ ܡܝ ܡܥܘܢܐ ܕܐ ܚܒܪ̈ܢܐ، ܚܕ ܕܘ ܓܒܪܐ، ܕܐ ܚܒܪ̈ܢܐ ܕܟܬܠܝ ܥܒܕܐ ܟܒܝ ܨܚܬܐ ܕܝ ܟܠܗ ܕܡܝܢܐ، ܐܘ ܚܢܢܝܐ ܘܠܐ ܚܕܝܐ ܟܒܝ ܕܡܢܫ ܡܬ ܟܠܗ، ܘܗܢܐ ܐܬܝ ܘܗܢܐ ܕܪܣܢܝ. ܠܐ ܡܢܝ، ܝܥܢܝ ܚܠܒܢ ܕܡ ܗܢܝ ܡܐ 87 ܗܘܠ ܥܕܐ ܚܕ ܦܘܫ ܕܘܟܬܐ. ܐܢܐ ܩܡ ܕܟܬܝܐ ܘܫܘܓܠܢܐ ܡܓܢ ܘܡܪܩܝܐ ܝܥܢܝ. ܡܝ ܚܘܒܐ ܕܟܠܢܐ ܘܨܢܕܘܩܢܐ ܟܥܘܫ ܟܡܕܡ ܠܗ ܗܘܠ ܥܕܐ. ܡܘܚܐ ܡܬܝܩܢܐ ܡܕܫ ܒܗܪܐ ܠܟܠܢܐ، ܗܘܠ ܕܐܬܐ ܡܢܝܢܐ ܟܦܠܚܝܢܐ ܠܩܪܝܬܐ ܕܢ، ܗܘܠ ܕܐܬܐ ܡܢܝܢܐ ܐܕܪܒܘܢܐ، ܐܝ ܡܟܢܐ، ܐܣܘܝܕܢ ܕܟܬܐ ܡܟܢܐ ܕܟܕܥܪܝ ܕܥܝܫܝ ܬܡܐ، ܘܚܘܠܡܝܕܢ ܗܢܝܐ، ܗܢܐ ܕܩܕܪܝ ܥܝܫܝ ܒܚܘܒܐ ܬܡܐ ܐܢ ܫܢܬܐ ܚܪܘܝܐ. ܘܒܬܪ ܥܠ ܩܡܘܬܢܐ ܚܘܙܝܢܐ ܡܓܕܘܝܐ. ܒܣ ܐܝܢܐ ܩܕ ܟܡܬ ܠܩܪܝܬܐ ܕܢ، ܒܣ طبعا ܟܝܬܘ فكر ܟܕ ܡܠܗ ܠܘ ܓܒܪܐ ܒܒܕܐ، ܝܥܢܝ ܠܐ ܬܝܘ ܐܝ ܗܢܐ ܚܕܡܬ ܐܝ، ܝܥܢܝ، ܐܘ طلب ܝܐ ܐܝ ܢܝܐ، ܐܘ ܢܝܫܐ ܒܣ ܐܝ ܩܪܝܬܐ. ܗܝ ܚܕ ܕܩܕܪ ܡܕܥܪ ܚܝܐ ܒܘ ܛܘܪܐ، ܝܥܢܝ ܩܪܝܬܐ ܒܩܪܝܬܐ. ܗܘ طبيعي ܗܢܐ ܚܟܘܝܐ ܡܬܠܐ، ܝܥܢܝ، ܐܕܝܘܡ ܠܐ ܬܝܘ ܐܢܚܠ ܒܠܚܘܕܐ، ܟܕܥܪܝ ܐܢܚܠ ܒܣ ܠܐܢܚܠ ܒܠܚܘܕܐ. ܝܥܢܝ، ܐܕܝܘܡ ܐܢܚܠ ܪܘܚܐ ܕܥܝܫܐ ܬܡܐ ܪܘܚܐ، ܝܥܢܝ، ܩܪܬܐ ܟܠܙܡ ܠܗ ܩܪܝܬܐ ܕܚܕܪܐ، ܟܠܙܡ ܠܗ ܥܡܐ ܕܡܕܝܕ، ܟܠܙܡ ܠܗ ܟܪܟܒܐ، ܘܟܢ، ܝܥܢܝ، ܐܘܡܬ ܟܠܙܡ ܟܠܗ ܚܕܪܐ، ܟܠܗ ܕܘܠܐ ܝܣܘܪܐ ܥܡ ܚܕܘܕܐ، ܕܥܝܫܝ ܒܚܘܒܐ ܥܡ ܚܕܘܕܐ ܬܡܐ. ܘܟܕ ܒܒܕܐ ܣܕ ܡܫܪܪ ܕܡܠܢ ܣܢܐ ܘܓܒܪ ܣܡܠܗ. ܐܚܢܐ ܗܘܠ ܕܐܬܐ ܡܢܝܢܐ ܛܪܝܢܐ ܐܚܝ ܕܥܝܫܝ ܒܣܝܡܐ ܬܡܐ، ܐܝ ܩܪܝܬܐ ܕܢ ܦܝܫܐ ܘܕܡܕܘܡܐ ܗܘܟܐ. ܒܬܪ ܥܡ ܙܒܢܐ ܒܩܡܘܬܢܐ ܒܟܗܢܐ ܡܓܕܘܝܐ ܡܠܟܘܝܐ. ܘطبيعي ܟܝ ܠܐ ܬܝܘ ܥܒܕܐ ܐܚܢܐ ܘܨܢܕܘܩܐ ܕܢܚܠ ܒܣ. ܟܬܠܢ ܨܢܕܘܩܐ، ܟܬܠܢ ܒܣܘܝܣܪܐ، ܟܬܠܢ ܒܐܘܣܬܪܝܐ، ܟܬܠܢ ܒܘܝܣܒܕܢ، ܟܬܠܢ ܒܐܘܣܒܘܪܓ، ܝܥܢܝ ܚܡܫܐ ܐܫܬܐ ܐܘܡܬ ܟܐܬܐ ܡܢܝܢܐ ܟܥܒܕܝܢܐ ܦܠܚܝܢܐ ܡܚܕܘܕܐ. ܐܝܢܐ ܩܝܐ ܗܘܠܢ ܣܪܛܐ ܥܕܐ ܝܐ ܟܢܘܝܬܐ ܒܩܪܝܬܐ ܕܢܚܠ، ܐܝ ܕܪܒܐ، ܝܥܢܝ ܗܘܟܐ ܕܡܝܢܐ ܥܕܐ ܐܘ ܚܕ ܕܙܐ ܠܗ ܠܬܡܐ ܫܪܛܐ ܕܡܢܗ، ܟܝܬܘ ܡܝܐ، ܟܝܬܘ ܓܝܪܢ، ܟܝܬܘ ܕܪܒܐ ܚܕ ܡܗܠܟ ܡܕܐ، ܐܝ ܕܪܒܐ ܝܐ ܟܢܘܝܬܐ ܒܩܪܝܬܐ؟ ܗܘܟܐ ܣܒܪܝܬ ܠܢ ܣܪܛܐ. ܗܘ ܐܘ ܕܪ ܡܘܚܝܐ، ܡܐ 2000، 2003، ܝܥܢܝ ܒܬܪ 2000 ܒܫܪܐ ܠܢ ܕܘ ܥܡܕܢ ܕܡܝܢܐ ܕܥܪ ܠܬܡܐ، ܐܝܢܐ ܩܝܫ ܓܠܒܐ ܡܘ ܥܡܐ ܠܐ ܡܓܪܒܐ ܕܥܪܐ ܕܡܥܡܪ. ܒܠܐ ܐܝܢܐ ܩܝܐ ܒܣ ܨܢܕܘܩܐ ܗܘܠܢ قرار ܕܥܪ ܢܫܐ ܠܬܡܐ ܕܡܥܡܪ. ܐܝܢܐ ܩܝܐ ܟܬܒܐ ܠܢ ܕܡܝܢܐ ܐܪܒܥܐ ܚܡܫܐ ܡܣܘܝܕܢ ܟܕ ܥܡܝ ܡܚܣܝܐ، ܕܥܡܝ ܣܠܝܡܢ ܒܝܘܩܢ، ܟܬܒܐ ܥܡܝ ܓܒܪܐ، ܟܬܒܐ ܕܡܝܢܐ ܓܠܒܐ ܘܥܡܐ ܒܪܝ ܡܫ ܟܥܘܫ ܡܫܟܪܝܢܐ، ܐܙ ܡܫܕܪ ܘܝܠܢ، ܗܘܝܠܢ ܘܠܝܬܐ ܬܪܘܝ ܥܡܝ ܨܘܡܐ، ܬܪܘܝ ܐܫܩ، ܗܢܐ، ܐܘܓܝܢ، ܬܪܘܝ ܐܟܓܢ، ܕܙܠ ܬܡܐ ܕܚܘܙܢ ܐܝ ܡܟܢܐ ܡܫܟܢܐ. ܒܘܚܬܐ ܡܕ ܐܙܢ ܝܘܡܐ ܕܥܪܐ ܚܒܪܘ ܡܝ ܥܘܕܘ ܐܕܪܒܐ ܦܬܝܚܐ ܝܢܐ، ܐܝ ܕܘܠܐ ܟܡ ܣܝܡܘܢܐ ܩܪܫܠܡܫ ܕܡܬ، ܟܡ ܒܫܝܢܘ ܬܘܟܘ ܕܥܪܘ ܠܩܪܝܬܬܟܘ ܡܥܡܪܘ، ܘܐܝ ܡܟܢܐ ܕܟܠܘܙܡ ܡܥܘܢܝܢܢ ܟܘ ܒܢܐ، ܒܕܠܐ ܘܥܡܕܢ ܒܢܚܠ ܕܥܪܝ ܕܡܥܡܪܝ. ܘܠܐ 2011، ܒܠܟܐ ܗܘܝܠܢ 30، 40 ܒܝܠܬ، ܝܥܢܝ ܥܡܘ ܕܥܪ ܕܡܥܡܪܝ. ܒܘܬܐ ܣܡܝܪܐ ܣܘܝܪܐ، 30، 40 ܒܘܬܐ ܐܚܪܢܐ. ܘܗܢܝ ܟܠܗ ܒܘܩܝܬܘ ܟܡܡܠܘܝ. ܟܙܝܘ، 50 عائلات، ܠ100 عائلات، ܠ200 ܫܚܨܬ، 300 ܫܚܨܬ، 400 ܫܚܨܬ ܒܘܩܝܬܘ ܟܘܝ ܬܡܐ. ܝܥܢܝ، طبيعي، ܗܢܝ ܟܠܗ ܐܒܘܬܢ ܡܬܟܢܐ ܚܬܐ ܡܚܬܐ standard، ܒܒܘܬܬܚ ܕܐܘܪܘܦܐ. ܒܙܕܘܠܒܝܐ، ܦܪܡܝܢܐ، ܘܓܪܝܢܝܘ، ܐܡܝܢܐ. طبيعي، ܠܘܟ ܕܐܘܪܘܦܐ ܒܡܡܘ ܟܠ ܡܕܐ، بالحصة ܘ infrastructure ܕجادات، ܐܫ، مع الأسف، ܗܘܫ ܗܢܘܝܘ، ܝܥܢܝ ܟܠܗ ܟܐܦܐ ܢܥܝܡܐ ܝܢܐ، ܙܘܓܪ ܟܡܝܢܐ ܠܗ، ܒܘܫ ܟܠܢܘ ܝܢܐ، ܠܣ ܡܐ ܫܦܝܪܘ. ܕܡܝܢܐ ܐܡܝ ܕܓܪܘܫܝ ܠܒܘܬܐ ܗܢܐ ܓܪܫܐ ܗܢܐ ܠܐ ܓܪܫܐ. ܕܐ ܬܘܠܬܬ ܐܫ ܗܢܟ ܟܝܬܘ ܗܢܐ ܫܦܝܪܐ ܝܢܐ ܗܢܐ، مع الأسف، ܐܫ ܚܕܡܐ ܩܡܢܐ. ܝܥܢܝ، ܐܝܫ ܐܝܩܪܝܬܕܢ ܟܠܙܡܠܗ ܓܢ ܢܣܟܘ ܬܡ ܣܬܢܕܪ ܕܐܘܪܘܦܐ ܬܡܘ. ܘܗܢܘ ܥܘܕܘ ܒܘܟܢܫܝܕܢ ܘܓܘܢ ܕܘ ܦܕܪܣܝܘܢ ܟܬܒܠܢ ܥܘܕܘ ܒ17 ܒܘ ܝܪܚܘ ܕܝܬܒܝܢܐ، ܕܪܣܠܢ ܐܫܘܠܢ̈ܐ ܡܢ ܟܝܒܢ ܣܝܡܝܢܐ، ܡܢ ܟܝܒܢ ܡܕܝܢܐ ܡܥܘܢܐ، ܡܬܠܘ ܡܝ ܕܘܠܬ ܬܡܘ، ܡܝ بلدية ܬܡܘ، ܡܝ ܡܪܕܝܘܬ، ܕܩܘܕܪܝ ܐܢܐ ܩܕ ܡܥܘܢܝܠܢ ܒܘ infrastructure. ܝܥܢܝ ܬܪܘܝ ܐܡܝܢ̈ܐ ܘܐܘܠܘܦܢ̈ܐ ܘܓܪܝܢܝܘ ܘܒܘܫܟܠܢܐ. ܐܘܟܝ، ܡܕܘܡܝܢܐ ܒܣ، ܝܥܩܘܒ، ܐܘ ܡܝܟܪܘܦܘܢ ܐܝܕܘܟ ܩܪܝܒܘ ܝܘ ܓܠܒܐ ܠܝ ܕܘܟܬܐ ܕܟܡܘܚܐ ܕܐܝܕܘܟ ܟܘܬܐ ܐܘ ܩܘܠܘ ܢܩܘܬܐ، ܠܐ ܗܘ ܣܝܡܐ ܕܩܐ ܛܘܒܘ ܟܬܘܐ. ܡܕܘܡܝܢܐ ܓܒܪܘ ܟܬܒܐ comment ܚܕ ܡܦܪܓܘܢܘ ܟܬܘܒܐ ܝܠܗ، ܓܡܟܡܢܘ ܐܘ ܫܝܠܘ ܥܡܘܡܐ ܕܗܝܐ ܟܬܘܒܐ ܝܠܗ ܟܘ ܢܥܡܢ ܚܢܐ ܗܘܐ ܟܘܡܢܘ ܡܚܘܘܐ ܠܝ ܟܘܡܪ ܓܬܘܐ ܓܠܒܐ ܛܘܒܘ، ܕܩܘܕܪܝ ܗܘܐ ܝܢܐ ܡܛܟܣܝ ܗܘܐ ܝܢܐ ܪܘܚܐ ܝܢܐ بشكل ܛܘܬܪ ܘܥܡ dialogue ܥܡ ܡܝ ܕܘܠܐ، ܠܓܢ ܩܘܕܪܝ ܝܢܐ ܩܘܝܬ ܠܢ ܙܕܩܝܕܢ ܘܬܘܐ ܠܢ ܐܣܬܥܕܘܬܘ ܬܡܘ، ܐܡܢܬܘ، ܡܫܝܢܬܘ. ܟܘܕܥܝܢܐ، ܝܥܢܝ، ܟܕ ܡܪܘܐ ܠܘܟ، ܐܝ ܕܘܠܐ ܒܘ ܘܟܬܐ ܕܣܟܪ ܠܗ ܥܝܢܘܬܐ ܥܠܡܐ ܕܘܢܐ ܬܡܘ ܣܡܐ ܠܗ ܥܫܪܝܘܬܐ ܕܟܘܪܡܢܓ. ܒܣ ܥܘܕܘ ܟܘ ܚܘܙܝܢܐ ܡܝ ܕܘܠܐ ܕܟܬܠܗ control ܙܬܪ، ܘܒܠܟܐ ܗܘ ܥܡܢܣܬܐ، ܝܥܢܝ، ܚܙܠܗ ܒܪܝܬܘ، ܗܢܟܣܬܐ ܦܬܝܚܘ ܒܪܝܬܘ ܠܚܕܘܕܐ، ܟܘ ܫܘܡܥܢܘ ܓܠܒܐ ܢܩܘܬܐ ܡܝ ܚܨܪܐ ܕܟܘܪܡܢܓܣܬܐ ܟܡܝܐܘ، ܗܬܘ ܐܙܘܟܘ، ܐܝ ܡܠܚܘ ܕܗܪܟܐ ܒܝܬܘ، ܝܥܢܝ ܗܪܟܐ ܢܫܝܦܘ ܒܬܪ ܡܢ ܕܐܙܘܟܘ. ܒܣܒܪܘ ܕܟܘܬܝܘ ܫܪܝܪܘ ܡܕܢܘ ܕܟܡܝ. ܐܬܐ ܓܠܒܐ ܟܫܡܥܝܢܐ. ܐܝ. ܥܠܘ ܡܕܢܘ ܡܢ ܟܡܬ، ܓܒܪܘ، ܘܡܢ ܟܝܒܘܟ ܡܙܕܬ ܥܠܘ ܡܕܐ ܕܡܪܠܗ ܐܘ ܝܥܩܘܒ، ܥܠܝܐ ܟܢܘ ܝܬܘ ܕܝ ܩܪܝܬܘ. ܝܐ ܗܝܐ، ܝܐ ܐܝ ܟܕ ܡܪܠܗ ܠܝܥܩܘܒ، ܐܝ ܩܪܝܬܘ ܡܘ ܡܝ ܣܒܘܬ ܡܡܝܐ ܘܡܘ ܓܪܝܢ ܦܠܢ ܬܟܣܬܘ ܠܝܬ ܩܬܪܐ ܝܥܢܝ. ܡܬܠܘ ܟܝܬܘ ܬܠܘܬܘ ܒܘܪܓܐ ܕܡܝܐ ܒܢܚܬ. ܒܘܪܓܘ ܡܢܗ خصوصي ܠܢܚܠܝܘ ܠܝܢ ܡܝ ܝܪܥܘ 400 ܡܬܪܘ ܕعمقܘ، direct ܡܝ ܝܪܥܘ ܣܝܕܝܢܐ ܡܦܩܢܗ. طبعا ܐܘ ܢܗܪܢܘ ܕܡܝܐ ܚܝܘܪܐ ܝܘ، ܒܣ ܟܫܘܦܥ تحت ܕܢܚܠ. ܘܬܪܝ ܒܘܪܓܐ ܡܢܗ، ܚܕ ܡܢܗ ܐܢܚܠ ܟܘܕܥܝܬܘ ܥܠܘ ܛܘܪܘ ܥܠܘ ܛܘܪ ܥܒܕܝܢ ܟܘܠܝܘ. ܘܛܘܪܘ ܕܢܚܠ ܘܫܘܪܘ ܝܘ ܐܝܙܠܘ ܝܘ. ܐܝܦܢܝܬܘ ܕܐܝܙܠܘ ܝܘ. ܟܝܬܘ ܒܘܪܓܘ، ܡܝ ܕܟܬܝܘ ܕܘܟܬܐ ܥܠܝܬܘ، ܚܕ ܟܘܒܐ ܠܩܪܝܘܬܘ ܕܝ ܡܚܠܡܝܬܘ ܟܘܠܗ ܡܝܐ، ܘܟܝܬܘ ܚܕ ܟܘܒܐ ܠܡܕܝܕ ܘܠܣܬܠܦܠܐ. ܬܠܘܬܘ ܒܘܪܓܐ ܕܡܝܐ، ܟܘܕܢܐ ܦܠܘܚܐ، ܒܢܚܠ ܟܝܬܘ. ܘܓܪܝܢ ܟܝܬܘ ܒܒܘܬܐ ܕܟܘܡܝ تستعملي ܝܘܬܘ ܥܡܐ ܦܝ ܟܘܠܗ. ܒܣ ܐܫ ܫܘܩܘܢܝܕܢ ܠܣܝܡܝ، ܩܝܘ ܠܣܝܡܝ، ܠܝܢ ܐܬܝ ܗܘܐ ܠܢ ܕܘܪܘ ܕܣܝܡܝ ܐܘ système ܕܘ canalisation، ܕܘ ܐܘܠܘܦ. ܝܥܢܝ ܡܚܦܪ ܗܘܐ ܢܐ ܩܚܪܐ ܬܘ ܕܪܒܐ ܘܝܢܐ ܩܐ. ܐܝ، بشكل ܡܫܟܠܬ ܐܝ ܣܝܪܬܐ ܕܐܬܝ ܗܘܐ ܠܢ، ܠܢ ܦܝܩܝܢܐ ܠܗ ܡܘܪܘܟ ܡܚܘܐ بشكل ܕܠܘܙܡܘ، ܐܙܠ غير ܩܪܝܘܬܐ. ܣܡܐ ܕܠܝ ܢܡ ܕܪܒܐ ܕܢܚܠ. ܥܘܕܘ ܟܠ ܕܟ ܕܘܪܫܝܢܐ ܐܘ ܣܝܘܡܘ ܕܫ ܫܘܩܘܢܐ ܕܢܚܠ، ܟܘܬܝܢܐ ܠنقطة ܚܕܘ، إنه ܠܬܝܘ منطق، ܣܝܡܝܢܐ ܫܘܩܘܢܐ ܟܠܗ ܟܐܦܐ، ܟܕ ܡܕܝܕ، ܘܒܬܪ ܓܡܝܣܡ ܐܘ canalisation ܟܠܘܙܡܢܝ ܟܠܗ ܡܚܦܘܪܝ ܡܚܬܘ، ܘܫܘܓܠܘ ܟܘܐ ܬܪܝ. ܥܘܕܘ ܒܘܟܢܫܝܘ ܚܪܘܝܐ ܕܗܘܝ ܠܢ ܡܩܡ ܒܟܡܘ ܝܘܡܐ، ܠܐ ܐܚܡܫܘܫܬܘ ܨܢܕܘܩܐ ܕܢܚܠ، ܚܕܝܪܐ، طبعا ܬܐ ܠܗ ܟܘܢܓܪܣ ܚܬܢܘ ܕܥܘܕܘ، ܘܡܕܠܢ ܦܣܩܘܢܐ إنه ܓܡܥܘ ܕܓܠܒܐ ܒܘ ܫܘܠܘ ܕܘ canalisation، ܐܝܢܐ ܩܕ ܡܚܠܨܝܢܐ ܗܘ، direct ܐܥܡܐ ܓܕ ܥܒܕܝܢܐ ܠܐ ܫܘܩܘܢܐ ܕܝ ܩܪܝܬܘ ܟܠܗ ܕܡܝܣܘܡܝ ܟܐܦܐ. ܡܐ ܟܐܦܢܝ ܕܟܘ ܥܒܪܝ ܒܚܕܘ ܟܕ ܡܕܝܕ. ܡܘܚܐ ܠܣܝܡܝ ܠܢ ܥܘܕܘ ܡܠܢ، ܝܥܢܝ، ܐܘ ܡܕ ܡܝܣܡ مصاريف ܙܘܝܕܐ ܘܓܡܝ ܬܚܪܘܝ ܕܝܣܐ. ܥܠܘ ܡܕ ܕܡܪܠܗ ܠܘ ܚܘܪܘ ܢܥܡܢ ܚܢܐ. ܢܥܡܢ ܚܢܐ ܡܪܠܘܠܗ. إنه ܕܘܐ dialogue ܥܡ ܡܝ ܕܘܠܐ ܦܠܢ. ܗܝܐ ܕܘ ܫܪܘܪܘ dialogue ܥܡ ܡܝ ܕܘܠܐ ܐܕܝܘܡ ܟܡܝܣܡ dialogue ܒܣܝܡܘ ܥܡ ܟܠܗ. ܐܝܕܐ ܐܝ ܟܪܚܘܬܘ ܝܘ، ܐܝܕܐ ܐܘ ܗܝܓܡܘܢܘ ܝܘ، ܐܘ ܘܠܝ ܝܘ، ܐܘ ܩܝܡܩܡ ܝܘ، ܐܫܝܦܝܢ ܕܝ ܕܘܟܬܘ ܟܠܗ، ܐܝܢܐ ܩܕ ܟܙܢܘ، ܚܩܘܕܪ ܟܠ ܚܐܪܘܬܘ ܝܘܬܘ ܛܘܠܒ ܐܫ ܫܘܠܝܕܐ ܛܘܪܚܐ ܓܡܚܘ ܢܝܩܘܪܘ ܟܝܬܘ، ܝܥܢܝ، إمكان ܐܕܝܘܡ ܕܠܬܘ ܐܬܡܕ. ܘحتى ܐܫ ܒܘܒܝܕܢ ܡܢ ܐܟܘܪܕܘܝܐ ܡܬܠܘ، ܐܘ ܐܝܕܐ ܕܒܥܬ ܐܡܚܠܡܘܝܐ ܟܝܬ ܒܣܬܢ، ܐܘ ܐܢܐ ܚܢܘܢܝܕܐ ܢܟܠܟܘܝܐ، ܝܥܢܝ، ܗܘ ܦܐܫ ܟܘ ܚܘܙܐ ܕܚܕܝ ܥܕܐ ܢܘܫܐ، ܢܗܝܪ̈ܐ، ولو ܐܝ ܟܡܝܬܐ ܠܬܝܐ ܒܠܟܐ ܠܕܪܓܐ ܕܟܡܟܬܐ. ܒܣ ܟܘܚܘܙܬ ܢܗܝܪ̈ܐ ܒܝܢ ܕܐܢ ܢܫܢܝ، ܘܦܐܫ ܗܢܐ ܓܝܬܘܝ ܟܡܚܟܠܢ ܟܡܝ ܒܘܚܬ ܕܘ ܣܝܦܐ، ܕܘ ܛܘܠܥܡܐ، ܕܘ ܗܢܐ، ܝܥܢܝ، ܣܝܡܢܐ ܚܩܝ ܐܥܠܝܟܘ غلبة، بشكل ܕܚܕ ܐܘܟܐ ܕܟܛܠܒ ܫܒܩܢܐ ܡܘܚܪܢ. ܒܘ ܐܬܡܘܣܦܝܪܢܐ، ܝܥܢܝ، ܟܘܐ غلبة ܣܘܘܕܐ ܐܘܟܐ، غلبة ܢܘܪܡܠܢܐ ܥܘܕܐ. ܘܒܬܪ ܐܢܐ ܗܬܟ ܡܨܪܢܐ ܣܬܢܐ ܠܡܕܐ إنه عبر literature، أدبيات، ܕܟܬܘܒܐ ܕمسائل ܡܢܝ ܐܝܕܐ ܕܡܝܢܐ ܟܡܐܠ ܝܠܟܢܝܐ ܐܘ ܟܬܠܢ ܟܬܘܒܐ ܐܘܟܐ ܕܡܘܩܪܛ ܬܘܪܟܘܝܐ غلبة ܚܘܪܢܐ ܠܘ ܥܡܝܕܢ ܟܬܝܒ ܟܬܘܒܐ غلبة ܡܢܚܬܝ ܒܒܐ ܬܪܟܐ ܠܩܪܘܝܐ ܬܘܪܟܝܐ ܐܕܝܘܡܐ ܟܘܕܥܝ ܐܥܠܝܢܐ غلبة ܡܩܡ ܠܕܥܝ ܘܡܐ. ܐܕܝܘܡܐ ܟܝܬܘ غلبة ܢܘܫܐ، حتى ܐܘ ܡܕܝܐ ܕܬܐ، ܣܡܠܗ غلبة ܕܘܟܘܡܢܬܐ ܡܕܘܢܐ ܕܟܬܢܐ ܠܘ ܗܢܝܘܢܝܕܢ، ܝܥܢܝ، ܠمصلحة ܕܢ. ܕܗܘܠܐ ܠܢ، ܝܥܢܝ، ܐܚܢܐ ܘܥܡܢܘ ܕܝܫ ܘܦܠܢ، ܣܝܡܢܐ ܚܩܝ ܐܥܠܝܗܘ. ܝܥܢܝ، ܡܘܚܐ، ܟܝܬܘ ܕܝܐܠܘܓ، ܟܝܬܘ ܡܗܘܫܩܘܠܘ، ܟܝܬܘ ܐܘܦܫܝ ܩܘܪܘ، ܘܠܝܬܘ ܐܘ ܩܢܛܐ ܐܘܦܫ ܕܚܕ ܙܘܝܥ ܚܕ ܡܩܡ. ܦܝܫܘ ܗܘܟܐ، ܟܡܬܝܩܢܘ، ܝܥܢܝ، ܥܡ ܐܘ ܙܒܢܘ، ܐܘ ܢܢܘ ܕܘܕ ܥܘܪܘ، ܐܘ ܬܪܢܕܢܘ ܕܘܕ ܥܘܪܘ، ܓܛܘܦܐ ܠܓܠܒܐ ܢܘܫ. لأنه ܬܡܘ، ولو ܠܝܬܘ ܩܘܢܦܘܪ ܬܪܟܝ، ܒܣ ܚܕ ܟܡܚܣ ܕܟܡܬܢܘܚܘ ܝܪܘܚ. ܘܗܬܐ حتى ܥܠܝܡܘܬܐ ܕܢ ܝܢܐ ܩܕ ܟܘܬܝܘ، ܐܘܟܐ ܗܬ ܣܡܠܘܟ ܡܩܒܠܘܢܘܬܐ مثلا ܥܡ ܟܡܐ ܥܠܝܡ̈ܐ، ܟܘܡܪܟܙܝܢܘ ܠܬܡܘ ܟܕܘܥܪܢܘ ܠܘ صفر، ܝܥܢܝ ܐܘܟܐ ܟܘܡܘܗܕܢܘ energy. ܘܕܦܝܫܘ ܗܘܟܐ ܓܠܒܐ ܦܨܝܚܘ ܝܢܐ. ܐܡܐ ܚܠܟ ܘܕܥ، ܚܕ ܐܡܪܠܗ ܠܘ ܝܥܩܘܒ ܒܘ ܫܘܛܘ، ܒܝܢ ܣܥܬ ܠܣܥܬ ܗܘܝ ܩܪܒܐ ܒܐܘܟܪܝܢܐ، ܐܕܝܘܡܐ ܟܚܘܙܝܢܐ 2 ܡܠܝܘܢ̈ܐ ܕܥܡܐ ܡܬܓܠܘܠܗ. ܪܡܚ ܠܝܡܟܢ ܩܘܫܢ ܐܩܬܪܐ ܒܝܢ ܠܟܘܪܕܘܝܐ، ܒܝܢ ܠܝ دولة ܦܠܢ، ܕܝܣܐ ܕܗܘ ܥܠܝܢܐ ܩܢܛܘ. ܒܣ ܟܝܬܘ ܘاحتمال ܐܢ ܠܝܒܢ ܕܡܝܢܐ ܠܝܬܘ، ܝܥܢܝ ܚܠ ܠܡܫܦܪ ܝܣܪܬܘ ܙܘܕ ܡܘܫܪܘ. ܒܣ ܐܕܝܘܡܐ ܐܘ ܡܘܙܘܓܘ ܕܟܝܬܘ ܓܠܒܐ ܡܘܙܘܓܘ، ܝܥܢܝ، ܐܡܪܠܘܟ paradox، ܐܕܝܘܡܐ ܐܪܕܘܓܢ ܙܠܡ ܕܡܝܢܐ ܐܝܣܠܡܓܝ. ܒܣ ܟܚܘܙܝܢܐ ܒܥܝܢܝ ܙܒܢܘ، ܒܘ تاريخ ܕܝ جمهوريات، ܕܝ ܩܬܢܘܬܐ ܟܘܠܐ، ܐܫ ܐܚܢܐ ܚܕ ܣܘܪܝܝܐ ܠܐ ܩܕܝܪܝܢ ܐܘܟܐ ܒܬܢܝܚܘܬܐ ܚܕ ܐܕܝܘܡܐ ܕܡܥܝܛܝܢܐ ܒܩܘܠܘ ܪܡܐ، ܒܩܘܠܘ ܥܠܝܐ ܕܡܝܢܐ ܐܚܢܐ ܣܘܪܝܝܐ ܝܢܐ. ܕܡܚܬܝܢܐ ܐ ܬܘܪܝܕܢ ܥܠ ܠܒܢܝܘܢ ܕܟܣܝܡܝܢܐ، ܕܡܚܬܝܢܐ ܐܢܘ ܬܘܒܐ ܕܝܕܢ، ܕܡܚܬܝܢܐ، ܝܥܢܝ، ܟܝܬܘ ܬܒܘܬ ܕܡܩܡ إنسان ܟܦܠܐ ܕܡܝܟ ܒܚܒܘܫ ܝܥܠܗ، ܐܕܝܘܡܐ ܗܢܝ ܟܠܗ ܟܘܚܘܙܝܢܐ ܗܘܝ ܡܬܛܘܪܢܘܬܐ، ܝܥܢܝ ܗܘܝ ܡܕܝܢܘܝܘܬܐ ܟܒܢ ܕܡܝܢܐ. ܗܢܘ interessant ܝܘ ܡܩܡ ܒܟܡܐ ܝܘܡܐ ܡܫܓܠܝ ܥܡ ܚܕܐ ܥܠܝܡܬܐ ܡܘܠܕܐ ܒܐܬܪܐ ܒܐܘܪܘܦܐ، ܡܐ ܐܡܐ ܒܒܐ ܬܘܪܟ ܘܡܫܠܡܢܐ، ܒܣ ܐܕܝܥܐ ܒܪܘܚܐ ܕܟܬܝܘ ܗܝ ܪܘܡ، ܝܥܢܝ ܡܫܝܚܝܬܐ ܒܘ ܫܪܫܬܐ، ܘܥܘܕܐ ܕܥܝܪܐ ܒܚܕܢܐ ܩܠ ܬܘܪܟܝܐ ܟܘܥܝܫܐ ܬܡܐ ܟܡܐ paradox ܝܘ، ܕܡܝܢܐ ܟܝܬܘ ܚܟܘܡܐ ܕܟܬܝܘ ܛܝܝܬܐ ܘܟܠ ܡܕܐ ܦܬܝܚܐ ܝܘ، ܒܣ ܒܘ ܙܒܢܐ ܕܝ ܚܟܘܡܬܐ ܐܝ ܩܠܦܬܬܐ ܕܟܬܘܐ ܗܘܟܐ ܕܡܣܡܐ ܠܗ ܐܘ ܥܡܐ ܟܘܠܗ ܡܪܚܩ ܠܗ ܥܡܐ ܡܚܕܘܕܐ، ܬܘܝܪ، ܝܥܢܝ بشكل ܡܕܐ، ܥܠ ܒܠܟܐ ܡܝ مصلحة ܕܝ ܚܟܘܡܬܐ ܗܘܐ، ܠܐ ܬܘܐ ܐܘ ܢܝܫܝܕܐ ܗܘܟܐ ܕܚܘܠܩܘ ܡܘܙܘܓܘ ܠܓܢ ܕܘ ܥܡܝܕܢ ܝܐ ܠܐ ܩܠܘ ܬܚܪܢܐ، ܒܣ ܗܘܝܘ سبب ܕܡܘܬܒܪ ܐܘ ܗܢܢܘ ܐܝ ܦܪܕܝܬܐ ܝܥܢܝ. ܗܢܘ ܡܕܐ interessant ܝܘ ܒܠܟܐ، ܗܘܟܐ ܥܘܕܐ ܒܬܪ ܡܢ ܡܠܘܟ ܐܬܝ ܠܒܘܠܝ ܒܠܟܐ ܡܬܚܩܒܢܘ ܠܗ ܚܕ ܬܚܪܣܝܘܬܐ ܣܬܐ. ܝܥܩܘܒ ܡܒܚܣ ܗܘܐ ܠܘܟ ܡܚܢܫܝܐ مسائل ܒܣ ܗܬܘ ܒܩܪܝܬܘ ܐܩܬܪܬܟܘ. ܕܟܪܢ، ܡܩܡ ܕܘ ܒܬܘ ܚܒܪ ܠܘ ܝܥܩܘܒ، ܒܣ ܟܡܠܢܐ ܡܕܐ ܥܠܬܐ. ܕܡܝܢܐ ܐܝ ܫܘܠܛܢܘܬܐ ܕܝ ܕܘܟܬܐ، ܕܘ region ܕܟܘܝܢܐ، ܟܝܒܐ ܟܘܪܕܘܝܐ، ܟܝܒܐ ܬܘܪܟܘܝܐ، ܘܐܠܝ، ܝܥܢܝ، ܒܟܪܚܘܬܐ ܟܝܬܘ ܟܘܪܕܘܝܐ، ܟܝܬܘ ܬܘܪܟܘܝܐ، ܟܝܬܘ ܡܚܠܡܘܝܐ. ܒܣ ܐܕܝܘܡܐ ܟܚܘܙܝܢܐ، ܝܥܢܝ، ܢܩܕ ܟܘ ܡܚܟܢ ܥܠ ܡܪܕܐ ܝܐ ܥܠ ܡܕܝܐ ܦܠܢ، ܣܡܐ ܠܗ ܪܡܙܐ. ܒܘ ܪܡܙܢܘ ܟܘ ܡܚܬܝ ܨܘܪܬܘ ܕܥܕܬܘ، ܡܚܬܝ ܨܘܪܬܘ ܕܓܡܝܐ، ܡܚܬܝ ܨܘܪܬܘ ܕܕܘܟܬܘ ܕܡܥܒܕܚܢܐ ܕܟܠܟܘ. ܟܘ ܟܘܬܘ ܣܬܢܐ دائما ܐܘ parole ܕܬܐ، ܟܘܡܪ Diller ve Dinler Bölgesi. ܝܥܢܝ ܐܝ ܕܘܟܬܘ ܕܕܝܢܐ ܡܫܚܠܦܐ ܘܕܠܫܢܐ ܡܫܚܠܦܐ. ܗܢܘ ܐܘ ܡܕܐ ܕܟܐ ܦܪܣܝ ܐܝ ܕܘܟܬܐ ܠܘ ܬܘܪܝܙܡ، ܐܢܘ ܟܐ ܟܠܢ ܓܠܒܐ ܐܢܘ ܗܢܐ ܐܘ ܡܘܙܝܩܢܐ ܟܐ ܗܘܠܗ ܡܪܐ، ܝܥܢܝ. ܘܟܐ ܡܬܦܩܝ ܠܣܬܢܐ ܒܘܫ ܪܪܐ، ܝܥܢܝ ܕܡܝܢܐ ܡܬܠܐ ܓܠܒܐ ܕܘܟܬ̈ܐ ܐܘ ܐܠܟܘܗܘܠ ܡܡܢܘܥ ܝܘ. ܓܠܒܐ ܕܘܟܬ̈ܐ ܒܬܘܪܟܝܐ ܟܠܙܡ ܗܘܐ 400 ܡܬܪ̈ܐ ܕܡܝ ܓܡܝܐ ܪܚܘܩܐ ܘܠܟܘܕܥܡܢ ܟܝ ܬܘܟܐ ܩܢܘܢ̈ܐ. ܒܣ ܐܝܢܐ ܡܕܝܢܬܐ ܕܙܝܢܐ ܒܬܘܪܟܝܐ ܟܐ ܚܙܝܢܐ ܒܘܬܝܟ̈ܐ، ܕܘܟܬ̈ܐ ܟܐ ܟܘܬܐ ܣܘܪܝܢܝ ܫܪܒܝ. ܐܗܐ ܣܘܪܝܝܐ ܟܐ ܚܘܝܩ ܦܬܚܝ ܦܝܠܝܐܠܐ ܠܝ ܡܪܩܐ ܕܘ ܚܡܪܐ ܕܟܢܦܩ ܒܡܕܝܬ، ܕܘ ܚܡܪܐ ܣܘܪܝܝܐ، ܟܬܝܘ ܐܫܡܐ ܫܝܠܘܚ ܘܢܝܢܘܐ ܘܠܟܘܕܥܡܢ ܘܣܘܪܝܢܝ ܫܪܒܝ. ܬܡܐ، ܝܥܢܝ، ܟܬܠܢ ܦܣܘܣܐ. ܐܢܫ̈ܐ ܠܟܡ ܓܪܐ، ܘܓܠܒܐ ܟܬ ܐܝܩܪܐ، ܝܥܢܝ. ܐܢܐ ܩܕ ܦܝܫܐ ܗܘܟܐ، ܓܠܒܐ ܦܨܝܚܐ ܝܢܐ، ܐܡܐ ܪܡܚܠ ܡܓܕܘ ܚܠܐ ܒܕܘ. ܝܐ، ܚܠܘ ܕܐ. ܒܣ ܐܚܢܐ، ܡܢ ܕܗܘܐ ܬܪܘܐ، أخلاقياً ܘܐܘܡܬܢܐܝܬ، ܠܙܡ ܐܝܪ ܥܝܕܢ، ܘܠܘ ܗܘܐ ܒܥܬܝܕܘܬܐ ܩܡܬܐ ܣܬܢܐ ܠܡܪܦܝܢܐ ܠܗ ܚܛܘܪܐ. ܐܡܐ ܐܝܐ ܓܪܦܬ ܟܐ ܒܥܢܐ ܕܘܡܪ. ܕܥܪܝܢܐ ܠܝ ܩܪܝܬܘܢ ܩܐ ܚܪܬܐ ܝܥܩܘܒ، ܒܚܣܒܐ ܝܠܘܟ ܡܕ ܣܡ ܠܢ ܚܢܫܝܐ ܘܟܬܘܐ ܠܢ ܚܘܝܕܐ، ܚܘܕܪܐ ܘܚܘܝܕܐ. ܗܘ ܠܢ ܐܫܡܐ ܡܘܕܥܢܘܬܐ ܥܠ ܣܬܪܘܟܬܘܪ، ܥܠ ܡܬܟܣܢܘܬܐ ܕܟܬܟܘ ܒܝ ܩܪܝܬܐ، ܘܗܬܐ ܟܐ ܚܙܝܬ ܠܗ ܒܣ ܕܝܠܢܝܬܐ ܠܝ ܩܪܝܬܐ، ܠܝ ܩܪܝܬܬܟܘ، ܠܐ ܥܠ ܩܪܝܘܬܐ ܕܛܘܪ ܥܒܕܝܢ ܗܘܟܐ، ܗܘ ܠܢ ܡܘܕܥܢܘܬܐ ܥܠܗ. ܗܘ ܚܢܫܝܐ ܕܣܡ ܠܢ، ܒ17 ܒܝܪܚܐ ܕܬܪܝ، ܡܕ ܟܬ ܠܢ ܦܕܪܣܝܘܢ ܕܝܕܢ ܕܢ ܚܠܘܝܐ، ܘܗܢܝ ܟܐ ܗܘܐ ܠܗ ܙܒܢܐ ܝܪܝܟܐ ܓܠܒܐ ܕܡܚܝܕܝܢܐ ܥܡ ܚܕܘܕܐ، ܕܟܬ ܠܢ ܐܣܘܪܐ ܓܠܒܐ ܛܒܐ ܥܡ ܚܕܘܕܐ، ܩܕ ܡܠܝ ܡܐ ܐܣܘܝܕ، ܡܐ ܐܘܣܒܘܪܓ ܕܐܠܡܢܝܐ، ܡܐ ܘܝܣܒܕܢ، ܡܐ ܣܘܝܣܪܐ ܘܡܐ ܐܘܣܬܪܝܐ، ܒܘ ܚܢܫܝܢܐ ܒܘ ܦܕܪܣܝܘܢܢܐ ܟܠ ܬܪܬܝ ܐܫܢ̈ܐ ܕܬܠܘܬ ܟܡܒܕܠ ܐܘ ܡܕܒܪܢܐ ܕܘ ܦܕܪܣܝܘܢ. ܐܢܐ ܩܐ ܐܘܕܘ ܒܚܓܐ ܕܝ ܟܘܪܘܢܐ ܦܐܫ ܟܐ ܙܒܢܐ ܡܙܒܢܐ ܠܐ ܣܡ ܗܘܐ ܠܢ. ܘܐܘܕܘ ܕܡܝܢܐ ܣܡ ܠܢ، ܢܩܗܪܬܐ ܓܒܪܝܢܐ ܘܐܠܗܐ ܒܥܝܢܐ ܣܝܡܝܢܐ ܕܚܘܕܪܝ ܗܘܐ ܢܐ ܢܘܪܡܠ ܟܙܢܐ ܠܕܘܠܬ ܕܚܕܘܕܐ ܟܣܝܡܢܐ ܚܢܫܝܐ ܟܐ ܒܐܠܡܢܝܐ ܝܘ، ܒܣܘܝܣܪܐ ܝܘ، ܒܐܘܣܬܪܝܐ ܝܘ، ܐܝܟܐ ܕܚܘܕܪ ܐܝ ܡܕܒܪܢܘܬܐ ܕܟܬܝܘ ܬܡܐ ܟܣܝܡܢܐ ܚܢܫܝܐ ܓܘܢܐ ܬܡܐ. ܐܢܐ ܩܐ ܐܘܕܘ، ܐܣܝܪܐ ܕܣܘܝܕ ܗܘܐ، ܡܕ ܠܢ ܣܡ ܠܢ ܐܘ ܚܢܫܝܢܐ ܢܩܗܪܬܐ ܒܘ ܕܝܓܝܬܠ، ܒܚܓܐ ܕܝ ܟܘܪܘܢܐ، ܕܐ ܕܪܒܐ، ܕܘ ܥܘܡܪܐ، ܝܥܢܝ ܐܝ ܡܥܢܝܐ ܟܐ ܗܫ ܙܘܝܕܐ ܗܘܐ ܢܐ. ܡܘܩܐ ܣܡ ܠܢ ܐܘ ܚܢܫܝܢ ܒܘ Teams، ܡܩܡ ܐܘܕܘ ܟܡܐ ܫܒܚ ܡܠܝ. ܠܐ ܬܡܝܢܐ ܬܡܐ، ܕܪܣ ܠܢ ܐܗܐ ܫܘܠܐ ܕܟܠܙܡ ܕܝ ܩܪܝܬܐ ܟܠܗ ܕܡܝܢܐ، ܡܢ ܟܝܬܘ، ܡܢ ܐܚܬܝܓܝܐ ܟܝܬܘ، ܐܘ ܡܕܒܪܢܐ ܡܓܕܘ ܗܘܐ ܐܘܕܘ، ܠܘ ܕܪܢܟܝܕܢ، ܠܘ ܣܢܕܘܩܝܕܢ ܟܬܠܢ ܒܢ ܚܠ ܕܡܝܢܐ ܡܢܩܐ ܣܚܬܐ ܚܕܬܐ، ܗܘܣܐ ܥܝܢܝ ܙܒܢܐ ܟܠ ܬܪܬܠܘܬ ܐܫܢ̈ܐ ܡܒܕܠܢ ܟܣܢܐ. ܕܪܣ ܠܢ ܐܗܐ ܫܘܠܐ ܕܘ infrastructure ܒܝܟܐ ܕܡܪ ܠܢ ܢܘܪ ܓܒܪܘ، ܡܢ ܐܚܬܝܓܝܐ ܟܝܬܘ ܡܟܝܒܢ ܣܝܡܝܢܐ. ܟܝܬܘ ܗܢܐ ܕܓܪܫܐ ܪܘܚܝܐ ܕܡܝܢܐ ܒܘ ܥܘܡܪܐ ܪܒܐ ܓܠܒܐ، ܠܐ ܩܕܪܝ ܡܕܘܡܝ ܒܣ ܣܢܕܘܩܝܕܢ، ܐܘܕܘ ܕܥܒܪ ܗܢܐ ܥܠܝܡܐ، ܬܡܐ ܒܘ ܥܘܡܪܐ ܢܐ ܥܡܬܪ ܒܢ ܚܠ، ܒܘ ܕܪܢܟ ܬܡܐ، ܕܓܙܐ ܡܐ ܐܘܪܘܦܐ، ܗܢܐ ܒܠܟܐ ܐܘ ܓܒܪܐ ܚܡܢܐ ܡܬܝܩܢܐ، ܟܬܠܢ ܒܐܘܣܒܘܪܓ، ܟܬܠܢ ܒܣܘܝܣܪܐ، ܓܢܘܚܬܝ ܠܬܡܐ، ܓܡܥܘܢܢܐ، ܓܕܘܠܐ ܐܣܘܪܐ ܥܡ ܐܝ ܕܘܠܐ، ܠܙܡ ܕܩܕܪܝ ܐܝ ܡܥܘܢܬ ܕܟܠܙܡܐ ܕܡܥܘܢܢܐ. ܬܪܘܝ ܒܘ infrastructure ܝܘ، ܒܐܝ ܐܣܘܪܐ ܥܡ ܡܢܐ ܒܘܩܬܝܢ ܝܘ، ܒܐܝ ܐܣܘܪܐ ܥܡ ܐܝ ܕܘܠܐ ܢܐ، ܥܡ ܐܘ ܘܠܝ ܢܐ، ܥܡ ܐܘ ܩܝܡܩܡ ܢܐ، ܡܢ ܕܟܠܙܡ، ܠܙܡ ܕܩܕܪܝ ܕܘܣ ܕܬܪܬܐ ܕܡܚܠܩܝܢܐ، ܒܢ ܚܠ ܕܩܕܪܝ ܐܘ ܥܡܝܕܢ ܕܥܪ ܬܡܐ، ܬܪܘܝ ܐܙܢ ܬܪܬܝ ܫܒ̈ܐ ܝܘ، ܝܪܚܐ ܝܘ، ܒܡܩܣ ܝܘ. ܗܢܐ ܟܣ ܕܪܣ ܠܢ ܫܘܠܢ ܟܣܢܐ. ܒܬܪ ܟܐ ܚܕܡܠܝ، ܝܥܢܝ، ܐܘ ܙܘܝܕܐ ܥܠܢܝ ܗܘܐ ܢܐ. ܘطبيعي، ܥܠ ܡܠܬ، ܥܠ خزينة ܡܠܐ، ܥܠ ܡܕܘܢܐ ܘخزينة ܕܪܣ ܠܢ ܫܘܠܐ ܓܠܒܐ ܣܬܢܐ ܗܫ. ܟܐ ܗܘܠܟܘ ܐܘܝܘܬܐ ܒܓܘܗ، ܐܝܢܐ ܩܕ ܟܐ ܣܝܡܝܬܘ ܐܗܐ ܚܢܫܝܢܝ ܐܗܐ ܩܪܪܐ ܕܟܐ ܡܝܕܝܬܘ، ܟܐ ܩܕܪܝܬܘ ܬܛܒܝܩܝܬܘܢ ܥܠ ܐܪܥܐ ܕܝ ܩܪܝܬܐ، ܠܐ ܟܐ ܣܝܡܝ ܚܛܪܙ، ܠܐ ܟܐ ܢܦܩܘ ܩܛܪܐ ܗܘܟܐ، ܟܐ ܢܦܩܘ ܩܛܪܐ، ܐܝܟܐ ܟܐ ܢܦܩܝ؟ ܗܘ ܟܕܥܝܢܐ، ܝܥܢܝ، ܚܕ ܐܘܒܥ ܠܘܒܥ ܟܐ ܕܘܒܐ ܩܛܪܐ، ܗܘܟܐ ܕܘܒܐ ܦܣܩܘܢܐ ܥܠ ܡܕܘܢܐ، ܠܙܡ ܚܕ ܡܢ ܚܬܐ ܠܚܝ، ܗܢ ܡܢܝܗܝ ܟܙܢ ܠܘ ܪܝܫܘ، ܗܢ ܡܢܝܗܝ ܟܘܬܐ مانعيات، مانعيات غير ܚܙܝܘܬܐ. ܐܕܝܘܡ ܐܘܢܘ ܓܒܪܐ ܕܟܘܒܥܝܢܐ ܣܝܡܝܢܐ ܗܪܟܐ ܒܐܘܪܘܦܐ ܓܘܪܢ ܕܦܬܐ ܟܪܕ ܡܚܝܢܐ، ܟܐ ܕܡܝܢܐ ܒܩܪܝܬܘ ܕܡܫܢ ܬܡܘ، ܟܠܙܡ ܡܦܬܟܪܝܢܐ ܐܘ mentalité ܕܘ ܥܡܐ ܕܬܡܘ ܐܝ ܕܪܒܘܝܘ. ܩܘܕܪܝ ܙܠܘ ܪܫܘ ܝܘܚ ܣܠܘ. ܐܢܐ ܩܐ ܟܝܬܘ ܦܟܪܐ ܕܢܩܘܬܐ ܡܫܚܠܦܐ ܒܘܫ ܟܠܢܘ. ܝܥܢܝ ܟܘܒܥܝܢܐ ܦܣܩܘܢܐ، ܟܡܡܛܝܢܐ ܦܟܪܐ ܕܫܦܝܪܐ ܕܡܝܢܐ ܡܚܘܪܘܢܐ، ܡܘܚܢܫܘ ܓܘܢܘܝܘ ܘܒܘܫ ܟܠܢܘ. ܒܠܐ ܗܘܠ ܢܘܚܬܝ ܠܐܚܐ ܕܙܢܝ ܝܘܠܘ ܪܫܘ، ܡܕܪ ܒܬ ܟܘܒܥܝܢܐ ܠܗ ܒܫܬܘ ܒܬܪܬܝ، ܒܠܟܐ ܓܘܪܫ 3 ܝܚ 4 ܫܢ̈ܐ. ܕܡܝܢܐ ܐܘܡܬܐ ܕܟܘܕܢܐ ܗܢܝ ܙܬܪ 30 ܫܢ̈ܐ ܕܟܢܐ ܒܨܢܕܘܩܐ، ܗܢ ܡܢܝ ܡܠܢ ܒܬܪ ܒܫܬܘ ܟܣܝܡܝܢܐ ܦܠܢ ܡܕܐ. ܒܠܐ ܓܪܫ ܠܗ 2 ܫܢ̈ܐ، 3 ܫܢ̈ܐ. ܡܝܢܐ ܓܡ ܥܡܪܢܐ ܥܕܬܐ ܘܬܝܕܢ، ܓܪܫ ܠܗ ܥܡܝܢܐ 5 ܫܢ̈ܐ، ܗܘܠ ܕܡܠܬܡܠܢ ܙܘܙ̈ܐ ܠܓܢ ܡܘ ܥܡܐ ܟܠܗ ܘܕܗܘܝ ܠܢ ܐܝܩܘܢܘܡܝ ܩܘܝܐ ܕܩܕܪܢܐ ܡܥܡܪܝܢܐ ܥܕܬܐ ܘܬܝܕܢ ܘܣܡܠܢ ܦܬܘܚܬܐ ܒܬܪ 2000 ܚܨܪ، ܐܬܝ 2000 ܫܚܨܐ ܠܬܡܘ ܘܡܛܝܢܐ ܠܘ ܢܝܫܐ ܝܥܢܝ. ܐܢܐ ܩܐܢܝ ܟܘܒܐ، ܚܘ ܒܥܠܘܐ ܫܚܠܘܦܐ ܟܘܒܐ ܒܦܣܩܘܢܐ ܚܕܟܘ ܟܘܒܐ. ܓܒܪܘ، ܒܫܢܘ ܐܠܘܟ، ܒܩܪܝܘܬܐ، ܚܙܐ ܠܢ ܒܘ ܛܘܪܘ ܕܐܝܙܠܘ ܟܬܘܐ ܒܠܒܘܠܐ ܒܝܢ ܕܩܪܝܘܬܐ، ܟܬܘܐ ܚܘܝܘܕܘ ܕܥܕܬܐ ܘܘܩܦ ܡܪܟܒܐ ܬܡܘ، ܝܥܢܝ ܟܘ ܚܘܙܝܢܐ ܣܬܐ ܗܘܚܐ، ܐܝܢܐ ܩܕ ܟܘ ܣܘܝܡ ܟܘ ܡܝܡܕ ܗܘܚܐ ܩܪܪܐ ܡܝ ܠܪܒܠ ܡܝ ܐܘܪܘܦܐ، ܒܣܚܐ ܬܡܘ ܒܝܢ ܕܩܪܝܘܬܐ، ܟܠ ܡܕܐ ܚܕ ܚܟܘ ܡܦܬܟܪ ܠܟܡ ܗܠܟ. ܗܬܘ، ܡܢ ܢܣܝܘܢܐ ܟܬܟܘ، ܡܐ ܒܠܒܘܠܢܝ ܕܗܘܝ ܗܘܐ ܒܝܢ ܕܫܘܬܘܣܐ ܬܡܘ؟ ܝܐ ܬܪܝܨܘܝܘ، ܟܘܒܐ ܢܩܘܬ ܩܬܪܐ ܘܪܢܝܐ ܡܫܚܠܦܐ، ܒܣ ܚܕ ܡܪܠܝ، ܟܘ ܪܢܝܐ ܡܫܚܠܦܢܝ ܠܐ ܟܦܝܫܝ ܒܣ ܒܪܢܝܐ ܡܫܚܠܦܐ ܘܚܕ ܙܠܗ ܠܘ ܪܢܝܘ ܕܝ ܣܓܝܘܬܘ، ܟܡܝܠܐ ܕܝܡܘܩܪܛܝܐ ܘܡܗܠܟ ܗܘܚܐ ܘܠܘ ܗܘ ܦܣܩܘܢܐ ܕܚܠܬܝ ܒܠܐ ܒܣܬܐ. ܒܣ ܐܚܢܐ، ܥܠ ܩܘܢܣܬܠܫܘܢܢܝ، ܥܠ ܫܟܠ ܕܐ ܘܩܦܬܐ ܘܕܐ ܚܘܝܘܕܢܝ ܕܡܪܠܘܟ ܦܠܢ، ܡܬܠܘ ܚܕ ܡܪܠܗ ܠܘ ܝܥܩܘܒ ܒܬܪ 2000 ܚܨܪ ܐܝܢܐ ܩܕ ܣܡܝܠܐ ܢܘܦܘܬܘ ܚܘ ܕܐ ܥܕܬܘ ܬܝܕܢ، ܣܡܝܠܐ ܙܡܘܡܘ ܓܠܒܐ ܒܘ ܛܘܪܘ ܠܝܢ ܐܬܝ ܗܘܘ ܒܠܟܐ 1000، 1500 ܚܠܘܝܐ، ܗܘ ܡܝ ܐܡܪܝܟܐ، ܡܝ ܐܘܪܘܦܐ ܟܠܗ، ܡܝ ܓܘܙܪܬܘ ܐܬܝ ܠܢ ܢܘܫܐ، ܝܥܢܝ ܣܡܝܠܢ ܚܠܩ ܗܘܐ ܐܘܚܐ ܡܠܚܝܢܐ ܗܘܐ ܒܡܕܝܕ ܘܒܝ ܫܘܩܘ ܦܠܢ ܫܡܥܝ ܗܘܘ ܝܢܐ، ܐܢܘ ܐܠܘ ܬܘܕܝ ܠܢ ܚܠܘܝܐ ܡܕܥܪܐ ܟܟܐ ܪܘܚܘ ܕܝܣܐ ܒܘ ܛܘܪܘ ܦܠܢ. ܬܡܘ، ܟܬܘܐ ܗܢܐ ܡܣܝܥܘ ܬܝܕܢ، ܟܝܬܘ ܬܪܝ ܦܪܟܫܘܢ̈ܐ ܬܡܘ ܒܘܬܪܘ، ܕܡܝܢܐ ܟܝܬܘ ܐܝ ܚܣܝܘܬܘ ܘܐܝ ܣܝܚܬܘ ܕܡܕܝܕ ܦܠܢ، ܣܡܐ ܢܘܫܐ ܚܘܝܘܕܐ ܩܒܠ ܬܢܝ، ܝܥܢܝ، ܕܡܝܢܐ ܗܢܝ ܕܘܪܘܢܘ، ܣܡܐ ܚܘܝܘܕܐ ܬܡܘ، ܗܢ ܪܘܚܝܐ. ܗܢܝ ܟܬܐ ܥܕܐ ܐܝܟܘ ܕܙܐ ܗܢ ܟܠܘܙܡ ܦܬܚܝ ܐܝ ܦܝܬܣܐ ܕܪܘܚܝܐ ܘܥܡܐ ܟܠܗ ܒܬܪܝܐ ܕܘܬܐ. ܗܢܐ ܡܚܘܪܘܢܝܕܢ ܒܢܚܠ ܣܡܘܐ ܠܗ ܐܢܚܠ ܣܬܢܐ ܒܘ ܚܘܝܘܕܐ ܬܢܝ ܗܕܘܡܬܘ، ܗܘܢ ܗܘܐ 89 ܩܪܝܘܬܐ ܕܠܘܝܢܘ ܫܫ. طبعاً ܐܚܢܐ ܐܘܢܘ ܫܚܨܝ ܣܡܘܐ ܠܝ ܣܬܘܪܝܘ ܘܓܠܒܐ ܚܘܪܘܢܐ ܡܕܝܕܝ ܐܢܘ ܐܘ ܚܫܘܘܠܐ ܪܒܐ ܟܠܘܙܡ ܗܘܐ ܠܢ ܟܠܢ ܗܙܡܐ ܚܕܘܕܐ. ܒܣ ܠܐ ܒܥܝܢܐ ܕܡܚܪܘܝܢܐ ܚܕܘܕܐ، ܛܘܪܝܢܐ ܠܗ ܒܕ ܚܕܘܕܐ. ܦܐܫܘ ܐܢܚܠ ܗܕܡܬܘ ܒܘ ܚܘܝܘܕܢܘ ܕܟܬܘܐ ܙܕ ܕܝ ܚܣܝܘܬܘ، ܘܕܟܬܘܐ ܒܘ ܪܢܝܕܝ ܦܘܕܘ ܡܘ ܫܘܪܘܝܘ. ܝܥܢܝ ܐܚܢܐ ܠܐ ܟܠܘܙܡ ܗܘܝ ܗܘܝܢܐ ܦܠܩܘ، ܡܝ ܬܪܝ ܦܠܩ̈ܐ، ܕܐܬܝ ܦܠܩܘ ܡܝ ܠܪܘܠ، ܘܣܡܠܗ ܒܠܘܟ ܡܩܒܠ ܕܝ ܚܣܝܘܬܘ ܕܝ ܗܝܐ ܕܡܕܝܕ، ܗܢܘ ܡܕܐ ܕܦܘܠܘܓܘ ܗܘܐ، ܘܐܚܢܐ ܟܠܘܙܡ ܦܝܫܝ ܗܘܝܢܐ ܢܘܬܪܠ ܥܠ ܡܘܚܐ. ܒܣ ܐܘܥܕܘ ܡܛܝܢܐ ܟܠܢ ܩܢܥܐ ܥܡ ܚܕܘܕܐ، ܐ ܨܢܕܘܩܐ ܕܐܢܚܠ ܟܠܗ. ܝܥܢܝ ܝܘܡܐ ܕܡܕܠܢ ܦܣܩܘܢܢܘ ܒܘ ܚܢܘܫܝܢܘ ܕܡܪܠܗ ܠܘ ܝܥܩܘܒ، ܐܢ ܗܠܝ ܬܘܐ، ܝܥܢܝ ܒܡܘܡܘ. ܟܠܢ ܡܛܝܢܐ ܠܩܢܥܐ ܐܢܘ ܐܢܚܠ ܠܐ ܟܦܝܫܘ ܒܘ ܚܘܝܘܕܢܘ ܕܕܘܪܘܢܘ، ܐܚܢܐ ܟܢܦܩܝܢܐ ܡܢܗ، ܘܙܬܢ ܡܩܡ ܒܝܪܚܘ ܬܪܝ، ܐܝ ܩܪܝܬܘ ܕܪܟܚ ܣܬܢܐ ܦܝܩܘ، ܡܟܥ ܩܪܝܘܬܢܝ ܒܠܟܐ ܦܐܫ ܩܪܝܬܘ ܬܪܬܝ ܒܠܟܐ ܠܐ ܦܐܫ، ܗܬܐ ܣܬܢܐ ܢܬܝܓܐ ܕܐ ܩܪܝܘܬܢܝ، ܐܘ ܘܥܕܐ ܕܗܝܘ ܐܠܗ، ܢܦܩ غير ܡܕܐ ܝܥܢܝ. ܢܦܩ ܐܢܘ ܓܡ ܡܕܢܘ ܓܕ ܡܗܠܟܢܘ، ܓܡ ܩܪܪܢܘ، ܓܕ ܣܡܢܘ ܚܘܡܐ ܕܐܘܢܘ ܟܘܒܥܢܘ، ܘܒܬܪ ܐܘ ܥܡܘ ܓܪܝܫܡܐ ܒܬܪ ܕܘ ܪܢܝܢܘ. ܐܚܢܐ ܣܬܢܐ ܕܥܝܪܝܢܐ ܠܕܪܓܘ ܢܩܪܘ ܢܘܬܪܠ. ܢܦܩܝܢܐ ܡܬܡܘ، ܠܬܢܐ ܗܕܘܡܐ أبداً ܒܘ ܚܘܝܕܢܐ، ܘܒܙܐ ܠܥܕܐ ܒܟܬܒܬܐ ܣܬܢܐ ܐܠܗ ܡܘ بروتوكول ܡܕܠܢ، ܘܐܚܢܐ ܟܒܥܝܢܐ، ܝܥܢܝ، ܕܗܘܐ ܠܢ ܚܒܪܘܬܐ ܥܡ ܐܦܪܥܐ ܘܥܡ ܩܪܝܘܬܐ ܘܥܡ ܣܝܥܘܬ ܟܕ ܒܛܘܪ ܥܒܕܝܢ ܟܠܗ. ܠܐ ܟܒܥܝܢܐ ܕܗܘܝܢܐ ܦܠܩܐ ܡܐ ܬܪܝ بلوكات ܟܡܚܪܒܝ ܚܕ̈ܕܐ، منطقياً ܣܬܐ، ܝܥܢܝ ܟܬܠܢ ܚܣܝܘܬܐ ܬܡܐ، ܟܝܒܢ ܡܢܥܡܝܢܐ ܠܗ، ܟܝܒܢ ܡܩܘܝܢܐ ܠܗ. ܐܝܢܐ ܩܕ ܡܚܪܒܝܢܐ ܠܗ، ܡܢܥܡܝܢܐ ܐܝ ܩܢܛܪܘܢܘܬܐ ܕܪܘܚܝܢܐ. ܒܥܝܢܐ ܘܠܐ ܒܥܝܢܐ، ܒܘ ܐܬܪܐ، ܐܝ ܡܬܡܬܠܢܘܬܐ ܥܠ ܕܪܒܐ ܕܝ ܚܣܝܘܬܐ، ܝܥܢܝ، ܡܪ ܓܒܪܝܐܝܠ، ܘܕܝ ܗܝܐ ܕܡܕܝܬ ܟܝܬܥܢ. ܦܠܬܠܗ معنى ܕܐܬܝܢܐ ܕܦܬܚܝܢܐ ܚܕܐ ܚܬܐ مقابل ܕܝܕܐ، ܝܐ فلان ܒܘ ܫܟܠܢܐ، ܘܗܘܝ ܐܘܟܐ ܡܕܢܐ. ܒܣ ܓܒܪܘ، ܡܡܘܟ ܡܕܟܘ قرار ܥܕܘ ܒܘܟ ܢܫܝܢܐ، ܒܡܡܐ، ܝܢ ܗܠܬ ܝܥܢܝ. ܐܝ ܥܒܪܬܝܕܐ ܠܘ ܚܘܝܕܢܐ ܕܐ ܕܘܪܢܐ، ܟܝܬܘܟܐ قرار، ܝܥܢܝ، ܣܓܝܘܬܐ، ܟܝܬܘܟܐ قرار ܝܣܬܐ ܢܫ̈ܐ ܟܝܦܝ ܡܕܠܗ ܐܘ قرارܢܐ؟ ܕܘ ܫܪܪܐ ܐܝܢܐ ܩܕ ܥܒܝܪܝ ܠܘ ܚܘܝܕܢܐ، ܗܘܝ ܦܘܕܐ ܓܠܒܐ ܠܐ ܫܦܝܪܐ، ܠܡܝ ܕܐܘܪܝ ܕܐ صندوقܐ ܕܢܚܠ ܕܒܢܐ ܠܗ ܥܕܘ ܠܝܥܩܘܒ ܟܕ ܒܐܘܪܘܦܐ. ܐܝ ܣܝܥܬܝܕܢ ܕܝ ܩܪܝܬܐ ܬܡܐ، ܐܝܢܐ ܩܕ ܦܪܣܢ ܢܘ، ܝܥܢܝ، سيناريو ܓܠܒܐ ܐܘܟܐ ܫܦܝܪܐ ܘܡܕܐ، ܚܕܝܢܐ ܩܕ ܐܢ ܐܘܪܘܦܝܐ ܕܟܡܝ ܟܡܘܥܕ ܠܘܟ ܘܕܗܒܐ ܘܛܘܪܢܐ ܝܪܩܐ. ܥܒܝܪܝ ܗܢ ܟܣܢܐ ܥܡܝܚܘ ܒܘ ܕܐ ܩܪܝܘܬܐ ܐܚܪܢܐ، ولو ܦܘܕܐ ܗܘܐ، ܓܠܒܐ ܣܬܐ ܦܘܕܐ ܗܘܐ. ܐܚܢܐ ܠܐ ܡܟܘܠܢ ܚܕ̈ܕܐ، ܗܘܠܢ ܙܒܢܐ، ܒܣ ܐܕܝܘܡ ܟܚܘܙܝܢܐ، ܝܥܢܝ ܟܠܙܡ ܬܪܨܝܢܐ ܐܝ ܩܪܝܬܐ ܕܠܐ ܦܝܫܐ طرف، ܡܐ طرف ܕܐܬܝ ܟܡܚܪܒ ضد ܕܝ ܗܝܐ ܕܟܬܠܢ ܬܡܐ ܘܝ ܚܣܝܘ. ܦܡܘܟܐ ܐܚܢܐ، ܝܥܢܝ ܐܢܚܠ ܢܦܝܩܐ ܡܐ ܬܡܐ، ܘܗܢܐ ܘܐܝܢܐ ܩܕ ܟܘܩܙܕܬ ܟܠܗ قرار ܥܡ ܚܕ̈ܕܐ ܡܕܠܢ ܐܘ ܦܣܩܘܢܐ. ܐܝܢܐ ܩܕ ܩܘܙܕܬ ܐܝ ܚܣܝܘܬܐ، ܝܥܢܝ ܡܪ ܓܒܪܝܐܝܠ ܟܘܩܙܕܬ ܐܝܢܐ ܩܝܐ. ܬܪܝܨܘ. ܡܪ ܓܒܪܝܐܝܠ ܘܝ ܗܝܐ ܕܡܕܝܬ ܗܢܝ ܥܡ ܚܕ̈ܕܐ، ܝܥܢܝ، ܟܝܒܘ. ܗܕܝܐ. ܘܟܝܬܘ ܚܘܝܕܢܐ ܗܝ ܕܐ ܕܘܪܢܐ ܝܘ. ܒܕ ܗܘܢܐ ܬܡܢܝ ܬܫܥܐ ܩܪܝܘܬܐ، ܒܣ ܗܢܝ ܟܠܗ ܓܪܝܫܝ ܦܐܫ ܩܪܝܬܐ ܬܪܬܝ ܟܠ ܐܚܢܢ ܣܬܝܢܢܐ. المهم ܐܚܢܐ ܐܢܚܠ ܠܐ ܟܒܥܝܢܐ ܕܗܘܝܢܐ ܢܘܚܬܝܢܐ ܕܪܓܐ ܕܝ محاربة ܕܗܘܝܢܐ ضد ܕܝ ܚܣܝܘܬܝܕܢ ܝܐ ܕܝ ܣܝܥܬܐ سنترال ܕܟܕ ܡܕܝܬ. ܐܚܢܐ ܟܠܙܡ ܡܩܘܝܢܐ ܚܕ̈ܕܐ. ܠܐ ܝܥܢܝ ܕܚܘܠܩܝܢܐ concurrence ܥܠ ܚܕ̈ܕܐ ܐܝܟܐ ܕܙܢܐ. ܘܗܢܐ، ܝܥܢܝ، ܐܝܕܐ ܡܫܓܘܠܝܢܐ ܡܝ ܡܛܟܣܢܘܬܐ، ܗܪ ܟܣܢܐ ܠܙܡ ܐܝ ܡܛܟܣܢܘܬܐ ܗܘܝܐ ܚܘܝܕܐ، ܕܗܘܐ ܐܝܩܪܐ ܠܚܕ̈ܕܐ، ܕܗܘܐ ثقة. ܝܥܢܝ، ܠܐ ܟܠ ܚܕ ܦܬܚ ܡܕܐ ܪܘܚܗ ܘܕܗܘܐ ضد ܕܡܕܐ ܐܚܪܢܐ ܕܟܝܬܘ، ܟܦܝܫܝ ܟܠܗ ضعيف ܝܢܐ. ܒܬܪ ܐܘ ܓܒܢܐ ܐܘ group ܕܟܘܩܙܕܬ ܐܠܗ ܓܒܐ سياسي ܝܘ، ܘܐܩ ܩܪܝܘܬܢܝ ܩܝ ܓܬܘܢ ܐܠܗ ܒܝܕ ܚܕ group ܕܟܬܠܗ ܢܝܫܐ ܓܒܐ سياسي، ܟܕܡܠܘܟ ܐܝ neutralité، ܝܥܢܝ ܩܪܝܬܐ ܝܘ، ܩܝ ܓܬܘ ܐܠܗ ܠܘ ܠܘ groupܢܐ ܕܟܬܝܘ سياسي، ܠܘ group ܐܚܪܢܐ ܣܬܐ ܕܟܬܝܘ سياسي، ܝܥܢܝ، ܗܦܐ ܒܝܕܥܝܐ ܦܘܕܐ. ܕܒܡܟ ܡܬܠܐ ܓܠܒܐ concret، إنه ܐܝ ܕܪܒܐ ܐܢܚܠ ܡܕܝܪܐ ܡܐ ܒܬܪ ܕܘ ܡܕܢܐ، ܫܓܠܢܐ ܥܡ ܢܫ̈ܐ ܡܐ ܫܠܛܘܬܐ ܕܝ ܕܘܠܐ، ܡܐ ܡܡܘܪܕܬܐ ܒܕܪܓܐ ܓܠܒܐ ܥܠܝܐ. إنه ܝܘ ܐܢܚܠ ܗܩܐ ܩܪܝܬܐ ܪܒܬܐ ܘcanalisation ܕܝܕܐ ܘܐܘܦܠܦ ܕܝܕܐ، ܩܝܠܟ ܡܝܣܡ فلان، ܡܚܝܠܗ ܗܬܐ ܒܦܘܬܝܢܐ. ܡܪܠܗ ܗܬܘ ܟܘܥܒܕܝܬܘ ܥܡ ܢܫ̈ܐ ܕܟܬܢܐ ܥܐ ܕܝ ܗܕܦܐ ܘܕܐ ܟܘܪܡܢܓ ܘܕܝ PKK ܘܠܐ ܟܕܥܡܘܢܐ، ܙܘܟܘ ܬܪܘ ܗܢܟ ܣܝܡܝ. ܝܥܢܝ ܐܚܢܐ ܗܬܐ ܐܬܝܠܢ ضرر ܡܝܢܐ حتى، ܟܝܒܝ ܕܡܡܘܟ ܐܝ ܩܨܬ ܘcanalisation ܝܕܢ ܕܠܐ ܣܝܡ ولو ܠܝܬ ܒܟܬܒܬܐ ܒܕܘܟܬܐ، ܐܘܢܐ ܟܡܨܪܢܐ ܕܟܬܠܗ علاقة ܥܡ ܡܕܘܢܢܝ. ܐܢ ܬܡܐ ܗܘܟܐ، ܝܥܢܝ، ܕܘܒܬ ܫܠܡܐ ܠܚܕ ܘܒܥܝܠ ܕܒܒܐ ܬܘ ܟܘܚܘܫܒܠܘܟ ܗܬ ܥܡܢ. ܘܐܚܢܐ ܡܘܟܐ ܟܠܙܡ ܗܘܝܢܐ ܥܒܕܝܢܐ ܗܘܢܢܘܝܬ، ܛܘܪܝܢܐ ܪܘܚܝܢܐ محترمة، ܘܒܬܪ ܠܐ ܨܘܥܝܢܐ ܪܘܚܢ ܒسياسات ܡܕܝ ܕܘܟܬܝܐ ܥܓܝܩܐ، لأنه ܠܘ ܐܝ سياسة ܕܝ دولة ܬܘܪܟܝܐ، ܠܘ ܐܝ سياسة ܕܐ ܟܘܪܕܘܝܐ، ܐܚܢܐ ܟܬܠܢ مربح ܡܢ. ܟܠ ܚܕ ܓܘܪܫ ܘܚܘܛܐ ܠܦܪܘܚܐ، ܘܐܚܢܐ ܟܠܙܡ ܦܝܫܝܢܐ neutral، ܢܦܩܝܢܐ ܡܪܐ ܠܝ ܕܘܟܬܝܕܢ، ܘܥܒܕܝܢܐ ܗܘܢܢܘܝܬ، ܝܥܢܝ، ܕܒܥܝܢܐ ܪܓܠܝܢܐ ܥܠܝܢܐ ܬܚܬܝܐ ܟܡܚܠܩܝܢܐ. ܕܘܡܝܢܐ ܒܫܝܘܠܐ ܟܘܐ ܩܛܪܐ ܗܘܟܐ ܥܠ ܬܚܘܡܐ ܥܠ مسائل ܚܙܝܠܢ ܐܘ ܝܘܡܐ ܟܬܘܐ، ܟܬܘܐ ܒܝ ܗܢܐ ܟܡܢܐ، ܒܕܪܩܘܒܠ ܗܘܐ ܟܡܢܐ ܗܝܘܐ ܒܠܒܠܐ ܚܕܬܐ، ܬܩܝܕܐ ܘܬܚܪܝܒܐ ܕܐ ܛܘܪ̈ܢܐ، ܕܐ ܕܡ̈ܐ، ܕܐ مسائل، ܩܛܥܐ ܕܐܬܐ. ܐܡ مسائل ܐܢܝ ܟܐ ܚܘܙܝܬܢ ܗܬܘܣܬܐ، ܝܥܩܘܒ، ܗܬܘܣܬܐ ܟܬܘܐ ܠܘܟ ܡܘܕܥܢܘܬܐ ܥܠ ܐܬܐ ܟܡܢܐ، ܗܘܠܐ ܢܫܡܥ ܡܘܕܥܢܘܬܐ ܐܥܠܗ ܘܡܢ ܟܐ ܚܘܙܬ ܗܢܐ ܕܟܘܐ ܣܢܚܠܣܬܐ ܒܐ ܒܠܒܠܐ ܐܢܝ. ܘܫܘܠܐ ܗܘܟܐ، ܡܩܡܐ ܕܟܡܐ ܝܘܡ̈ܐ، ܚܕ ܚܒܪܐ ܕܟܬܝܐ ܥܡܢܐ، ܕܟܬܝܐ ܒܘ ܚܘܝܕܐ ܕܝܕܢ، ܕܘ ܚܘܝܕܐ ܕܛܘܪ ܥܒܕܝܢ، ܡܩܪܝܬܐ ܕܒܝܬ ܩܘܣܛܢ، ܐܡܛܐ ܠܗ ܚܒܪܐ، ܗܘ ܟܘܐ ܒܝܬ ܩܘܣܛܢ، ܐܘܡܪ ܝܥܩܘܒ ܐܬܝ ܠܢ ܚܒܪܐ، ܡܘ عبد المسيح، ܒܩܪܝܬܐ ܕܕܪܩܘܒܠ، ܟܐ ܟܬܐ ܐܘܪܡܠܩܢܝ ܥܘܒܐ ܓܠܒܐ ܪܒܐ، ܟܐ ܒܕܢ ܩܛܥܝ ܐ ܕܡ̈ܐ ܐܢܝ ܬܡܐ، ܘܟܗܢܢܐ، ܝܥܢܝ، ܐܚܢܐ ܐܬܢ ܡܪܐ ܓܘ ܩܛܥܝܢܐ ܠܗ، ܕܒܥܝ ܡܡܕܢ ܦܠܟܬ ܒܘ مختار، ܘمختار ܠܡܚܠܩ ܠܗ ܝܡ ܕܡ، ܠܐܘܡܪ ܠܗ ܗܢܐ ܩܝܘ ܕܐܬܝܬܘ ܡܝ ܛܘܪ ܥܒܕܝܢ ܟܘܠܗ، ܡܩܪܝܬܐ ܕܟܝܬܘ ܒܚܨܪܬܐ ܟܘܠܗ، ܡܪܟܐ، ܡܪܕܐ، ܒܬ ܟܬܪܢܐ ܟܘܠܗ، ܩܛܥܝܬܘ ܐ ܬܪ̈ܫܐ ܐܢܝ، ܘܥܘܒܢܐ ܐ ܕܡ̈ܐ ܐܢܝ ܕܟܗܢܐ، ܟܐ ܩܪܝܬܐ، ܬܪܬܝ ܩܪܝܬܐ ܩܪܝ ܗܘܐ ܠܝܐ، ܟܐ ܠܙܡܝܢܢܐ. ܝܥܢܝ ܐܕܝܘܡ ܐܘ ܥܡܐ ܕܟܐ ܥܙܐ ܠܬܡܐ، ܕܟܐ ܥܝܫܝ ܬܡܐ، ܟܐ ܠܙܡܐ ܗܢܐ. ܒܠܚܨܐ ܐܘ ܥܡܐ ܕܟܬܝܐ ܒܝܬ ܩܘܣܛܢ، ܕܟܬܝܐ ܥܡܐ ܓܠܒܐ ܬܡܐ. ܒܘܫ ܟܠܢܐ ܕܡܝܢܐ ܩܡܝܬܐ، ܡܣܡܐ احتراز، ܛܒܥܝ ܓܪܣܐ ܡܕܚܠ ܠܗ ܒܫܘܠܢܐ، ܡܟܠܠ ܗܘܐ ܠܗ ܐܘ ܩܛܥܐ. ܒܬܪ ܟܡܐ ܕܡܟܠܠ ܠܗ، ܡܫܝܠ ܠܗ، ܝܥܢܝ، ܐܬܝ ܦܠܟܬ ܡܕܘܟܬܐ، ܡܕܝܬ، ܝܥܢܝ، ܟܐ قانوني ܟܐ ܩܛܥܝ ܠܗ. ܒܬܪ ܟܡܐ ܡܫܝܠ ܠܗ ܡܬܚܩܒܐ ܙܬܪ ܡܪܐ ܐܘܡܝ ܟܪܕܠܘܬܐ ܡܕܘܟܬܐ ܕܝ عسكرية، مثلا، ܕܘ ܛܘܪܐ ܕܐܝܙܠܐ، ܕܟܘܬܐ ܕܟܢܐ ܕܝ عسكرية، ܕܟܘ ܒܢ ܣܒܒܐ ܠܘܙܡ ܩܝܨܝܢ ܐ ܕܡ̈ܐ ܐܢܝ، ܡܝܕܐ، مثلا، ܕܢܫ̈ܐ ܕܠܝܬ ܗܘܐ ܠܗ ܪܘܚܐ ܒܝܢܘܬܝܗܝ ܘܒܘܫ ܟܠܗܘ. ܐܝܢܐ ܩܝܟ ܒܚܣܝܡܝܬܐ احتراز، ܘܫܘܠܢ ܡܕܠܢ، ܝܥܢܝ، ܫܓܠܢ ܒܘ ܐܢܝ ܫܒܬܐ ܬܪܬܝ، ܘܚܘܙܝܢܐ ܡܓ ܣܝܡܝܢܐ ܠܘܐ. ܐܢܐ ܩܡ ܐ ܩܪܝܬܐ ܐܢܝ ܕܟܢܐ ܥܡ ܚܕܘܕܐ ܕܘ ܚܘܝܕܐ، ܐܬܝܢܐ ܠفكرة ܕܡܟܬܒ مكتوب، ܕܡܫܕܪ، ܕܡܝܢܐ ܠܘ ܘܠܝ ܬܡܐ، ܠܘ ܩܝܡܐ ܩܡܝܐ، ܠܐܢܝ ܙܬܪ ܚܕ ܡܘܕܥܐ، ܝܥܢܝ ܩܝܡܐ ܕܘ ܛܘܪܢܐ، ܓܠܒܐ مهم ܝܘ. ܠܙܡ ܦܘܫ، ܠܐܢܝ ܕܡܬܟܬܝܐ ܒܘ ܐܬܪܐ، ܚܕܡܬ ܒܚܕܘܕܐ ܕܐ ܩܪܝܬܐ ܕܐ ܣܘܪܝܝܕܢ، ܝܥܢܝ، ܐܘܟܝ، ܟܘܕܥܝܢܐ ܣܝܡ catastrophe، ܣܝܡ ܟܠ ܡܕܐ، ܒܠܐ ܢܩܗܪܬܐ، ܘܥܡܐ ܕܐ ܩܪܝܬܐ ܬܡܐ ܟܡܝܕܝ ܠܗ، ܟܡܣܬܥܡܠ ܠܗ، ܟܠܙܡܐ ܝܘ. ܠܓܢ ܕܐܘܟܐ، ܚܕܡܬ، ܠܒܣܡܐ ܐܘ ܩܛܥܐ ܕܐ ܕܡ̈ܐ ܐܢܝ ܟܠܗ، ܘܒܥܝܢܝ ܙܒܢܣܬ ܡܝܣܡ ܐܣܘܪܐ ܥܡ ܐܒܘܩܬ ܕܚܘܙܐ حقوق، ܝܥܢܝ بشكل قانوني، ܗܢܐ ܓܕܘܐ ܘܝܥܢܝ ܟܚܩܐ ܩܝܨܝ ܐ ܕܡ̈ܐ ܐܢܝ ܟܠܗ ܝܘܚܣܠܘ. ܗܪܟܐ ܐܘ ܥܕܢܐ ܡܛܝ ܗܘܐ ܠܝ ܣܪ̈ܛܘܬܐ ܝܥܩܘܒ، ܟܐ ܡܫܓܘܠܬ ܐܘܢܐ ܟܡܚܘܝܢܢܐ. ܘܗܢܝ، ܝܥܢܝ، ܕܡ̈ܐ ܚܝܦܐ ܠܐ ܟܐ ܗܢܢܣܬܐ، ܟܐ ܡܛܢܣܬܐ. ܒܣ ܐܘ ܡܕܐ ܕܟܡܚܘܐ ܓܠܒܐ ܩܨܝܣܬܐ، ܝܥܢܝ، ܡܢ ܗܘܝܢܐ ܗܢܝ؟ ܩܨܝܣܬܐ، ܐܝ. ܐܝ دولة ܗܘܐ ܐܬܝܐ ܩܛܥܝ ܠܗ، ܡܢ ܗܘܝܢܐ، ܝܥܢܝ؟ ܝܐ، ܗܘ ܐܬܝ ܟܡܢܘܟ، ܒܘ ܬܘܪܟܝ ܫܡܘܢܐ ܠܐ ܟܕܢܐ، ܐܘ ܕܘ ܚܬܝ ܡܟܬܘܒܐ ܕܡܝܢܐ، ܘܟܬܒܝ ܬܡܐ، ܝܥܢܝ ܡܢ ܕܩܨܐ، ܘܐܠܣܐ ܡܪܐ، ܝܥܢܝ ܗܢܝ ܠܟܘܕ ܒܚܘܨܝ. ܩܡܝܬܐ ܡܟܠܠ ܠܗ ܩܝܘܣܬܐ، ܘܒܬ ܟܢܐ، ܒܗܢܐ ܗܢ ܡܐ ܦܪܣܠܬܐ، ܘܡܝ ܗܢܝ ܩܝܨܝܢܐ ܓܡ ܡܘܒܠܢܐ ܚܘܙܢܐ ܡܓܕܘܐ. ܐܢܐ ܩܢܝ ܕܐܬܝ ܠܢ ܡܟܬܘܒ ܡܢܗ، ܘܕܟܬܝܐ ܗܘ ܟܘܒܐ ܐܣܘܪܐ ܥܡܢܐ، ܐܘܡܪ ܟܠܙܡ ܡܝܬܚܘܐ ܐܠܗ، ܝܥܢܝ ܐܚܢܢ ܠܢܐ ܪܕܝܐ ܒܘ ܡܕ ܟܣܡܝܬܘܢ. ܘܟܠܙܡ ܐܝܢܐ ܩܝܘ ܚܒܪܢ ܡܝܬܚܘܐ ܕܡܝܢܐ ܠܘ ܩܝܡܩܡ ܠܘ ܘܠܝ، ܠܥܢܩܪܐ ܒܠܝܟܐ ܕܟܠܙܡ ܡܝܬܫܡܥܐ ܐܘ ܡܕ ܟܡܝܣܡ ܐܢܐ، ܐܚܢܢ ܠܬܢܐ ܪܕܝܐ ܥܠܗ، ܚܘܙܝܢܐ ܐܝܢܐ ܩܝܘ ܡܢ ܦܣܩܘܢܐ ܓܕܘܬܐ ܡܬܡܐ. ܘܫܝܘܠܐ ܚܛܢܝ ܗܘܟܐ، ܥܒܪܐ ܕܐܪܥܬܐ، ܬܘܪܐ ܕܬܚܘܡܐ، ܙܪܥܐ ܒܕܘܟܬܐ ܕܠܬ ܝܘܕܬܐ، ܐ مسائل ܐܢܝ ܗܫ actuel ܢܐ ܒܩܪܝܬܐ، ܡܬܠܐ ܒܢܚܠ، ܓܒܪܐ ܬܘܐ ܗܬܣܬܐ ܡܘܙܘܕ ܥܠ ܐܘ ܡܕܐ ܕܟܐܡܪ ܗܘ ܝܥܩܘܒ. ܘܡܬܝܩܢܐ ܗܢܝ ܟܘܬܢ ܚܕܘܕܐ ܒܘ ܛܘܪܐ ܕܐܝܙܠܐ. ܬܡܐ ܩܘܕܐ ܟܘܐ، ܩܝܘܣܐ ܟܘܐ، ܥܪܒܝܐ ܗܘܝ، ܒܩܪܝܬܐ ܕܪ ܟܠ ܕܘܟܬܐ ܟܘܐ ܡܕܘܢܐ ܘܚܐ، ܡܝܢܐ ܩܣܝܡ catastrophe ܠܚܠܦ، ܐܝ دولة ܟܓ ܕܘܐ ܬܪ̈ܫܐ، ܕܡ̈ܐ ܝܪ̈ܝܟܐ ܓܠܒܐ ܕܝܪܝ ܒܝ، ܟܦ̈ܐ ܗܢܐ ܙܢ ܡܩܨܢܐ ܘܡܙܒܢܢܐ ܫܪܟ ܕܟܢܐ privat خدمت. ܐܢܝ ܟܘܝ، ܐܢܐ ܩܠ ܚܕ ܠܐ ܢܦܩ ܡܘܪܘ، ܘܕܠܘ ܐܢܫܐ ܡܘܪܐ ܕܩܪܝ ܐܘܬܢ ܩܪܝܒܐ ܣܝܡܝ ܚܬܪܣ، ܒܘܫ ܟܠܢܐ ܟܡܝܩܘܨܝ ܘܟܙܢܝ ܘܟܡܙܒܢܝ. ܗܪܟܐ ܟܘܒܥܢܘ ܕܐܡܪܢܘ، ܡܩܡ ܒܟܡܐ ܫܢ̈ܐ، 4، 5 ܫܢ̈ܐ ܒܢ ܚܠܘܝܢܘ. ܚܕ ܕܠܝܢܝ ܐܬܝ ܕܒܪ ܠܗ ܐܝܪܥܘ ܕܚܘܠܝ، ܗܫ ܚܘܠܝ ܣܟ ܒܚܝܐ ܘܒܚܝܐ ܚܘܠܝ ܠܐ ܡܓܠܘܐ ܠܗ ܡܢܗ. ܐܬܝ ܕܒܪ ܠܗ ܐܝܪܥܝܕܐ ܕܠܘ ܡܢܗ، ܫܡܝ ܥܝܢܐ، ܐܙܢܘ ܩܪܝ ܠܝ ܠܘ ܐܚܘܢܝ، ܐܡܪ ܠܗ ܐܚܘܢܘܟ ܣܡ ܠܗ تجاوز، ܘܡܘܪܘ ܕܐܝܪܥܘ ܫܪܟܐ ܣܟܝ. ܠܐ ܬܝ ܡܬܓܠܘ، ܠܐ ܡܓܠܘܐ ܠܗ. ܐܙܢܘ ܟܬܘܠܗ ܠܝ ܠܪܘܕܝ شكوى، ܒܘ ܠܫܢܘ ܕܘ حقوق، طبعا، ܘܬܘܪܟܝܕܝ ܠܐ ܝܠܗ ܚܕܝܕܐ ܐܘܚܐ. ܒܬܪ ܬܠܦܠܗ ܠܝ ܠܢܘ ܐܡܪ ܟܘܒܥܢ ܕܚܙܢܘܟ ܡܚܘܠܝ ܠܗ، ܐܡܪ ܠܝ ܚܘܪ ܪܘܥܕܘ ܕܠܐ ܡܬܠܦܢܬ ܗܘܐ ܠܝ، ܐܙܘܠܘ ܣܘܓܝ ܘܢ. ܝܥܢܝ، ܐܝܢܐ ܩܕ ܟܙܘܟ ܡܫܟܬ ܥܠ ܡܕܐ ܕܗܘܐ تجاوز ܐܥܠܘܟ، ܐܕܝܘܡܐ ܟܘ ܡܚܝܣܬ، ܝܥܢܝ، ܐܘ ܚܒܪܝܕܢܘ ܦܐܫ ܙܕ ܟܡܡܬܬܝܢܘ ܡܩܡ. ܘܐܘ ܕܠܝܢܝܢܘ ܩܐܡ ܡܬܦܩ ܠܢ ܗܘܠܐ ܢܝܠܗ ܐܘ ܡܕܐ ܕܡܟܠܦ ܠܗ ܠܘ ديزل ܘܠܘ ܒܘܙܪܥܘ ܕܒܙܪ ܠܗ، ܐܚܪܢܐ ܡܕܠܢ ܐܚܢܐ ܐܘ ܙܕ ܝܥܢܝ. ܟܘܐ ܐܘܚܐ ܡܕܘܢܐ، ܒܣ ܟܠܘܙܡ ܚܕ ܡܚܘܐ ܪܝܟܘܢ ܐܡܪܐ ܠܝ ܡܝ ܠܐ ܣܝܡܬ ܠܘܟ problem ܥܡܝ ܦܠܢ، ܐܡܪܢܘ ܠܐ ܬܝ ܩܨܐ problem. ܝܥܢܝ ܗܢܝ ܗܘܐ problem ܣܢܐ، ܟܠܘܙܡ ܩܘܕܪܝܢܐ ܛܘܥܢܝܢܐ ܡܫܠܘܬܬܐ ܗܢܝ ܕܒܪܬ ܠܗ. ܝܥܢܝ ܐܕܝܘܡܐ ܗܢܘ ܟܙܘܪ ܥܝܪ ܗܬܐ ܕܠܐ ܡܬܢܢ، ܘܪܡܚܠ ܟܙܘܪ ܐܚܪܢܐ ܗܬܐ، ܪܡܚܠ ܗܬܐ، ܐܝܢܐ ܩܝܘ، ܗܢܘ شكل، ܡܬܘܕܝ ܘܗܢܘ ܣܢܐ، إنه ܕܡܝܠܢ ܙܘܟܘ ܡܪܟܐ. ܦܡܘܚܐ ܝܥܢܝ، ܟܘܐ ܢܩܘܬ ܢܚܩܝܬ ܡܕܘܢܐ، ܒܣ، ܝܥܢܝ ܐܝܢܐ ܩܕ ܟܙܘܟ، ܩܕ ܡܬ شكوى ܠܘܟ ܕܝܪܐ ܟܝ دولة ܟܘܬܝܘܟ ܡܝܕܘ تدابير ܕܟܠܘܙܡ. ܗܬܐ ܚܘܙܢܘ ܠܛܒܬܘ positive ܝܥܢܝ. ܡܘܚܐ ܐܚܢܐ ܣܢܐ، ܐܗܢܘ، ܐܘ ܚܒܪܘ ܕܐܬܝ ܠܢ، ܡܝܪ ܟܚܣܡܝܬܘ ܚܬܪܣ، ܐܝܢܐ ܩܝ مجبور ܕܡܝܕܘ ܫܘܠܘ ܠܝܕܘ، ܕܡܝܢܐ ܬܪܘ ܗܢܘ، Türkiye Cumhuriyeti Tarım ve Orman Bakanı، ܗܢܘ ܠܬܡܘ، ܡܝܬܫܟܐ، ܘܠܘܒܠܝ ܕܡܪܕܐ، ܐܝܢܐ ܩܝ مجبور ܕܚܘܙܢ، ܝܥܢܝ، ܐܘ ܩܝܘܣܢܘ قانونܝܘ، ܝܘܚܣܐ ܡܘ قانون ܠܩܠܦܝܘ، ܐܢܝ ܠܪܘܠܝܘ. ܡܘܚܐ ܓܡܟܬܘ ܡܟܬܘ ܡܓܠܒ ܫܘܬܘܣܐ ܕܡܫܕܪ ܐܠܗ ܘܚܘܙܝܢܐ ܡܕܘ. ܟܬܘܐ comment ܚܕܫܝܘܠܘ ܝܣܬܐ ܓܠܒܐ ܫܦܝܪܘ ܝܘ ܟܘܡܢܘ ܢܩܚܪܬܘ. ܐܝ ܩܠܝܬܐ ܕܬܚܪܣܝܘܬܐ ܥܡ ܡܦܪܓܘܢܐ ܕܟܬܐ ܫܝܘܠܐ ܘcommentات ܩܠܝܬܐ ܥܠܝܬܘ، ܬܘܕܝ ܠܡܦܪܓܘܢܐ ܟܠ ܕܟܘ ܟܬܒܝ comment ܟܡܫܝܠܝ ܟܡܙܢܓܢ ܐܝ ܬܚܪܣܬܘ. ܗܢܘ ܛܘܐ ܒܠܟܝ ܟܝܒܐ ܬܘܐ ܝܣܬܐ موديل ܠܩܪܝܐܘܬܐ ܟܠܗ، ܝܪܟܣܝ ܟܘ ܟܬܘܢܐ ܩܚܪܬܘ ܟܡܘ ܟܬܟܘ خدمة ܟܘܫ، خدمة ܚܕ ܡܘܠܦ ܡܘܕܥܢܘܬܘ ܥܠ ܢܚܠ ܠܓܝܠܬ ܡܘܠܕܝ ܒdiaspora ܗܪܟܐ ܒܐܘܪܘܦܐ، ܠܓܢ ܗܢܟܣܬܐ ܕܕܥܝ ܘܕܦܗܡܝ ܐܝ ܩܪܝܬܘ، ܐܝ معنى ܕܝ ܩܪܝܬܘ، مكتب ܙܒܢܘ ܕܝ ܩܪܝܬܘ، ܗܘܚܐ ܟܝܬ ܡܕܐ ܟܬܘܒܐ ܝܐ ܡܘܕܥܢܘܬܘ، ܟܝܬ؟ ܟܝܬ ܠܢ brochure، ܣܡܘܐ ܒܘ إنجليزي ܘܒܘ ܬܘܪܟܝ ܘܝܥܢܝ ܐܝܕܐ ܒܘ ܣܘܪܝܘ ܝܣܬܐ ܟܡܢܘ. ܗܢܘ ܣܡܘܐ ܠܢ information ܥܠ ܐܘ مكتب ܙܒܢܘ ܕܝ ܩܪܝܬܘ، ܘܗܘܠ ܐܕܝܘܡܐ، بمناسبة ܕܘ ܦܘܬܘܚܘ ܕܥܕܬܘܬܝܕܢ ܒܫܢܬܐ ܕ2011. ܘܟܝܬܘ ܓܒܝܢܐ ܡܢܗ، ܝܥܢܝ، ܐܝܢܐ ܩܐ ܒܠܟܝ ܟܠܘܙܡ ܣܝܡܝܬܘ ܕܦܘ ܡܕܐ ܬܘܝܘ ܬܡܘ. ܗܘܐ ܟܝܬܘ CD ܡܢܟ، ܡܢ ܕܡܫܠܐ ܡܝܢܐ ܩܡ 2011 ܘܠܚܠܦ ܛܒܥܝ ܠܢ، ܘܓܠܒܐ ܡܢܗ ܕܐܬܝ ܡܕܠܢ ܥܡܝܢܐ ܠܐܘܪܘܦܐ ܣܬܕܡܝܢܐ، ܡܢ ܕܡܫܠܐ ܕܠܙܡ ܠܗ، ܗܘܠܢ ܡܐ brochureܢܝ ܕܦܬܪ ܟܬܝܒܘܟ ܕܡܠܢ ܬܪܝ ܬܠܬܐ ܠܫܢܝܘ، ܒܣܘܪܝܘ، ܗܘܠܢ، ܡܢ ܕܡܫܠܐ ܗܘܠܢ ܐܠܗ. ܝܥܢܝ ܬܡܘ ܟܘܬܘ مكتب ܙܒܢܘ ܕܢܚܠ، ܘܟܘܬܘ ܣܢܐ ܡܢ ܟܝܬܘ ܡܠܝܬܘ ܥܕܬܘܬܐ ܩܕܝܫܐ ܘمكتب ܙܒܢܘ ܕܟܠܘܙܡ ܟܠܗ ܬܡܘ. ܟܘܡܢܘ ܦܝܫܝܬܘ ܡܘܚܪܐ ܗܬܘ ܐܝ ܩܪܝܬܘ ܕܢܚܠ، ܝܥܢܝ ܟܝܬܘ ܕܦܐ ܕܘ Facebook، ܟܝܬܘ ܕܦܐ ܕܘ internet، ܒܠܟܝ ܗܘܚܐ ܟܠܘܙܡ ܚܕ شغل ܘinformation ܦܝܫܝ ܡܘܕܥܢܘܬܘ، ܝܥܢܝ ܢܘܫܐ ܗܘ ܟܡܐ ܕܠܐ ܒܝܘܪܩܘ ܒܝܕܗ ܩܘܪܐ ܠܐܟ ܕܝ ܥܕܐ. ܟܡܬܝܩܢܘ ܕܟܪܢ ܚܕ ܕܦܬܚ ܠܗ anhil.com، ܗܡ ܣܝܕܐ ܠܓܢܕܢܚܠ، ܡܩܡܘ ܕܒܠܟܐ 15، 20 ܫܢ̈ܐ ܐܘ ܢܘܢܘ. ܗܬܘ ܩܡܘ ܗܘܝܬ ܘܐܝܫ ܗܬܘ ܚܪܘܝܐ ܥܘܕܘ، ܝܥܩܘܒ. ܟܘܬܠ ܒܘܠܘܟ ܫܬ ܐܝܢܩܝܐ ܗܬ ܣܢܥ ܡܢܐ ܘܒܬܚܪ ܒܘܗܢܘ. ܒܣܚܬܘ ܒܘܣܢܕܘ ܩܘ ܕܢܚܠ ܗܪܟܐ ܕܣܘܝܕ. ܐܝܢܩܝܐ، ܫܢܩܝܐ ܦܬܚ ܠܢ ܘܡܕܘܡ ܠܗ، ܒܠܐ ܐܫܩܬ ܣܟܝܪ ܐܘܕܘܡܢ، ܣܟܝܪܘ ܐܝ ܗܡ ܣܝܕܐ. ܘܟܝ ܕܠܐ ܥܘܕܘ ܟܕܡܪܢ ܒܪ anhil.com، ܟܚܘܙ صور ܕܘ ܬܥܡܝܪܘ ܕܥܕܬܘܬܐ، ܕܘ ܥܡܐ ܕܟܕܥܒܪ ܠܬܡܘ، ܐܒܘܬܐ ܕܡܥܡܪܐ، ܐܒܝܠܬ ܗܢܝ ܟܠܗ ܟܬܒܘܐ. ܒܣ ܗܪܟܐ ܟܝܬ ܡܕܐ ܐܘܣܬܘܪܝܢܘ ܕܘ ܕܟܪܢ ܒܕܘܟܬܝܘ، ܒܫܪܘܪܘܟ ܠܘܙܡ ܡܦܬܚ ܠܢ ܕܦܐ ܗܘܐ ܒܘ Facebook، ܘܡܬܢܚܬ ܐܝܢܦܘܪܡܨܝܘܢ، ܟܝܬܘ ܡܦܘܪܡܐ ܟܬܠܢ ܟܠܗ، ܥܠ ܕܢܚܠ ܐܘ ܚܕ ܕܘܒܥ ܕܥܒܪ، حتى ܕܚܘܙܐ ܢܩܠܝܬܬܐ ܘܡܟܬܒ ܙܒܢܝܬܐ ܡܢܝܘ، ܟܡܘ ܝܩܪܘܬܘ ܐܝܢܐ، ܡܢ ܩܐܡ ܡܢܐ، ܝܥܢܝ ܕܢܚܠ ܟܬܠܐ ܕܘܟܘܬܐ ܕܫܪܦ ܒܘ ܡܟܬܒ ܙܒܢܝܬܐ ܡܬܠܘܚܐ ܡܢܗ ܕܘܒܝܢܘ، ܗܢܘ ܡܦܪܝܘܢܘ ܐܒܠܚܐ ܕܒܟܢܕܐ، ܗܢܝ ܡܝ عائلة ܕܒܟܟܐ ܟܡܝܢܢܐ. ܐܝ ܥܕܬܘ ܣܘܪܝܝܬܘ ܦܐܫܘ 470 ܫܢ̈ܐ ܬܪܝ ܦܛܪܝܪܟ ܦܠܝܓܘܝܬܘ، ܚܕ ܒܕܝܪܘ ܕܡܘܪ ܝܥܩܘܒ ܨܠܚ، ܚܕ ܒܕܝܪܘ ܕܙܥܦܪܢ. ܐܝܢܐ ܩܕܡܝܐ ܕܗܢܘ ܕܟܬܝܘ ܒܕܝܪܘ ܕܨܠܚ، ܦܛܪܝܪܟܘ ܡܦܪܝܘܢܘ ܐܒܠܚܐ ܕܒܟܢܕܐ ܡܝ ܚܨܪܐ ܕܝܕܗ ܗܘܐ على أساس ܓܕܘ ܗܘܐ ܗܝܐ ܦܛܪܝܪܟܘ ܒܕܘܟܬܐ. ܐܙܠ ܠܗ ܠܕܝܪܘ ܕܘܙܥܦܪܢ ܣܘ ܦܛܪܝܪܟܘ ܕܘ ܝܘܡܐ، ܐܡܪ ܠܗ ܗܢܝ 400، 500 ܫܢ̈ܐ ܥܕܬܝܕܢ ܦܠܝܓܘ، ܐܘܢܘ ܠܐ ܟܡܚܬܢܘ ܡܝ ܘܓܕܢ ܕܝܕܝ، ܐܘܢܘ ܟܘܟܘܝܒܢܘ ܩܘܡܘܟ، ܐܘܢܘ ܚܣܝܘ ܩܡܝܕܘܟ ܗܬ ܦܛܪܝܪܟܘ ܥܪܝܫܝ، ܚܝܕ ܠܗ ܐܝ ܥܕܬܘ ܣܘܪܝܝܬܘ. ܐܢܐ ܩܚܪܝܬܘ. ܟܝܬܘ ܡܕܘܢܐ ܡܢܝ، ܟܝܬܠܢ شخصيات، ܘܗܢܘ ܘܡܦܪܝܘܢܢܘ ܘܣܬܢܐ، ܒܘ ܘܩܬ ܕܝ ܥܘܣܡܢܠܝܐ، ܥܝܢܝ ܒܘ شكل ܕܐܕܝܘܡܐ، ܩܪܝܘܬܘ ܕܡܚܬܐ ܐܝܕܘ ܥܠ ܡܠܟܐ ܕܡܘܪ ܓܒܪܝܠ، ܣܡ ܠܗ محاكم ܘܩܡܪܗ. ܗܢܘ ܐܒܠܚܐ ܕܒܟܢܕܐ. ܘܟܬܠܢ ܐܘܟܐ، ܝܥܢܝ، شخصيات ܕܟܬܐ ܕܘܟܬܘ ܐܘܠܨܝܬܘ، ܘܡܟܬܒ ܙܒܢܐ ܕܢܚܠ interesante ܘܐܡܕܘܢܢܝ ܠܘܙܡ، ܝܥܢܝ، ܕܚܦܝܐ ܝܘ ܡܢܝܢܐ ܕܠܐ ܗܘܐ ܠܢ ܕܦܐ ܒܘ Facebook ܐܘ ܕܘܟܬܘ ܡܦܘܪܡܐ، ܟܠ ܚܕ ܥܒܪ ܩܘܪܐ ܡܣܝܠܢ. ܟܬܠܢ ܕܦܐ، ܐܫܡܗ ܐܢܗܝܠ ܒܘ Facebook ܟܝܬܘ. ܒܣ ܗܘ group ܝܘ ܝܥܩܘܒ. ܗܘ group ܝܘ. ܟܝܬܘ ܒܘ Facebook ܐܢܗܝܠ. ܐܢܐ ܩܘܢܐ ܕܡܪ ܠܝ ܟܐ ܪܒܛܪ، ܙܬܪ، ܐܢܗܝܠ ܗܡ ܣܝܕܐ ܕܢܚܠ ܗܘܐ. ܐܢܘ ܕܦܐ ܕܢܚܠ خصوصي ܡܘܥܬܝ. ܒܠ ܒܘ Facebook ܟܝܬܘ، ܬܡܘ ܦܘܪܡ ܕܡܝܢܐ، ܐܫܡܗ ܐܢܗܝܠ ܬܡܘ ܣܬܟܬܘ ܚܐ. ܘܡܢ ܠܘܙܡ ܚܕܟܡ ܫܕܪ ܠܬܡܘ ܘܟܝܬܘ غلبة ܟܠܗ ܗܕܘ ܡܝ غلبة. ܟܝܒܢ ܕܘܪܫܝܢܐ ܠܗ، ܝܥܢܝ. Absolut. ܠܐ ܬܝܘܡ ܐܚܪܘ، ولو ܡܫܬܘܚܪܐ ܢܣܬܢܝ، ܒܣ ܠܐ ܬܝܘܡ ܐܚܪܘ، ܠܐ ܬܝܘܡ ܡܫܬܘܚܪܘ، دائما ܚܕܟܡ ܠܘܙܡ ܛܘܪ. ܡܫܢܘ ܟܡܘ ܫܝܘܠܐ ܥܡ ܚܕܘܕܐ ܐܘܟܐ بسرعة ܟܒܥܝܬܘ ܟܪܝܘ ܟܪܝܘ ܡܥܒܪܝܢܐ ܐܦܐ ܘܡܠܝܡܝܢܐ ܐܝ ܬܚܪܙܬܘ. ܥܘܕܘ ܚܙܐ ܠܢ ܡܗܢܐ ܡܩܪܝܘܬܐ ܒܘܛܘܪܘ ܦܐܫ، ܝܥܢܝ، ܟܘܒܢ ܨܒܪܘ، ܟܘ مولد نعيمة ܐܦܐ، ܟܘ ܘܠܐ ܟܘܗܢܘ، حتى ܫܡܥܢܘ ܐܢܚܠܣܬܐ ܚܕ ܥܠܝܡܘ ܡܝ ܠܪܘܠ، ܒܠܟܐ ܡܝ ܟܦܪܘ، ܒܠܟܐ ܡܝ ܚܪܒܠܐ ܐܬܝ ܡܝ ܐܪܟܚ. ܝܥܢܝ، ܐܘܟܐ ܕܫܘܡܥ ܚܕ ܩܘܠܐ ܕܢܥܝܡܐ ܒܩܪܝܘܬܐ ܒܫܘܩܘܢܐ، ܟܘܡܢܘ غلبة ܚܠܡܘ ܒܣܝܡܘ ܝܘ، ܒܣ ܕܠܦܘ ܐܝܫ ܚܠܡܘ ܐܢܐ ܩܬ ܗܘܐ ܫܪܘܠܘ. ܒܚܨܪܝܘ ܟܝܬܘ ܕܘܣܐ، ܐܝܢܐ ܡܢܘܟܘ ܟܘ ܒܥܕ ܡܦܢܐ. ܒܝܘܢܘ، ܬܪܬܝ ܢܩܙܐ ܡܢܗ ܛܥܝܘܢܘ ܕܡܪܢܢܐ، ܚܕܘ ܡܢܗ ܕܪܣܢ ܚܕ مشوار ܙܐ ܕܩܘܕܪܝܢܐ ܡܦܠܝܢܐ ܟܘܗܢܘ ܠܩܪܝܬܐ ܕܢܚܠ. ܟܐ ܕܘܝ ܠܢ ܟܘܗܢܘ ܕܘܝ ܬܡܘ، ܕܦܘܝܫ ܬܡܘ، ܘܕܡܨܠܐ ܬܡܘ، ܡܬܝܩܢ ܙܬܪ ܥܡܘ ܓܙܝܠ ܬܡܘ، ܒܘ ܥܘܡܪܘ ܒܠܟܐ ܠܐ ܕܘ ܥܘܡܪܘ ܪܒܘ ܪܒܘ، نعم ܬܪܣܢ ܕܙܢܝܘܠ ܬܡܘ. ܘܫܘܠܐܘܣܬܢ ܕܪܣܠܢ ܒܘܚܢܫܘ ܓܘܢܘ ܕܟܬܘܐ ܠܢ. ܘܐܝ ܢܩܙܘ ܕܬܪܬܣܢ، ܕܡܪ ܠܢ ܟܬܘܐ ܠܢ ܚܕ ܒܩܪܝܬܘ ܕܡܝܢܐ، ܟܬܠܢ ܚܕ ܒܩܪܝܬܘ، ܟܘܝ ܡܘܪܘ ܠܥܕܬܘ. ܟܘܝ ܡܘܪܘ ܠܥܕܬܘ، ܘܕܐܪ ܡܙܘܢܘ ܠܢܚܠ، ܘܟܘܝ ܡܘܪܘ ܠܥܕܬܘ ܕܚܪܢܐ ܣܬܒܝ، ܩܘܕܪܝܢܐ ܡܥܘܢܝܢܐ ܠܗ economics ܩܘܕܪ ܦܘܝܫ ܬܡܘ، ܒܘ ܥܘܡܪܘ ܠܐ ܬܝܘ ܪܒܘ غلبة، ܗܘܣܬܢ، ܗܘܠܢ ܦܣܩܘܢܐ ܕܩܘܕܪܝܢܐ ܡܥܘܢܝܢܐ ܠܗ economy، ܘܒܘ ܒܝܬܐ ܕܝ ܡܬܥܡܪ ܠܗ ܒܝܬܘ ܘܡܬܟܠܘܙܡ. ܗܢܐ ܣܬܢܐ ܕܪܣܠܢ ܒܘܚܢܫܘ ܓܘܢܘ ܝܘ. ܝܐ. Okay، ܓܒܪܘ ܟܬܠܘܟ ܡܘ ܙܕ ܗܟܐ ܟܝܬ ܡܕܐ؟ ܐܝܬܘ ܡܕܐ interesant ܐܘܪܕܘ ܡܬܛܒܪܢܘܬܐ، ܐܬܐ ܡܐ ܐܠܝܐ ܡܛܝ ܠܝ ܐܘ معلومة ܡܩܡ ܟܡܐ ܝܘܡܐ، ܐܘ ܝܘܡܐ ܟܣܡܪܢ ܐܘ ܦܘܬܘܚܐ ܕܐ ܥܕܬܘܬܐ ܕܢܚܬ ܒܬܪ ܐܠܦܘܚܨܪ. ܘܟܡܐ ܥܕܬܘܬܐ ܟܝܬ ܐܝܪܟܣܝ ܟܡܫܝܠܐ ܗܘܣܬܡ ܦܢܝܐ ܥܠܐ؟ ܟܝܬ ܒܢܚܠ 12 ܥܕܬܘܬܐ، 12 ܩܕܝܫ̈ܐ، ܟܡܝܨܠܐ ܒܬܪܬܝ ܡܢܗ ܪܒܐ، ܘܐܚܪܢܐ ܚܕ ܥܕܬܘܬܐ. ܒܬܪ ܐܠܦܘܚܨܪ ܟܝܬܘ ܚܓܝ ܥܠܝ ܟܡܝܢܠܗ، ܚܕ ܡܛܐ ܐܝܘܢ ܕܢܚܠ، ܗܝܐ ܘܐܘܡ ܒܒܝ ܘܚܘܠ ܝܣܪܝܠ ܘܐܘܡ ܚܣܝ ܘܐܢܝ، ܚܒܪ̈ܢܐ ܒܥܝܢܝ ܣܕܪܐ ܘܝܢܐ. ܒܢ ܐܪܒܥܝܬܐ ܢܩܐ ܕܦܬܚ ܗܘܐ ܐܘ ܡܕܪܫܬܐ ܬܘܪܟܝܬܐ ܒܢܚܠ. ܡܪܠܗ ܠܚܘܠܝ ܘܡܪ ܝܣܪܝܠ ܟܘܬܠ ܒܘܠܘܟ، طبعا ܐܚܢܐ ܗܬܐ ܐܝܘܢ ܕܢܚܠ، ܘܬܐ ܕܚܦܣܣ ܘܕܡܕܝܕ ܗܢܝ، ܟܘ ܡܫܓܘܠܝ ܣܘܪܝܝܐ ܢܕܝܦܐ. ܘܡܪ ܝܣܪܝܠ ܟܘܬܠ ܒܘܠܘܟ ܘܟܬ ܟܬܘܐ ܝܢܐ ܒܘ مكتب، ܟܬܘܐ 200 ܛܠܘܝܐ ܣܘܪܝܝܐ ܒܘ ܡܕܪܫܬܐ، ܟܬܘܐ 200 300 ܛܠܘܝܐ ܡܝܢܢ ܛܝܐ. ܘܡܪܗ ܟܘܬܠ ܒܘܠܝ. ܘܡܪ ܟܘܬܐ، ܘܡܪ ܐܘ ܥܕܘ ܟܝܬ 200 ܛܠܘܝܐ ܛܝܐ، ܠܝܬܘ ܚܕ ܣܘܪܝܝܐ. ܚܘܠܝ ܘܡܪܗ ܐܝ ܕܡܬܚܘܝܘ، ܡܣܝ ܡܝܢܐ ܦܠܢ. ܒܣ ܐܘ ܥܕܘ، ܐܦܝܠܢ ܬܣܪܘܪܐ ܚܪܘܝܐ، ܦܐܫܝ ܐܛܠܘܝܐ ܕܐܬܐ ܐܝܘܢ ܕܢܚܠ، ܦܐܫܝ 23. ܡܐ 23 ܢܥܝܡܢܝ، ܬܪܝ ܬܠܬܐ، ܚܕ ܬܪܝ ܡܢ ܐܣܬܢ ܕܘ ܕܝܕܢ ܕܣܪܝ ܝܢܐ. ܬܢܘ ܕܘ ܒܢܝܡܝܢ ܐܘ ܥܠܝܡܘ ܕܐܬܝ ܝܬܘ ܒܢܚܠ، ܟܬܠܗ ܬܠܬܐ ܐܪܒܥܐ ܢܥܝܡ̈ܐ ܥܠ ܐܬܘܪ ܐܠܢܐ. ܘܝܫ ܥܠܝܡܘ ܢܥܝܡܘ ܝܘ، ܓܘ ܕܘ ܬܠܬܐ ܐܪܒܥܐ ܐܚܪ̈ܢܐ إن شاء الله. ܦܐܫܝ 23، ܐܘ ܡܓܒܝܘ، ܐܘ مختار ܕܝܕܢ ܕܢܚܠ ܚܕ ܟܘܪܕܘܝܘ طبعا ܡܕܠܝܢܐ، ܐܬܝ ܫܓܝܠ ܥܡ ܡܘ ܐܠܝܘ، ܡܪܠܗ ܐܠܝܘ، ܡܪ ܐܠܝܘ ܢܩܝܣܝ ܐܛܠܘܝܐ، ܢܘܚܘ ܕܘ ܡܢܝܢܐ ܠܐ 20، ܐܝ ܕܘܠܐ ܓܘ ܣܘܚܪܐ ܐܝ ܡܕܪܫܬܐ، ܡܓܒܘܪܝܢܐ ܕܡܓܠܝܢܐ ܐܛܠܘܝܐ ܐܝܕܢ ܠܕܠܝܢܐ ܝܐ ܠܡܕܝܕ ܦܠܢ. ܟܒܥܝܢܐ ܕܡܥܘܢܝܬܘ، يعني ܕܡܬܝܬܘ عائلة ܕܣܘܪܝܝܐ ܦܠܢ، ܕܘ ܟܡܘ ܢܥܝܡ̈ܐ ܐܚܪ̈ܢܐ ܕܡܐܡܢܝܢܐ ܐܘ existence ܕܝ ܡܕܪܫܬܐ. يعني ܥܕܘ وضع ܗܘܟܐ ܝܘ، ܘܟܬܠܢ ܒܝ ܬܚܪܣܬܐ ܐܝܕܢ ܢܘܫ̈ܐ، يعني ܕܐܘܬܢ ܡܢ غير ܩܪܝܘܬܐ، ܕܘ ܒܝܢܢ ܒܘܬܐ ܫܦܝܪܐ، ܐܢ ܐܪܥܘܬܐ ܐܝܕܢ ܟܠܗ ܠܘ ܡܩܒܠ ܬܡܠ. ܘܐܢܚܠ ܩܪܝܬܐ ܒܣܡܬܐ ܝܘ ܐܝ معيشة ܐܝܕܐ يعني. ܘܟܘ عايشي standard ܬܡ ܕܗܘܢ ܒغير ܩܪܝܘܬܐ. ܦܐ ܟܝܬܘ ܥܕܘ ܦܠܚܘܢܐ ܡܘܫܟܠܢܐ، وإن شاء الله، يعني ܢܓܚܝܢܐ ܐܝܒܗ ܕܩܘܕܪܝܢܐ، ܟܬܠܢ ܐܘ ܥܠܝܡܢܐ ܕܡܚܟܝܠܗ ܠܝܥܩܘܒ، ܕܡܥܘܢܝܢܐ ܠܗ ܕܣܝܡܝܢܐ ܐܘ ܒܝܬܐ ܐܝܕܐ restauration، ܘܒܠܟܝ ܡܝܬܐ ܓܘܪܣܬܐ ܪܡܚܠܢܘܣܬܐ ܟܕܘܐ ܠܗ ܛܠܘܝܐ، ܟܕܘܐ، يعني ܟܝܬ ܣܒܪܘ، ܫܡܥܘ ܝܘ، ܕܠܝܩܘ ܝܘ، ܗܘܠ ܕܘܬܐ ܡܝܢܢ ܢܦܩܝܢܐ ܠܗ ܡܘܪܘ. ܘܟܘܕܥܝܬܘ ܒܘ ܣܬܘ ܘܒܘ ܩܝܬܘ ܡܩܐ ܟܘܐ ܥܘܡܘܪܐ ܒܝ ܩܪܝܬܐ ܗܘܟܐ ܟܪܝܘ؟ ܐܝܢ. ܠܘ ܝܥܩܘܒ ܡܪܠܗ، ܡܘ ܝܪܚܘ ܕܬܠܬܘ ܕܥܕܘ، ܟܘܡܫܪܢ ܐܢ ܚܠܘܝܐ ܟܘܬܢ ܡܢ ܐܘܪܘܦܐ، ܐܢܝ ܕܟܬܐ ܒܘܬܐ، ܟܝܬ 80 90 ܒܘܬܐ total، يعني بين عمارة ܕܚܕܬܐ ܘrestauration ܡܐ عتيقة. ܟܘܬܐ 50 60 عائلة ܢܩܘܬ، ܟܘܢ 80 عائلة ܢܩܘܬ، 30 عائلة، 40، ܟܘܐ غلبة، ܥܡܘ ܗܘܠ ܠܘ ܝܪܚܘ ܕ12، ܠܘ ܫܘܪܘܝܘ ܕ12، ܟܝܬܘ ܣܘܪܝܝܐ غلبة. ܒܣ ܒܘ ܣܬܘ ܟܦܝܫܝ ܐܪܒܥܘ ܚܡܫܘ ܝܩܪܘܬܐ ܘܒܣ. ܟܬܠܢ طبعا ܟܡܘ ܥܠܝܡ̈ܐ، ܗܢ ܕܟܢܐ ܥܠܝܡ̈ܐ ܒܘ ܥܘܡܪܘ. ܗܢܝ ܐܘܠ ܩܛܪܐ ܐܘܪܘܦܐ ܡܦܩܝܠܐ، ܐܬܢ ܠܢܚܠ ܪܟܝܒܝ ܬܡܘ، ܗܢܝ ܣܬܢܐ مستفيدينا، يعني ܡܝ ܕܟܬܢܐ ܬܡܘ. يعني ܟܦܝܫܝ ܚܡܫܐ ܐܫܬܐ ܒܘܬܐ. ܒܣ ܒܥܝܢܝ ܙܒܢܘ، ܐܘ ܢܙܝܢܘ ܢܩܐ ܒܘ ܣܬܘ، ܒܘ ܝܪܚܘ ܕ2، ܐܬܐ ܐܝܕܢ ܕܝ ܩܪܝܬܐ ܣܠܟ ܚܘܙܬܐ ܒܝ ܩܪܝܬܐ. ܟܙܝܢ ܟܬܐ ܒܘܬܐ ܒܣܬܠ، ܒܛܡܢ، ܒܕܝܪܒܟܪ، ܦܠܢ، ܗܘܠ ܬܘܝ ܡܘ ܣܬܘ ܩܕܘ ܥܪܝ ܒܘ ܪܒܥ، ܟܡܡܛܢ ܐܘ ܣܘܠܕܬܐ ܦܠܢ ܘܓܠ ܕܘ ܪܒܥ. ܦܐ ܒܘ ܣܬܘ ܚܡܫܐ ܝܩܪܘܬܐ ܒܘ ܙܘܝܕܐ ܦܘܫܠܢ ܒܝ ܩܪܝܬܐ، ܒܠܟܝ ܡܘܛܢ ܠ7، ܘܒܣ ܒܘ ܩܝܬܘ ܒܘ ܪܒܥ ܘܒܬ ܫܪܘܝܬܘ ܒܘ ܩܝܬܘ، ما شاء الله، ܟܘܐ غلبة ܩܪܒܢ. ܝܥܩܘܒ، ܟܒܥܬ ܡܙܕܬ ܥܠܢܘ ܡܘܙܕ، ܒܣ ܟܡܫܢܘܟ ܗܘܟܣܬܐ، ܟܬܘܐ ܩܛܪܘ غلبة ܪܒܘ ܕܟܘܟܪ، ܟܘ ܚܘܠܩܝ ܒܘ ܛܘܪܘ ܕܐܝܙܠܘ ܠܟܘܕܥܢܘ، ܐܝܕܐ ܐܘ ܦܪܘܒܠܡܢܘ ܟܝܬ ܒܢܚܠ ܠܝܬܘ، ܗܟܐ ܟܝܬ ܠܝܬ ܡܪܐ ܘܗܟܐ ܠܝܬܘܣܬܐ، ܗܬܘ ܐܝܚܙܝܬ ܕܟܘ ܡܢܝܘ ܐܝ ܕܘܣܐ ܕܟܘܟܪ ܒܩܪܝܘܬܐ ܕܘ ܥܡܐ ܐܝܕܢ، ܗܬܐ ܡܢ ܛܒܘܬܘ ܟܝܬܐ ܒܐ، ܡܢ ܚܪܒܘܬܘ، ܗܬܘ ܡܢ ܟܡܝܬܘ ܥܠܐ. ܗܘ ܒܫܘܠܘ ܡܩܡ ܕܘ ܬܪܕܬ ܫܒܐ ܫܡܥܢܬܝ ܛܒܘ ܥܠ ܕܘ ܫܘܠܘ ܕܟܘܟܪ. ܒܢܚܐ ܠܫܡܢ ܕܡܛܢ ܠܬܡܐ ܕܡܪܥܢ ܐܘ ܣܘܠܬܐ ܒܢܚܐ. ܒܠܐ ܒܘ ܛܘܪܐ ܕܐܙܠܐ ܒܝ ܚܣܪܝܐ، ܥܠ ܡܐܡܪܐ، ܟܣܝܡܝ ܙܪܪ ܓܠܒܐ ܥܠ ܛܘܪ̈ܢܐ ܕܬܡܐ، ܘܥܡܝܕܐ ܕܩܝܐ ܬܡܐ ܠܢ ܬܢܝܚܝܐ، ܗܢܐ ܐܘ ܐܟܟܪ ܟܘܠܐ ܫܓܠܝܐ، ܒܠܟܐ ܒܚܣ ܥܠܝܐ ܥܡ ܚܕܘܕܐ. ܝܥܢܝ ܠܐ ܟܒܣܡܐ ܟܐ ܟܘܬܢ ܒܛܘܪ̈ܢܬܐ ܟܡܪܥܢ ܐܘ ܣܘܐ ܠܐܗܐ ܙܥܘܢܬܐ ܒܡܠܟܐ ܕܥܡܝܐ ܟܠܗ. ܝܥܢܝ ܐܬܐ ܫܡܢ ܥܡܝ ܬܪܬܝ ܬܠܬ ܫܒ̈ܐ، ܘܠܐ ܟܕܥܢܐ ܥܘܕܐ ܠܐܝܟܐ ܡܛܢ، ܒܠܐ ܟܝܬܘ ܚܕ ܚܒܪܐ ܕܟܬ ܥܡܝܢܐ ܒܘ ܗܢܐ ܡܐ ܐܪܟܚ، ܟܬ ܥܡܝܢܐ ܒܘ ܚܘܝܕܐ ܕܛܪ ܥܒܕܝܢ، ܡܫܠܝܢܐ ܠܗ ܚܙܝܢܐ ܗܘ ܠܐܝܟܐ ܡܛܢ ܒܫܘܠܢܐ ܬܡܐ. ܒܣ ܚܕ ܦܪܝܢܣܝܦ، ܝܥܢܝ، ܐܟܘܟܪ ܗܬܘ ܐܝ ܕܪܒܘܝܐ ܚܙܝܬܬܟܘ ܥܠܝܗ، ܝܥܢܝ، ܡܢ ܛܒܘܬܐ ܟܬܐ ܕܟܠܘܙܡ ܡܩܛܘܥܐ ܐܝ ܕܘܣܬܐ ܡܘ ܛܘܪܘܝܐ، ܠܘ ܡܢ. ܗܘ، ܝܥܢܝ، ܗܘ ܠܐ ܟܕܥܢܐ ܐܝ ܪܘ ܓܒܪܐ ܟܬܠܗ ܗܘ ܣܬܡ ܕܥܘܢܬܐ ܙܬܪܡܢܝ، ܒܠܐ ܗܘ ܟܐ ܕܘܬܢ ܕܡܝܢܐ ܡܪܥܢ ܐܘ ܣܘܠ، ܐܕܘܡܐ ܘܓܠܘ ܘܡܬ ܟܠܘܙܡ، ܟܬ ܠܘܙܡ ܠܡܘܪܐ ܕܩܝܐ ܘܬܢܟ. ܛܒܥܝ ܟܣܝܡܝ ܙܪܪ ܥܠܝܗ. ܝܥܢܝ ܐܢܐ ܠܐ ܬܝ ܡܕܐ ܟܝܣܘܬܐ ܠܘ ܥܡܐ ܕܝܕܢ ܕܟܥܘܫ ܬܡܐ. ܘܐܝ ܦܝܕܬܐ، ܝܥܢܝ ܡܢ ܦܝܕܐ ܟܝܒܐ ܕܘܝܐ ܡܢܗ. ܘܕܘ ܟܬܘ ܗܢܐ ܟܡܝ ܟܘܒܝܢ ܐܢܐ ܪܥܘܬܬܐ، ܐܠܐ ܟܡܝ، ܗܝ ܐܣܬ ܠܫܡܢ ܒܡܘܡܘ، ܟܡܝ ܟܘܒܢ ܐܢܐ ܪܥܘܬܬܐ ܠܓܕ ܫܩܠܝ ܙܘܙ̈ܐ ܡܢܝܗ. ܗܬܐ ܟܝܬܘ. ܗܝ ܐܣܬ ܠܫܡܢ ܕܘ ܫܪܘܠܐ ܝܘ، ܫܓܠܝܐ ܝܘ، ܟܡܢܘ، ܟܬܠܢ ܝܘ ܕܘ، ܒܠܟܐ ܒܬܕܚܠ ܒܝܢܐ ܕܝܬܘܝܢܐ ܕܡܫܓܘܠܝܢܐ، ܐܝܢܐ ܩܕ ܝܬܘܝܢܐ ܡܫܓܘܠܝܢܐ ܚܬܘ، ܩܬܠܢ ܛܝܒܐ ܚܬܐ، ܩܕ ܡܝܠܢ ܡܝܢܐ ܫܟܠܝܘ. ܐܘܟܝ. ܗܬܐ ܗܘܝܘ ܠܚܒܘܠ، ܐܘܢܣܐ ܫܡܥܢܐ، ܡܢ ܢܘܫܐ، ܝܥܢܝ، ܡܬܝܩܢܘ ܢܘܫܐ ܡܘ ܥܡܝܕܢ ܬܚܬܘܓܘ ܠܘ ܕܡܕܠܗ ܙܘܙ̈ܐ، ܘܡܘܪܠܗ ܠܐ ܟܘܟܪ ܟܒܚܘܕܘܬܝܬܘ ܡܪܥܝܬܘ ܗܪܟܐ. ܘܫܘ ܠܐ ܕܘܟ ܐܝܕܐ ܟܝܬ ܦܝܕܐ ܐܘ ܙܪܪ ܡܢܗ، ܬܦ ܦܝܕܐ ܠܝܬܘ ܕܟܪܢ، غير ܡܘ ܙܪܪ. ܝܥܢܝ ܐܝ ܕܪܒܘ، ܢܩܕ ܥܘܒܪ ܕܘܣܐ ܢܘܟܪܝܬܘ، ܒܬܪ ܟܦܐ ܡܚܬܝܟܘ ܘܢܕܬܐ ܬܡܘ، ܦܐܫܝ ܬܡܘ، ܒܬܪ ܡܟܘ ܘܢܢܝ ܟܦܐ ܣܝܡܢܐ ܫܟܠ ܕܩܘܝܪܫ، ܘܕܝ ܕܝ ܕܝ، ܗܢܘ ܥܒܪ ܕܘܣܐ ܕܝܦܢܝܬܘ ܕܟܬܝܘ ܗܘܡܘܓܢ ܬܘܡܐ ܕܦܐܫܬܢ ܗܘܝܘ، ܘܛܘܪܐ ܕܐܙܠܘ، ܘܬܦ ܦܝܕܐ ܠܬܠܢ، غير ܡܘ ܙܪܪ ܘܟܠܘܙܡ ܡܘ ܡܕܢܘ ܡܥܘܕ مقابل ܕܝܢ، ܝܥܢܝ. ܝܥܢܝ ܐܢܐ ܡܪܐ ܡܢ ܟܣܝܡܝ ܫܟܘܝܐ، ܐܢܐ ܟܡܫܟܢ ܥܠܝܗ ܠܐ ܟܡܩܒܠ ܥܡܘ ܕܐܪܟܐ ܘܕܩܪܝܘܬܐ، ܕܘ ܛܘܪܐ ܕܐܙܠܘ، ܠܐ ܟܒܣܡܐ ܒܘ ܡܬܟܘܝܐ ܬܡܘ. ܘܟܡܫܓܘܠܝ ܥܡ ܫܚܨܬܢܝ ܣܢܐ ܕܟܘܒܢܐ ܒܙܘܙ̈ܐ، ܐܝ ܫܘܠܐ ܠܐ ܫܘܠܐ، ܩܕܡܝ ܗܝ ܣܫ ܠܐ ܟܕܥܝܢܐ. ܒܠܐ ܐܘ ܡܗܝܡ، ܐܟܘܟܪ ܕܟܘܬܠ ܬܡܘ، ܙܪܪ ܟܣܝܡܝ ܥܠ ܛܘܪܐ ܕܐܙܠܘ ܠܘ ܦܝܕܐ. ܐܘ ܚܡܪ ܘܠܐ. ܫܝܠܘ ܚܪܘܝܘ ܥܕܘ ܟܡܫܓܠܢܐ ܓܠܒܐ ܥܠ ܐܘ ܕܥܘܪܘ ܬܡܘ ܝܬܘܝ ܦܠܢ، ܒܣ ܠܓܢ ܚܕ ܩܘܕܪ ܦܘܝܫ ܡܘܪܚ ܐܝ ܬܘܬܝܕܐ ܦܘܝܫ ܬܡܘ ܟܠܘܙܡ ܠܗ، ܝܥܢܝ، ܬܢ ܢܘܫܐ ܠܝܬܘ ܒܢܩܐ ܒܚܨܐ ܩܕ ܥܘܝܫ ܬܡܘ ܡܝܟܘ ܟܕܘܟܠ ܓܫܘܬܐ ܓܫܘܓܠ. ܐܫ ܫܪܛܐ ܕܬܚܝܐ ܚܕ ܩܘܕܪ ܡܚܠܨ ܪܘܚܗ ܒܦܢܝܬܘ ܡܢܗ ܘܒܩܪܝܬܘ ܡܢܗ، ܒܕܐܝ ܟܒܥܬ ܗܬܐ ܓܒܪܘ. ܝܐ، ܐܢܐ ܫܘܠܘ ܐܝܢܬܪܣܢܬܝܘ، ܒܫܪܘܪܘ ܐܝܢܐ ܩܕ ܚܕ ܕܘܒܥ، ܘܕܘܒܥ ܕܥܘܕ ܒܘ ܡܝܚܘ، ܐܕܝܘܡܐ ܟܝܬ ܡܟܢܘܬܘ ܬܡܘ، ܕܝ ܬܓܘܪܘܬܘ ܡܟܢܘܬܘ ܓܠܒܐ ܛܘ. ܝܥܢܝ ܕܘܒܝܢܘ ܡܬܠܘ ܚܕ. ܡܬܠܘ ܕܡܝܢܐ ܐܘܢܘ ܟܬܠܝ، ܐܘܢܘ ܘܚܘܢܝ ܟܬܠܢ 240 ܩܪܝܒܐ ܠ300 ܕܘܢܡ̈ܐ ܐܪܥܘܬܘ ܬܦܘ. ܟܬܠܢ ܐܪܥܘ 78 ܕܘܢܡ̈ܐ، ܚܕܘ ܐܪܥܘ. ܥܠ ܩܪܥܐ ܕܛܘܪܘ. ܐܕܝܘܡܐ ܬܪܝ ܬܠܬܐ ܒܘܬܐ ܕܡܘܚܝܢܐ ܐܟܝܣܝܕܢ ܥܡ ܚܕܘܕܐ، ܟܝܒܢ ܦܬܚܝܢܐ ܦܪܩ ܕܘ ܐܢܪܓܝܢܘ ܕܘ ܫܡܫܘ. ܝܥܢܝ ܕܘ ܩܝܡܢܝ ܕܟܘ ܡܝܕܝ ܐܝ ܫܡܫܘ ܡܩܠܒܝ ܠܗ ܠܐܢܪܓܝ، ܟܝܒܘܟ ܡܙܒܢܐ ܕجريان ܕܝ شبكة ܡܩܝܣ ܕܒܥܬ ܙܘܙ̈ܐ ܣܝܡܬ ܡܢ. ܘܟܝܬܘ ܡܕܘܢܐ ܡܢܝ، ܝܥܢܝ، ܟܝܒܘܟ ܦܬܚܬ ܦܒܪܩ ܕܟܥܒܕܝ ܡܐ ܟܝܦܐ، ܣܝܡܝ ܟܝܦܐ. ܟܝܬ احتياج ܓܠܒܐ ܟܝܦܐ ܐܕܝܘܡܐ، مكان ܕܝ ܟܝܦܐ ܘܦܠܢ. ܟܝܒܘܟ ܣܝܡܬ، ܟܝܬܘ ܓܠܒܐ ܡܕܘܢܐ ܫܘܩܘ ܕܟܘ ܛܠܒܘ ܓܠܒܐ ܡܕܘܢܐ ܝܘ. ܐܡܐ ܟܘ ܒܥܠܐ جسارة ܛܘܟܘܣܘ، ܟܠ ܕܘܟܬܘ ܕܗܘܐ ܟܡܘ ܡܝܚܐ ܥܡ ܚܕܘܕܐ، ܕܘܒܝ ܐܝܕܘ ܠܐܝܕܘ ܘܕܣܝܡܝ ܦܠܚܘܢܐ ܘܟܦܐ ܪܦܥܝ ܙܘܙ̈ܐ ܓܠܒܐ ܛܘܝܬܐ. ܒܬܪ ܬܡܘ، ܝܥܢܝ، ܟܝܒܘܟ ܚܘܫܒܬ ܠܗ ܐܢܘ ܦܪܕܝܣ ܕܘ ܣܟܬ، ܕܘ ܐܝܡܐ ܕܦܐ، ܕܘ ܒܪܓܝ. ܠܬ ܝܘܟ ܕܪܟܐ ܐܒܢ ܩܬ ܗܘܢ ܦܘܠܣ ܥܠ ܩܪܥܝܢܐ. ܠܐ ܝܒܘܟ ܙܘܟܘܥ ܕܘ ܡܕܡܟܐ 3000 ܟܪܘܢܐ ܒܘ ܩܘܢܬܐ ܕܪܘܚܘܟ. ܟܬܣܝܡܝ ܐܥܡܘܟ ܐܣܬܦܕܐ ܟܡܠܬܐ، ܬܘܟ ܡܠܐ ܢܘܟܠ ܠܐܢܐ ܡܐܝܟܐ. ܟܝܒܘܟ ܡܝܠܐ ܟܝܣܐ ܡܢܝ ܕܟܫܘܩܠܐ ܕܘ ܡܘܟܠܐ ܡܝܢܐ ܡܐ ܕܘܟܢܐ ܕܘ ܡܘܟܠܐ ܡܠܝܐ ܕܘܠܪ̈ܐ، 5 ܡܠܝܘܢ̈ܐ ܕܘܠܪ̈ܐ ܙܘܟ ܠܝ ܒܢܩܐ، ܡܕܡܟܐ. ܐܢܣܢ ܠܟܘܡ ܡܢܝ، ܝܥܢܝ ܟܝܬܘ ܚܐܪܘܬܐ ܕܝ ܬܓܘܪܘܬܐ، ܘܒܬܪ ܬܡܐ، ܝܥܢܝ، ܕܡܝܢܐ ܗܪܟܐ ܒܐܘܪܘܦܐ، ܘܕܝ ܠܐ ܢܘܝܪ ܒܘ ܣܘܝܕ، ܟܝܬܘ ܐܘܟܐ ܐܢܣܢ ܕܡܟܫܪ ܓܠܒܐ، ܙܝܠܘܟ ܢܦܩ ܠܗ ܢܫ̈ܐ ܒܥܝܠ ܕܒܒܗ ܐܘ ܕܟܚܘܣܕܝ ܡܢܗ ܐܘ ܕܘܬܐ ܡܢܗ ܕܡܕܝܪܝ ܠܗ، ܐܝܕܐ ܡܡܐ ܡܘܪܕܝ ܕܘܠܗ ܘܐܝܕܐ ܘܐܝܕܐ. ܬܡܐ ܐܢܣܢ ܕܟܡܟܫܪ ܒܡܕܐ، ܐܬ ܚܐܕܪܐ ܟܠܗ ܡܝܢܐ ܥܡܐ ܬܘܢ ܬܪܘܢ، ܟܘܚܝܪܝ ܒܐܝܩܪܐ ܓܠܒܐ، ܝܥܢܝ، ܟܚܘܙܠ ܠܗ ܥܠܡܐ ܪܘܚܝܐ. ܘܟܘܠܬܘܪ ܬܡܐ ܗܘܟܐ ܝܘ. ܝܥܢܝ ܐܝܢܐ ܩܕ ܡܟܫܪܬ، ܘܟܝܬܘ ܐܡܟܢܬ ܓܠܒܐ ܕܣܝܡܬ ܬܡܐ ܫܘܓܠܢ̈ܐ، ܘܕܘܬ ܥܬܝܪܐ ܡܢܗ ܚܬܐ. ܝܥܢܝ ܡܬܠܐ، ܐܘܥܕܐ ܐܝ ܦܝܬܣܪܝܬܐ ܕܟܦܪܐ، ܟܘܥܒܕܐ ܫܛܡܐ ܦܒܪܝܩܐ. ܝܘ ܡܬܫܐ ܒܕܘܬܐ ܟܘܢ 18 ܥܒܕܐ ܕܣܝܡܝ ܦܝܬܣܐ. ܠܟ ܡܠܚ ܦܝܬܣܐ. ܟܡܕܥܪܝ ܒܡܘܬ ܢܫ̈ܐ. ܐܘܥܕܐ ܒܢܚܠ ܟܠܗ ܦܬܚ ܠܗ ܠܚܕ ܪܣܬܘܪܢܬ، ܟܠܗ ܥܠ ܐܘ ܕܪܒܐ، ܐܬܝ ܡܢ ܐܘܪܘܦܐ. ܥܠܝܡܐ ܬܘܕܝܐ ܠܗ، ܟܝܬܘ ܬܡܐ ܘܐܢܐ ܥܡܐ ܣܢܝ ܟܕܘܬܢ ܬܡܐ، ܘܚܒܝܒܝ، ܐܢܐ ܘܚܘܢ ܕܨܒܪܝ ܥܬܡܢ. ܐܬܝ ܢܩܠ ܕܝܬܘ ܒܢܚܠ. ܝܥܢܝ ܐܢܚܠ ܣܢܬܪܠ ܝܘ ܓܠܒܐ. ܗܝܓ ܥܕܢܐ ܕܟܙܡ ܡܕܝܕ ܠܢܨܝܒܘܢ ܓܠܒܐ ܬܪܦܝܟ. ܟܠ ܦܠܓܐ ܕܣܥܬ ܟܝܬ ܣܪܘܝܣ، ܠܐ ܝܢܐ ܚܣܪܐ ܕܒܥܕ ܕܙܘܟ. ܐܣܬܪܬܓܝܟ ܕܘܟܬܐ ܓܠܒܐ ܛܒܬܐ ܝܘ، ܐܬܝ ܣܡܠܗ ܠܗ ܒܝܬܐ ܫܦܝܪܐ، ܪܣܬܘܪܢܬ، ܪܡ ܚܠܘ ܪܣܬܘܪܢܬ، ܐܢܐ ܓܠܒܐ ܓܕܥܘܫ ܚܒܝܒ ܕܘ ܡܟܡܢ. ܘܟܝܬ ܟܡܐ، ܝܥܢܝ، ܣܡܐ ܫܘܓܠܢ̈ܐ، ܟܡ ܗܠܟܝ ܛܒܐ ܫܘܓܠܝܗܝ. ܟܬܠܢ ܒܫܘܩܐ ܕܡܕܝܕ، ܢܫ̈ܐ ܡܪ ܕܘܟܢ̈ܐ، ܡܪ ܡܣܐܝܠ ܐܚܠܐ ܥܒܕܐ ܟܣܝܡܝ ܝܥܢܝ. ܐܘܚܕ ܕܒܥ ܕܥܘܫ ܬܡܐ ܕܡܥܫ ܪܘܚܗ، ܝܥܢܝ ܟܝܬ ܐܡܟܢ. ܐܝ ܦܢܝܬܐ ܟܛܠܒܐ ܓܠܒܐ ܡܕܘ. ܐܝܕܐ ܕܥܒܕܬ ܒܡܕܘܢܐ ܕܝܓܝܬܠ، ܐܝܕܐ ܕܦܬܚܬ ܦܝܪܡܐ ܕܡܙܒܢܬ ܪܕܘܬܐ، ܡܢ ܕܦܬܚܬ ܟܝܬܘ ܐܚܬܝܓ ܐܠܗ ܐܕܝܘܡ. ܘܐܕܝܘܡ ܠܐ ܦܐܫܬܢ ܐܘ ܩܢܛܐ ܕܡܛܠܘܟ ܕܘܬܐ ܚܕ ܡܫܠܚ ܠܝ، ܝܐ ܟܕ ܥܘܒܪܝ ܐܥܠܝ، ܝܐ ܟܡܫܠܚܝ، ܠܐ ܦܐܫ ܡܕܐ. ܝܥܢܝ، ܟܝܬܘ ܐܡܢܝܐ ܒܫܪܪܐ ܙܘܕ ܡܘ ܣܘܝܕ، ܬܡܐ، ܐܕܝܘܡ. لأنه ܐܕܝܘܡ ܒܘ ܣܘܝܕ، ܚܡܝܢܢ ܗܘ ܟܘܕܥ ܐܝܟܐ ܓܙܝܠܗ ܗܝ ܒܪܝ ܩܘܬ ܠܗ ܦܫܓܝܐ ܡܕ. ܟܠ ܝܘܡ ܟܘܐ ܩܛܠܐ، ܟܘܐ ܒܝܘܛܐ، ܟܘܐ ܩܛܪܐ، ܬܡܐ، ܝܥܢܝ ܐܝ ܕܘܠܐ ܐܘܠ ܡܕܐ ܠܝܬܘ جريمة ܕܡܬܕܡܟܘ. ܗܪܟܐ، ܟܣܝܡܝ ܢܫ̈ܐ جرائم، ܘܦܘܠܝܣ ܟܐܡܪ ܐܢܝ ܟܡܕܡܟ ܠܗ، ܟܘܡ ܠܟ ܡܠܚܩ ܝܥܢܝ، ܙܡ. ܬܡܐ ܠܝܬܘ ܚܕ، ܒܘ ܩܢܘܢ ܕܘܬܐ ܟܒܥܬ صندوق ܟܘܢܥܝܡܐ ܕܟܝܘ ܕܡܝܕܬ، ܒܡܢܝܘ ܐܝ معاملة ܕܚܕ ܩܛܠܐ، ܥܝܢܝ معاملة ܓܣܝܡܐ ܐܝ ܕܘܠܐ، ܒܘ ܩܢܘܢ ܒܡܢܝܘ ܐܝ ܓܙܝܬܘܟ ܓܕܘܟܠܬ ܠܗ. ܝܥܢܝ، ܘܟܝܬܘ ܬܡܐ ܐܡܟܢܬ، ܐܝܢܐ ܩܕ ܚܕ ܕܒܥ ܕܣܝܡ ܫܘܓܠܢ̈ܐ. ܐܘܟܝ، ܟܡܢܐ، ܐܢܐ ܗܘ ܦܐܫ ܠܝ ܫܐܠܐ، ܒܣ ܐܟܐ ܛܥܝܢܐ ܡܕܐ ܟܬܟܘ ܕܡܙܕܝܬܘ، ܕܒܥܝܬܘ، ܕܡܝܬܘ ܥܠ ܐܝ ܩܪܝܬܐ ܝܐ ܥܠ ܐܝ ܦܢܝܬܐ ܓܘܢܝܐ، ܓܡܠܝܡܝܢ ܐܝ ܬܚܪܙܬܐ، تقريباً ܗܘܝ ܠܢ ܣܥܬܐ ܘ45. ܟܬܘܐ ܫܐܠܐ ܒܣ ܐܣܘܪܐ ܒܝܢܐ ܠܟܘ ܠܐ ܩܪܝܬܐ ܐܚܪܢܐ، ܐܝ ܕܪܒܐ ܝܘ، ܐܝ ܕܪܒܐ ܡܨܪ ܝܢܐ ܝܥܩܘܒ، ܟܒܥܬ ܡܦܢܝ ܥܠܘ ܘܐܡܐ ܠܗ ܚܪܘܝܐ ܣܬܐ ܡܝܕܝܢܢ. ܗܘ ܐܢܐ ܟܐܟܘ ܡܕܒܪܢܐ ܕܘ صندوق ܕܪܟܐ ܕܐܢܚܠ ܕܟܢܐ ܒܣܘܝܕ، ܟܬܠܢ ܐܘ ܦܕܪܣܝܘܢ ܕܩܪܝܬܐ ܕܘܚܢܐ. ܒܠܐ ܒܥܝܢܝ ܙܒܢܐ ܣܢܐ ܐܘ ܡܕܒܪܢܐ ܕܡܢ ܕܘ صندوق ܕܘ ܚܘܝܕܐ ܛܪܒܕܝܢ، ܟܬܠܢ ܬܡܐ ܣܢܐ ܟܡܐ ܩܪܝܬܐ ܥܡ ܚܕܘܕܐ، ܟܬܢ ܐܣܘܪܐ ܥܡ ܚܕܘܕܐ، ܘܡܬ ܟܠܘܙܘ ܟܦܠܓܢܐ ܥܡ ܚܕܘܕܐ، ܡܩܡܘܕܐ ܒܫܒܬܐ ܬܪܬܐ ܟܬܒܠܢ ܚܢܫܝܘ، ܡܢ ܩܛܪܐ ܟܬܒܐ ܒܝܢ ܕܩܪܝܬܐ ܦܠܓܝܠܢ ܥܡ ܚܕܘܕܐ، ܡܢ ܟܪܬ، ܡܢ ܫܘܪܬ ܟܝܬܘ ܥܡ ܚܕܘܕܐ، ܝܥܢܝ، ܟܡܫܓܠܝܢܐ ܘܡܬ ܟܬܒܢܐ ܟܦܠܚܝܢܐ. ܒܥܝܢܝ ܙܒܢܐ ܣܢܐ ܟܘܠܢ ܚܢܫܝܘ ܣܬܢܐ ܥܡ غير ܣܢܐ ܩܘܬܐ، ܡܢ ܕܟܘܝܐ ܒܛܘܪ ܥܒܕܝܢ، ܡܢ ܕܟܘܝܐ ܒܛܘܪ ܥܒܕܝܢ ܟܡܓܪܒܝܢܐ ܡܫܡܥܝܢܐ ܠܗ ܠܚܕܘܕܐ. ܟܝܬܘ ܫܘܠܐ ܟܝܒܢ ܥܘܒܪܝܢܐ ܒܢܗ، ܟܝܬ ܫܘܠܐ ܠܐ ܥܘܒܪܝܢܐ ܒܢܗ. ܟܝܬ ܫܘܠܐ ܐܝܬܐ ܩܝܕܢ ܡܛܝܘ ܐܠܗ، ܟܡܝܢܐ ܠܗ ܗܢܘ ܡܟܬܘܒ ܝܘ، ܐܣܘܪܐ ܝܘ، ܠܘܒܝ ܝܘ، ܟܡܝܕܝܢܐ ܟܣܝܡܝܢܐ. ܘܟܝܬܘ ܫܘܠܐ ܟܡܝܢܐ ܫܒܩܘܢܐ ܐܢܘ ܪܒܬܐ ܡܝܬܐ ܩܝܕܢ ܝܘ، ܟܠܘܙܡ ܫܘܠܢ ܕܙܠ غير ܕܘܟܬܐ. ܝܥܢܝ ܟܬܠܢ ܡܕܥܢܘܬܐ ܡܢ ܟܘܝܐ ܒܬܪ ܗܕܝ. Okay، ܐܝܢܐ ܩܝܘ ܚܬܡܝܢܐ ܠܗ، ܟܡܢܐ ܓܕ ܣܝܡܝܢܐ ܗܘܟܐ، ܓܕ ܡܝܢܐ، ܓܕ ܥܘܪܝܢܐ ܒܬܚܪܣܝܘܬܐ ܡܫܚܠܦܐ ܠܐ ܩܪܝܘܬܐ ܥܠ ܩܪܝܘܬܐ ܐܚܪܢܐ. ܐܕܝܘܡܐ ܐܢ ܚܠܘܐ ܒܘ focus ܕܪܫ ܠܢ ܫܡܘ ܚܝܕܘܪܐ ܣܬܐ ܘܓܘܐ ܕܐܢ ܚܠܣܬܐ، ܘܐ ܩܛܪܐ ܕܟܘܢ ܚܝܕܘܪܐ ܕܘ ܥܡܝܕܢ ܒܘ ܛܘܪܘ ܓܘܢܘܝܐ ܣܬܐ ܘܒܓܘܐ ܕܝ ܩܪܝܬܘ ܣܬܐ. ܐܠܘ ܗܪܟܐ ܓܕ ܚܬܡܝܢܐ ܠܗ، ܕܡܝܢܐ ܬܘܕܝ ܓܠܒܐ ܠܢ ܦܪܓܘܢܝܕܢ ܕܡܦܪܓܐ ܐܕܝܘܡܐ، ܘܕܥܘܪܝܢܢ ܚܘܪܡܚܠ ܥܠ ܓܘܒܘܝܐ ܕܗܘܠܢܕܐ، ܕܟܬܝܘ ܥܡܝܕܢ ܣܬܐ ܚܦܝܛܘ local، ܐ ܓܘܒܘܝܐ local ܒܗܘܠܢܕܐ، ܓܕ ܥܘܪܝܢܢ ܚܘ ܒܬܚܪܣܬܘ ܐܢܕܝ ܣܚܝܬܘ. ܐܕܝܘܡܐ، ܬܘܕܝ ܓܠܒܐ ܕܡܦܪܓܟܘ، ܦܝܫܝܬܘ ܒܫܠܘܡܘ ܘܠܠܝܘ ܛܘܒܘ. ܛܘܒܘ.